ܒܫܝܢܐ ܝܬܘܢ ܐܬܝܐ، ܩܡ ܫܪܚ ܠܗ ܐܗܐ ܡܐܡܪܐ، ܡܢܕܪܫ ܩܝܡܚ ܨܠܚ ܒܒܢ ܒܫܡܝܐ. ܒܒܢ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܕܝܠܗ ܓܘ ܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܕܓܢܗܐ ܥܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܦܪܦܘܠܐ ܝܘܚ ܒܝܘܟ ܝܐ ܒܒܢ ܫܡܝܢܐ، ܕܫܕܪܬ ܠܗ ܪܘܚܘܟ ܩܕܝܫܐ ܕܒܪܢ ܗܘܢܢ ܘܚܝܠܢ، ܘܫܝܪ ܠܒܢ ܒܚܘܒܘܟ ܘܒܚܘܒܐ ܕܗܡܙܡܢܘܟ ܩܕܝܫܐ، ܕܡܨܚ ܦܪܡܚ ܠܗ ܘܗܒܠܢ ܗܝܪܬܐ، ܒܗܝܪܬܐ ܕܝܘܟ ܕܡܨܚ ܚܝܚ ܒܗܝܡܢܘܬܐ ܠܦܘܬ ܕܐܢܝ ܗܡܙܡܢܘܟ ܩܕܝܫܐ، ܩܐ ܫܘܒܚܐ ܕܫܡܘܟ ܩܕܝܫܐ ܘܦܘܪܩܢܐ ܕܓܢܬ̈ܐ ܕܟܠܢ. ܐܡܝܢ. ܪܒܐ ܨܦܝܝ، ܐܕܝܘܡ ܒܬ ܐܙܠܚ ܠܩܕܡܐ ܒܕܐܗܐ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، ܐܕܝܘܡ ܝܠܗ ܡܐܡܪܐ ܕܫܒܥܐ، ܝܥܢܝ محاضرة ܕܫܒܥܐ، ܕܓܘܗ ܒܬ ܐܙܠܚ ܠܩܕܡܐ ܗܪ ܓܘ ܕܗܘ ܣܗܡܐ ܐܚܪܝܐ ܝܘܚ ܕܟܬܒܐ، ܣܗܡܐ ܕܬܠܬܐ، ܕܝܠܗ ܒܚܒܫܐ ܐܢܝ ܨܚܚ̈ܐ ܡܢ 13 ܠ28، ܘܐܕܝܘܡ ܒܬ ܫܩܠܚ ܨܚܚܐ ܕ18، ܒܣܒܒ ܚܡܫܒܫܒܐ ܕܥܒܪܗ ܦܪܩ ܠܢ ܡܢ ܨܚܚܐ ܕ17، ܘܡܢ ܣܒܒ ܠܝܬ ܗܘܐ ܠܢ ܥܕܢܐ ܠܐ ܡܨܝ ܠܢ ܩܕ ܟܡܠܚ ܗܘܐ ܠܗ ܨܚܚܐ ܕ18. ܐܕܝܘܡ ܒܬ ܫܪܚ ܒܨܚܚܐ، ܝܥܢܝ ܩܦܠܐܘܢ ܕ18. ܐܝܟ ܕܒܬܟܪܐ ܝܬܘܢ ܓܘ ܩܦܠܐܘܢ ܕ17 ܚܙܐ ܠܢ ܝܗܘܐ ܗܘ ܡܢܕܝ ܐܚܪܝܐ ܝܗܘܐ ܕܐܟܝ ܦܘܠܘܣ ܫܠܝܚܐ ܓܘ ܐܬܝܢܘܣ، ܝܥܢܝ ܐܬܝܢܐ، ܡܟܪܘܙܐ ܝܗܘܐ، ܘܫܘܪܐ ܠܗ ܗܡܙܘܡܐ ܪܒܐ ܨܦܝܝ ܩܬܝܗܝ، ܘܚܪܬܐ ܕܚܪܬܐ ܐܝܡܢ ܕܟܪܗ ܩܝܡܬܐ ܕܡܝ̈ܬܐ، ܒܬܟܪܐ ܝܬܘܢ، ܦܝܠܣܘܦ̈ܐ ܝܗܘܘ ܬܡܐ، ܐܝܟ ܕܐܡܝܪܢ ܪܒܐ ܡܢ ܕܐܢܝ ܦܝܠܣܘܦ̈ܐ ܐܦܝܩܘܪܝܐ ܘܣܩܘܝܐ، ܝܥܢܝ ܐܢܝ ܬܪܘܝ ܠܐ ܗܡܢܝ ܗܘܘ ܩܕ ممكن ܐܢܫܐ ܡܢܕܪܫ ܩܐܡ ܡܢ ܡܝܬ. ܒܘܬ ܕܐܗܐ ܐܡܝܪܗܘܢ ܩܬܗ، ܐܘ، ܐܝܡܢ ܫܡܥ ܠܗܘܢ ܩܕ ܗܡܙܘܡܐ ܒܘܬ ܩܝܡܬܐ ܕܡܝ̈ܬܐ، ܩܕ ܝܫܘܥ ܩܡ ܠܗ ܡܢ ܒܝܬ ܡܝ̈ܬܐ ܘܠܐ ܚܘ ܬܡܐ. ܐܡܝܪܗܘܢ ܗܐ، ܐܡܝܪܗܘܢ ܩܬܗ ܕܐ، okay، ܒܫܡܥܚ ܩܬܘܟ ܚܕܐ ܥܕܢܐ ܐܚܪܬܐ، ܠܐ ܩܡ ܡܚܒܝ ܠܗ. ܘܚܫ ܠܗܘܢ، ܘܚܪܬܐ ܦܘܠܘܣ ܫܠܝܚܐ ܒܫܒܩܐ ܝܠܗ، ܐܝܢܐ ܗܡܘܢܐ ܝܢܐ ܒܐܡܪܐ، ܒܩܪܢ ܗܘ ܓܪܓܐ ܐܚܪܝܐ ܕܩܦܠܐܘܢ 17 ܗܕܟܐ ܝܗܘܐ ܦܪܩܐ، ܚܕܟܡܐ ܡܢܝܗܝ ܬܒܥ ܠܗܘܢ ܠܦܘܠܘܣ ܘܗܘܡܢ ܠܗܘܢ. ܚܕ ܡܢܝܗܝ ܝܗܘܐ ܕܝܘܢܝܣܝܘܣ ܡܢ ܗܕܡ̈ܐ ܕܐܪܝܘܣܦܓܘܣ، ܘܚܕܐ ܒܟܬܐ ܫܡܗ ܕܡܪܝܣ ܘܐܚܪܢܐ ܥܡܗ. ܗܕܟܐ ܦܪܩܐ ܝܗܘܐ ܩܦܠܐܘܢ 17. ܐܕܝܐ ܐܙܠܚ ܠܩܦܠܐܘܢ 18، ܓܘܗ ܒܬ ܚܙܚ، ܗܠܐ ܝܘܚ ܓܘ ܚܙܘܩܝܐ ܬܪܝܢܐ. ܦܘܠܘܣ ܫܠܝܚܐ ܓܘ ܐܬܝܢܘܣ ܝܗܘܐ ܓܘ ܕܗܘ ܚܙܘܩܝܐ ܬܪܝܢܐ ܕܦܠܝܛ ܠܗ ܡܢ ܐܢܛܝܘܟ ܘܚܫ ܠܗ ܠܕܐܢܝ ܓܒܢ̈ܐ ܕܐܢܝ ܡܕܝܢܬ̈ܐ ܕܓܠܛܝܐ ܘܐܚܪܢܐ. ܚܪܬܐ ܡܛܐ ܠܗ، ܥܒܪܗ ܠܝܘܪܘܦ، ܡܛܐ ܠܗ ܠܡܕܝܢܬܐ ܕܦܝܠܝܦܝ، ܘܡܢ ܬܡܐ ܬܣܠܘܢܝܩܝ، ܘܡܢ ܬܡܐ ܨܠܐ ܠܗ ܠܐܬܝܢܘܣ، ܓܘ ܐܬܝܢܐ، ܬܡܐ، ܘܚܪܬܐ ܚܫ ܠܗ ܠܐܟܐ ܒܪܚܫܐ ܝܠܗ ܠܩܘܪܢܬܘܣ. ܒܚܙܚ ܓܘ ܕܐܘܐ ܩܦܠܐܘܢ ܡܫܚܕܬܐ ܕܦܘܠܘܣ ܓܘ ܩܘܪܢܬܘܣ، ܘܦܘܠܘܣ ܒܕܝܪܐ ܠܐܢܛܝܘܟ، ܘܐܦܘܠܘ ܓܘ ܐܦܣܘܣ ܘܐܟܐܝܐ، ܝܥܢܝ ܐܟܐܝܐ. ܒܐܡܪܐ ܝܠܗ ܗܕܟܐ: ܦܠܝܛ ܠܗ ܦܘܠܘܣ ܡܢ ܐܬܝܢܘܣ ܘܙܠ ܠܗ ܠܩܘܪܢܬܘܣ. ܚܙܚ ܩܘܪܢܬܘܣ ܝܠܗ، ܠܐܟܐ ܝܗܘܐ ܐܬܝܢܘܣ، ܘܠܐܟܐ ܝܠܗ ܩܘܪܢܬܘܣ، ܩܘܪܢܬܘܣ. Okay. ܚܫ ܠܗ ܠܩܘܪܢܬܘܣ. ܬܡܐ ܬܦܩ ܠܗ ܒܚܕ ܝܗܘܕܝܐ ܫܡܗ ܐܟܝܠܘܣ ܡܢ ܥܡܪ̈ܢܐ ܕܦܘܢܛܘܣ، ܐܬܝܐ ܝܗܘܐ ܡܢ ܐܝܛܠܝܐ ܥܡ ܒܟܬܗ ܦܪܝܣܩܝܠܐ. ܣܒܒ ܟܠܘܕܝܘܣ ܩܝܣܪ، ܡܠܟܐ ܕܪܘܡܐ، ܦܩܝܕܐ ܝܗܘܐ ܕܦܠܛܝ ܗܘܘ ܠܟܠ ܝܗܘܕܝ̈ܐ ܡܢ ܪܘܡܐ. ܘܦܘܠܘܣ ܙܠ ܠܗ ܠܚܙܝܗ. ܣܒܒ ܫܘܠܐ ܕܦܘܠܘܣ ܚܝܛܬܐ ܕܟܕܪ ܝܗܘܐ، ܐܝܟ ܫܘܠܐ ܕܐܟܝܠܘܣ ܘܦܪܝܣܩܝܠܐ. ܦܘܠܘܣ ܟܐ ܦܠܚ ܗܘܐ، ܐܝܡܢ ܕܝܗܘܐ ܩܡ ܦܐܫ ܗܘܐ ܫܠܝܚܐ ܘܗܢܐ، ܘܦܠܝܚܐ ܝܠܗ ܕܚܕܟܡܐ ܓܗ̈ܐ ܟܕ ܗܘ ܫܠܝܚܐ ܡܫܚܘܕܐ ܩܕ ܦܠܛ ܗܘܐ ܠܗ ܠܚܡܐ ܕܝܘܡܐ ܪܒܐ ܓܗ̈ܐ، ܟܐ ܫܘܠܗ ܝܗܘܐ ܚܝܛܢܐ ܕܟܕܪ̈ܐ. ܟܕܪ̈ܐ ܠܝܬܢ ܚܝܛܝ ܗܘܘ، ܚܝܛܢܐ ܕܟܕܪ̈ܐ. ܘܐܘܐ ܐܟܝܠܘܣ ܘܒܟܬܗ ܦܪܝܣܩܝܠܐ ܐܬܐ ܠܗܘܢ ܡܢ ܪܘܡܐ، ܐܘܦ ܐܢܝ ܐܝܬ ܗܘܐ ܠܗܘܢ ܗܘ ܫܘܠܐ. ܡܢ ܗܕܟ ܦܘܠܘܣ ܐܝܡܢ ܝܕܥ ܠܗ ܚܫ ܠܗ ܟܣܠܗ، ܘܦܝܫ ܠܗ ܦܘܠܘܣ ܟܣܠܗ ܘܦܠܚ ܠܗܘܢ ܡܘܕܠܐ. ܦܠܚ ܠܗܘܢ ܡܘܕܠܐ ܒܚܝܛܐ ܕܟܕܪ̈ܐ. ܘܟܠ ܫܒܬܐ، ܐܝܢܐ ܝܘܡܢ̈ܐ ܕܫܒܬܐ، ܟܐ ܕܪܫ ܗܘܐ ܓܘ ܟܢܘܫܬܐ ܥܡ ܝܗܘܕܝ̈ܐ ܘܝܘܢܝ̈ܐ، ܘܓܪܒ ܗܘܐ ܕܥܒܕ ܗܘܐ ܠܗܘܢ ܕܗܡܢܝ. ܟܕ ܨܠܐ ܠܗܘܢ ܫܝܠܐ ܘܛܝܡܬܐܘܣ ܡܢ ܡܩܕܘܢܝܐ. ܒܬܟܪܐ ܝܬܘܢ ܐܝܡܢ ܦܘܠܘܣ ܓܘ ܦܝܠܝܦܝ ܗܘܐ، ܓܘ ܫܒܝܩ ܠܗ ܩܬܗ ܫܝܠܐ ܘܗܢܐ، ܘܛܝܡܬܐܘܣ ܠܐ ܐܬܐ ܠܗܘܢ ܡܢܗ. ܐܘܢ ܩܡ ܡܛܝ ܠܗ ܠܝܡܐ، ܐܡܪ ܫܩܠ ܠܗ ܓܡܝ ܘܐܬܐ ܠܗ ܠܐܬܝܢܐ، ܒܣܦܪ ܓܘ ܐܬܝܢܐ. ܟܡܐ ܕܝܗܘܐ ܓܘ ܐܬܝܢܐ ܠܐ ܡܛܝ ܠܗܘܢ، ܐܝܡܢ ܐܬܐ ܠܗ ܩܘܪܢܬܘܣ ܐܢܝ ܡܛܝ ܠܗܘܢ، ܐܝܡܢ ܗܠܒܬ ܐܬܐ ܠܗܘܢ ܚܙܐ ܠܗܘܢ ܐܝܢܐ ܚܝܫܐ ܠܩܘܪܢܬܘܣ، ܦܘܪܡܝ ܠܗܘܢ ܡܢ ܕܐܢܝ ܡܗܘܡܢ̈ܐ ܬܡܐ، ܐܬܐ ܠܗܘܢ ܠܩܘܪܢܬܘܣ ܐܘܦ ܐܢܝ. ܦܒܐܬܝܐ ܡܛܝܐ ܝܢܐ ܠܦܘܠܘܣ، ܐܝܡܢ ܐܬܐ ܠܗܘܢ ܐܢܝ ܬܪܘܝ ܫܝܠܐ ܡܢ ܛܝܡܬܐܘܣ، ܗܝܓܗ ܦܘܠܘܣ ܩܡ ܗܘܐ ܠܗ ܒܘܫ ܥܕܢܐ، ܐܢܝ ܫܘܪܐ ܠܗܘܢ ܦܠܚܐ ܒܚܫܒܢ، ܘܦܘܠܘܣ ܩܡ ܗܘܐ ܠܗ ܥܕܢܐ ܒܘܫ ܙܘܕܐ ܩܕ ܡܟܪܙ. ܦܐܡܪܐ ܦܘܠܘܣ ܕܒܝܚܐ ܠܗ ܟܠ ܥܕܢܐ ܠܡܟܪܘܙܐ ܗܡܙܡܢ ܩܐ ܝܗܘܕܝ̈ܐ ܩܕ ܝܫܘܥ ܝܠܗ ܡܫܝܚܐ. ܘܐܝܘܐ ܡܦܪܡ ܗܘܐ ܩܐ ܝܗܘܕܝ̈ܐ ܩܕ ܝܫܘܥ ܢܨܪܝܐ ܗܘ ܝܠܗ ܗܘ ܡܫܝܚܐ ܕܝܢܐ ܒܣܦܪܐ. ܐܝܢܐ ܝܗܘܕܝ̈ܐ ܩܝܡ ܠܗܘܢ ܠܕܪܩܘܒܠܗ ܘܓܕܦܝ ܗܘܘ. ܗܝܓܗ ܦܘܠܘܣ ܡܦܨ ܠܗ ܓܘܠܗ ܘܐܡܝܪܗ ܐܠܝܗܝ: ܕܡܘܟܘܢ ܒܪܫܘܟܘܢ، ܡܢ ܐܕܝܐ ܐܢܝܬܝ ܨܦܝܬܐ ܝܠܗ ܘܒܐܙܠܐ ܝܘܢ ܟܣ ܐܡܘ̈ܬܐ. ܠܐ ܠܝܡܝܬܘܢ ܠܝ، ܙܝܢܐ ܐܬܐ ܠܝ ܠܐܟܐ، ܐܬܐ ܠܝ ܟܣܠܘܟܘܢ ܩܕܡܝܬܐ. ܣܒܒ ܐܚܬܘܢ ܝܬܘܢ ܐܢ ܩܕܡܝ̈ܐ ܕܠܐ واجب ܝܗܘܐ ܕܝܕܥܝܬܘܢ ܗܘܐ ܫܪܪܐ. ܐܬܐ ܠܝ ܟܣܠܘܟܘܢ، ܐܢܐ ܩܡ ܝܩܘ، ܐܝܢܐ ܐܚܬܘܢ ܕܝܬܘܢ ܩܝܡ ܠܘܟܘܢ ܕܪܩܘܒܠ، ܠܐ ܒܣ ܠܐ ܩܒܠ ܠܘܟܘܢ ܗܡܙܡܢ̈ܐ، ܐܝܢܐ ܩܝܡ ܠܘܟܘܢ ܕܪܩܘܒܠ ܕܝܝ. ܒܘܬ ܕܐܗܐ ܒܡܦܨܝܢ ܓܘܠܝ ܐܝܟ ܕܐܡܝܪܗ ܡܪܢ، ܘܒܬ ܐܙܠܢ، ܦܐܚܬܘܢ، ܓܢܝܘܟܘܢ ܒܪܫܘܟܘܢ، ܕܡܘܟܘܢ ܒܪܫܘܟܘܢ. ܐܢܐ ܦܝܫ ܠܝ ܕܠܐ ܠܘܡܐ، ܓܪܕܢܝ ܐܙܕ ܝܠܗ، ܒܫܒܩܢܘܟܘܢ ܒܐܙܠܢ ܡܟܪܙܢ ܩܐ ܐܡܘ̈ܬܐ، ܩܐ ܠܐ ܝܗܘܕܝ̈ܐ. ܘܢܝܬܝ ܨܦܝܬܐ ܗܘܐ ܠܗ. ܦܠܝܛ ܠܗ ܦܘܠܘܣ ܡܢ ܬܡܐ، ܘܥܒܝܪܗ ܠܒܝܬܐ ܕܚܕ ܐܢܫܐ ܫܡܗ ܛܝܛܘܣ ܝܘܣܛܘܣ. ܛܝܛܘܣ ܝܘܣܛܘܣ، ܣܓܕܢܐ ܕܐܠܗܐ. ܡܒܝܘܢܐ ܐܘܐ، ܐܦܢ ܡܢ ܫܡܗ ܝܗܘܐ ܪܗܘܡܝܐ ܝܘܢܝܐ، ܐܝܢܐ ܣܓܕܢܐ ܕܐܠܗܐ ܫܡܝܥܐ ܝܗܘܐ ܒܘܬ ܐܘܪܝܬܐ ܘܡܘܫܐ ܘܠܐܟܐ ܘܬܡܐ، ܦܠܐ ܣܓܕ ܗܘܐ ܠܕܐܢ ܨܢܡ̈ܐ ܕܝܗ، ܟܐ ܣܓܕ ܗܘܐ ܠܐܠܗܐ. ܐܚܟܝ ܗܠܒܬ ܠܝܬ ܗܘܐ ܠܗ ܪܒܐ ܝܕܥܬܐ ܘܗܝܡܢܘܬܐ. ܐܚܟܝ ܗܘ ܕܒܝܬܗ ܒܕܦܢܐ ܕܟܢܘܫܬܐ ܝܗܘܐ. ܓܘ ܕܗܝ ܟܢܘܫܬܐ ܕܐܙܠ ܗܘܐ ܪܒܐ ܓܗ̈ܐ ܦܘܠܘܣ ܡܟܪܙ ܗܘܐ ܫܒ̈ܬܐ ܘܕܩܡ ܠܗܘܢ ܕܪܩܘܒܠܗ، ܒܝܬܐ ܕܕܐܘܐ ܕܦܢܐ ܕܐܝܢ ܝܗܘܐ، ܥܒܝܪܗ ܟܣ ܕܐܘܐ، ܫܡܥ ܠܗ ܩܕ ܐܘܐ ܝܠܗ ܐܘܦ ܝܘܢܝܐ ܝܠܗ، ܐܝܢܐ ܣܓܕܢܐ ܕܐܠܗܐ ܝܠܗ، ܥܒܝܪܗ ܟܣܠܗ. ܗܘ ܕܒܝܬܗ ܒܕܦܢܐ ܕܟܢܘܫܬܐ ܝܗܘܐ. ܟܪܝܣܦܘܣ، ܓܘܪܐ ܕܟܢܘܫܬܐ، ܓܘܪܐ ܕܗܝ ܟܢܘܫܬܐ، ܗܘܡܢܗ ܒܡܪܢ، ܗܘ ܘܟܠ ܒܝܬܗ. ܘܕܐܗܐ ܐܚܪܢܐ ܩܡ ܠܗܘܢ ܕܪܩܘܒܠ. ܐܘܐ ܡܢ ܫܡܗ ܟܪܝܣܦܘܣ ܐܘܦ ܗܘ ܡܒܝܘܢܐ، ܐܚܪܢܐ ܗܘܝܐ ܝܗܘܐ ܪܒܐ ܥܕܢܐ ܡܒܝܘܢܐ ܝܗܘܕܝܐ ܚܝܐ ܬܡܐ، ܫܡܗ ܕܠܐ ܝܠܗ ܕܝܗܘܕܝܐ ܗܠܒܬ. ܗܘܡܢܗ ܒܡܪܢ، ܘܥܡܕ ܠܗ ܗܘ ܘܟܠ ܒܢܝ̈ ܒܝܬܗ. ܗܘܡܢ ܒܡܪܢ. ܘܪܒܐ ܩܘܪ̈ܢܬܝܐ ܙܐ ܐܝܡܢ ܕܫܡܥ ܠܗܘܢ، ܗܘܡܢ ܠܗܘܢ ܘܥܡܕ ܠܗܘܢ. ܐܝܡܢ ܕܫܡܥ ܠܗܘܢ ܩܕ ܐܘܐ ܟܪܝܣܦܘܣ ܗܘܡܢ ܠܗ ܘܫܡܥ ܠܗܘܢ ܦܘܠܘܣ ܡܘܕܝ ܝܠܗ ܗܡܙܘܡܐ، ܗܘܡܢ ܠܗܘܢ. ܘܐܡܝܪܗ ܡܪܝܐ ܒܚܙܘܐ ܩܐ ܦܘܠܘܣ ܒܠܝܠܐ: ܠܐ ܙܕܥܬ ܘܠܐ ܫܬܩܬ، ܐܠܐ ܗܡܙܡ. ܐܢܐ ܥܡܘܟ ܝܘܢ، ܘܐܢܫܐ ܠܐ ܩܐܡ ܠܕܪܩܘܒܠܘܟ ܘܚܙܕܓ ܠܘܟ، ܣܒܒ ܐܝܬ ܠܝ ܛܝܦܐ ܪܒܐ ܒܐܗܐ ܡܕܝܢܬܐ. ܡܘܕܥ ܠܗ ܡܪܢ ܝܫܘܥ ܡܫܝܚܐ ܩܐ ܦܘܠܘܣ ܩܕ ܐܦܢ ܟܢܘܫܬܐ ܩܡ ܛܪܕܝ ܠܘܟ ܡܢ ܬܡܐ ܘܠܐܟܐ ܘܬܡܐ ܠܐ ܗܡܙܡ ܠܗܘܢ، ܐܝܢܐ ܐܢܬ استمرار ܥܒܘܕ ܘܡܟܪܙ، ܣܒܒ ܐܢܐ ܐܝܬ ܠܝ ܪܒܐ ܐܢܫ̈ܐ ܠܐܟܐ، ܪܒܐ ܐܢܫ̈ܐ ܒܬ ܗܡܢܝ ܒܝܝ. ܩܘܪܢܬܘܣ ܝܗܘܐ ܡܕܝܢܬܐ ܐܡܪܐ ܝܢܐ ܪܒܐ ܕܪܩܘܒܠ ܕܐܢܝ ܫܘܠܢ̈ܐ، ܚܕ ܡܕܝܢܬܐ ܫܪܝܚܬܐ ܝܗܘܐ ܐܘܦ ܐܝܢ، ܘܢܦܝܠܐ ܝܗܘܐ ܒܬܪ ܒܘܣܡܐ ܘܒܬܪ ܙܘܙܐ ܘܒܬܪ ܡܠܐ ܕܕܘܢܝܐ، ܘܠܐ ܗܢܐ ܥܒܕܝ ܗܘܘ ܠܕܐܢܝ ܡܢܕܝܢ̈ܐ. ܘܕܪܩܘܒܠ ܚܙܐ ܠܢ ܝܗܘܕܝ̈ܐ ܕܝܗ ܕܪܩܘܒܠ، ܐܘܦ ܡܢ ܐܚܪ̈ܢܐ ܠܐ ܪܒܐ ܗܘܡܢ ܠܗܘܢ، ܘܦܘܠܘܣ ܪܒܐ ܚܙܐ ܠܗ ܟܬܢܘܬܐ ܬܡܐ. ܐܝܢܐ ܡܪܝܐ ܐܡܝܪܗ ܩܬܗ ܠܐ. ܐܡܝܪܗ ܒܘܬ استمرار ܡܟܪܙ ܣܒܒ ܐܝܬ ܠܝ ܠܐܟܐ. ܐܡܪܐ ܝܢܐ ܚܕܟܡܐ ܡܢ ܬܐܪܝܟܕܪ̈ܐ ܐܡܪܐ، ܐܢ ܐܚܢܢ ܗܘܚ ܗܘܐ ܐܗܐ ܗܡܙܡܢ ܫܡܥܚ ܡܪܢ ܝܫܘܥ ܡܫܝܚܐ، ܪܒܐ ܙܚܡܬ ܝܢܐ ܫܡܥܢ ܣܒܒ ܐܢ ܝܕܥܚ ܗܘܐ ܠܗ ܡܘܕܝ ܝܗܘܐ ܩܘܪܢܬܘܣ. ܐܝܢܐ ܡܪܝܐ ܐܠܗܐ ܗܠܒܬ ܪܒܐ ܓܗ̈ܐ، ܕܐܟܝ ܕܐܡܝܪܗ ܝܠܗ ܦܘܠܘܣ ܫܠܝܚܐ ܚܪܬܐ ܚܕ ܓܗܐ ܐܡܝܪܗ، ܒܝ ܕܘܟܐ ܕܙܝܕ ܠܗ ܚܛܝܬܐ، ܬܡܐ ܪܡ ܠܗ ܡܝܬܪܘܬܐ، ܗܝܡܢܘܬܐ. ܡܪܝܐ ܐܠܗܐ ܡܨܐ ܡܢ ܓܘ ܡܢ ܓܘ ܕܗܝ ܕܘܟܐ ܕܝܠܗ ܒܘܫ ܚܪܒܐ، ܥܒܕ ܩܕ ܦܠܛܝ ܐܢܫ̈ܐ ܨܦܝܝ. ܟܣ ܡܪܝܐ ܠܝܬ ܐܗܐ ܚܕ ܡܢܕܝ، ܠܐ ܝܠܗ ܟܬܘܢ، ܟܣܠܢ ܟܬܘܢ ܝܠܗ. ܗܠܒܬ ܐܚܢܢ ܫܩܠܚ ܠܗ ܟܝܢܐܝܬ، ܘܫܩܠܚ ܠܗ ܓܫܩܚ ܒܝܗ ܒܥܝܢܐ ܐܢܫܝܬܐ ܦܓܪܢܝܬܐ، ܗܠܒܬ ܚܙܚ ܠܗ ܙܚܡܬ. ܐܝܢܐ ܟܣ ܡܪܝܐ ܐܠܗܐ ܗܠܒܬ ܠܐ ܝܠܗ. ܨܦܝܝ ܩܡܘ؟ ܡܣܒܒ ܡܪܝܐ ܝܕܥ ܐܘܦ ܠܒܘ̈ܬܐ ܕܐܢܫ̈ܐ ܕܐܟܝ ܝܢܐ. ܠܐ ܐܚܢܢ ܕܝܢܚ ܗܘܐ ܩܘܪܢܬܘܣ ܡܬܙܐ ܚܙܚ ܗܘܐ ܓܘ ܚܪܒܐ، ܐܢܫ̈ܐ ܟܠ ܚܪܒܐ، ܠܝܬ ܠܗ ܦܝܕܐ ܡܢ ܕܐܢܝ. ܐܝܢܐ ܡܪܝܐ ܐܠܗܐ ܠܐ ܓܫܩ ܐܚܟܝ ܠܕܗܘ ܫܟܠܐ، ܗܘ ܓܫܩ ܓܘܝܐ ܡܘܬܢ. ܦܡܒܝܘܢܐ ܐܝܬ ܗܘܐ ܓܘ ܕܐܢܝ ܐܢܫ̈ܐ، ܐܦܢ ܕܐܝ ܡܕܝܢܬܐ ܕܟܐ ܗܘܐ، ܐܝܢܐ ܐܝܬ ܗܘܐ ܐܢܫ̈ܐ ܠܒܝܗܝ ممكن ܦܐܫ ܗܘܐ ܩܒܠ ܗܘܐ ܗܝܡܢܘܬܐ. ܡܪܝܐ ܐܠܗܐ ܒܘܫ ܝܕܥ. ܡܢ ܗܕܟ ܗܠܒܬ ܝܗܒܠܗ ܠܒܐ ܩܐ ܦܘܠܘܣ ܒܕܐܗܐ ܡܢܕܝ، ܘܚܫ ܠܗ ܠܩܕܡܐ. ܘܦܝܫ ܠܗ ܦܘܠܘܣ ܬܡܐ ܚܕ ܫܢܬܐ ܘܐܫܬܐ ܝܪ̈ܚܐ ܡܠܘܦܐ ܗܡܙܡܢ ܕܐܠܗܐ. ܚܕ ܫܢܬܐ ܘܐܫܬܐ ܝܪ̈ܚܐ ܦܝܫ ܠܗ ܬܡܐ. ܟܕ ܓܠܝܘܢ ܫܠܝܛܐ ܕܐܟܐܝܐ، ܝܥܢܝ ܐܟܐܝܐ، ܝܥܢܝ ܕܘܟܬܐ، ܐܝ منطقة ܫܡܗ ܐܟܐܝܐ ܝܗܘܐ ܕܝܗܘܐ ܓܘ ܩܘܪܢܬܘܣ. ܝܗܘܐ ܗܘ حاكم ܓܠܝܘܢ. ܓܡܝܥ ܠܗܘܢ ܝܗܘܕܝ̈ܐ ܘܕܒܝܩ ܠܗܘܢ ܦܘܠܘܣ، ܡܘܝܐ ܠܗܘܢ ܐܠܗ ܠܟܣ ܕܝܢܐ، ܡܘܝܐ ܠܗܘܢ ܟܣ ܓܠܝܘܢ. ܘܐܡܝܪܗܘܢ: ܐܗܐ ܐܢܫܐ ܚܦܘܛܐ ܝܠܗ ܠܐܢܫ̈ܐ ܕܣܓܕܝ ܠܐܠܗܐ ܒܐܘܪ̈ܚܬܐ ܠܒܕܪ ܡܢ ܢܡܘܣܐ. ܒܥܐ ܠܗ ܦܘܠܘܣ ܠܗܡܙܘܡܐ، ܐܝܢܐ ܓܠܝܘܢ ܐܡܝܪܗ ܩܐ ܝܗܘܕܝ̈ܐ، ܐܡܝܪܗ: ܐܢ ܐܗܐ ܐܢܫܐ ܥܒܝܕܐ ܝܠܗ ܚܕ ܡܢܕܝ ܚܪܒܐ، ܝܢ ܦܫܝܠܐ، ܝܢ ܣܪܝܐ، ܗܝ ܥܕܢܐ واجب ܝܠܗ ܥܠܝ ܕܫܡܥܢܘܟܘܢ ܡܘܕܝ ܝܠܗ ܥܒܝܕܐ. ܐܢ ܐܚܬܘܢ، ܐܝܢܐ ܣܒܒ ܕܐܗܐ ܚܕܐ ܥܠܬܐ ܝܠܗ، ܚܕܐ ܗܓܬ ܝܠܗ ܒܘܬ ܕܪܫܬܐ ܥܠ ܗܡܙܡܢ̈ܐ ܘܫܡܢ̈ܐ ܘܢܡܘܣܐ ܕܝܘܟܘܢ، ܫܪܝܡܘܢ ܠܗ ܒܓܢܘܟܘܢ. ܐܢܐ ܠܐ ܒܥܝܢ ܕܗܘܢ ܕܝܢܐ ܕܐܢܝ ܡܢܕܝܢ̈ܐ. ܙܐ ܟܡܐ ܚܕ ممكن ܕܐܡܪ: ܐܘ ܓܠܝܘܢ ܠܐ ܝܗܘܐ ܚܘܫ ܐܢܫܐ، ܠܐ، ܓܠܝܘܢ ܪܒܐ ܨܦܝܝ ܝܗܘܐ. ܝܥܢܝ ܚܘܙܝ حاكم ܕܐܕܝܘܡ ܗܘܐ ܡܐܟ ܓܠܝܘܢ. ܓܠܝܘܢ ܝܗܘܐ ܚܕ ܪܗܘܡܝܐ. ܚܙܐ ܠܗ ܐܗܐ ܫܘܠܐ ܕܘܢܐ ܐܬܐ ܠܗ ܕܐܘܐ ܐܢܫܐ ܒܫܟܝܐ، ܐܡܪܐ ܐܘܐ ܕܘܠܗ ܡܠܘܦܐ ܐܘܪܚܐ ܐܚܪܬܐ ܕܐܠܗܐ، ܠܐ ܐܝܟ ܢܡܘܣܐ، ܢܡܘܣܐ ܕܝܗ، ܘܓܠܝܘܢ ܝܕܥ ܗܘܐ ܢܡܘܣܐ. ܐܡܝܪܗ ܓܠܝܘܢ، ܐܢܐ ܚܘ ܠܐ ܝܠܗ ܫܘܠܝ ܐܙܠܢ ܚܟܡܢ ܠܐܢܫ̈ܐ ܡܘܕܝ ܝܢܐ ܗܡܘܢܐ ܝܢ ܡܘܕܝ ܠܐ ܝܢܐ ܗܡܘܢܐ. ܚܙܝ ܓܠܝܘܢ ܐܝܬ ܗܘܐ ܠܗ ܐܗܐ ܬܚܡܢܬܐ ܕܐܕܝܘܡ ܕܐܝܬܠܢ، ܩܕ ܦܪܫܚ ܠܗ ܥܕܬܐ ܡܢ سياسة، ܬܘܕܝܬܐ ܡܢ سياسة. ܡܢ ܗܕܟ ܐܡܝܪܗ، ܐܢ ܗܘܝ ܗܘܐ ܫܟܝܬܘܟܘܢ ܥܠܗ ܕܥܒܝܕܐ ܝܠܗ ܚܕ ܡܢܕܝ ܕܪܩܘܒܠ ܩܢܘܢ ܕܐܬܪܐ، ܕܚܘܟܡܐ، ܕܕܘܠܬܐ، ܓܢܝܒܐ ܝܠܗ، ܩܛܝܠܐ ܝܠܗ، ܗܐ؟ ܥܒܝܕܐ ܝܠܗ ܫܓܘܫܝ ܕܪܩܘܒܠ ܕܡܠܟܐ ܩܝܡܐ ܝܠܗ، ܐܢܐ واجبܘܬܝ ܝܠܗ ܒܣܒܒ ܐܢܐ حاكم ܕܐܗܐ ܡܢܕܝ ܝܘܢ. ܐܝܢܐ ܐܚܬܘܢ ܕܝܬܘܢ ܒܐܡܪܐ ܐܘܐ ܕܘܠܗ ܡܠܘܦܐ ܣܓܕܬܐ ܩܐ ܐܠܗܐ ܒܚܕ ܐܘܪܚܐ ܐܚܪܬܐ ܕܠܐ ܕܢܡܘܣܐ ܕܝܘܟܘܢ. ܐܗܐ ܫܘܠ ܕܝܘܟܘܢ ܝܠܗ. ܐܗܐ ܫܘܠܐ ܕܬܘܕܝܬܐ ܝܠܗ. ܠܐ ܝܠܗ ܥܠܝ، ܠܐ ܝܠܗ ܡܢ واجبܘܬܝ ܘܠܐ ܗܩܘܬܝ. ܪܒܐ ܚܕ ܐܢܫܐ ܕܘܙ ܘܟܡܠ ܒܕܘܙܘܬܐ. ܗܝܓܗ ܡܘ ܥܒܕ ܠܗܘܢ ܝܗܘܕܝ̈ܐ ܡܢ ܟܪܒܝܗܝ؟ ܐܝܢܐ ܣܒܒ ܕܐܗܐ ܚܕ ܥܠܬܐ ܝܠܗ ܐܡܝܪܗ، ܒܓܢܘܟܘܢ ܥܒܕܘܢ ܠܗ. ܗܝܓܗ ܩܡ ܠܗܘܢ ܒܐܡܪܐ ܝܗܘܕܝ̈ܐ ܘܩܡ ܛܪܕ ܠܗܘܢ ܓܠܝܘܢ، ܩܡ ܛܪܕ ܠܗܘܢ، ܛܪܝܕܐ ܠܗ ܓܠܝܘܢ ܡܢ ܕܝܘܢ، ܐܡܝܪܗ ܣܝܡܘܢ، ܣܝܡܘܢ، ܐܘ ܠܐ ܝܠܗ ܫܘܠܝ. ܗܝܓܗ ܟܠ ܝܗܘܕܝ̈ܐ ܕܒܝܩ ܠܗܘܢ ܣܘܣܬܢܝܣ ܓܘܪܐ ܕܟܢܘܫܬܐ ܘܡܚܝ ܠܗܘܢ ܐܠܗ ܩܡ ܟܘܪܣܝܐ ܕܕܝܘܢ. ܘܓܠܝܘܢ ܠܐ ܬܘܚܡܢ ܠܗ ܒܘܬ ܕܝܗ. ܕܒܝܩ ܠܗܘܢ ܓܘܪܐ ܕܟܢܘܫܬܐ ܕܝܗ، ܟܢܘܫܬܐ ܕܝܗܘܐ ܡܒܝܘܢܐ ܕܝܗܘܐ ܗܘܡܢܐ ܠܗ ܝܢ ܡܘܕܝ ܝܗܘܐ، ܩܡ ܕܒܩܝ ܠܗ ܩܡ ܡܚܝ ܠܗ. ܗܪ ܬܡܐ ܓܘ محكمة، ܓܘ ܕܝܘܢ ܬܢܐ، ܓܘ سرايا ܕܐܟܝ ܬܢܚ. ܐܢܝ ܚܫܒ ܠܗܘܢ ܐܕܝ ܚܙܝ ܟܪܒ ܓܠܝܘܢ، ܗܪ ܠܐ ܡܘܣܡ ܠܗ ܒܠܐ ܐܠܗ. ܣܒܒ ܝܕܥ ܠܗ ܡܢܘܟܘܢ ܐܠܘܟܘܢ ܫܘܠܢ̈ܐ ܕܝܘܟܘܢ ܝܢܐ. ܠܝܬ ܠܝ ܫܘܠܐ ܒܕܝܢܐ. ܒܥܝ ܠܗܘܢ إثارة ܥܒܕܝ ܠܗ ܓܠܝܘܢ، ܐܝܢܐ ܠܐ ܗܘܐ ܠܗ إثارة. ܡܐܟ ܕܪܒܐ ܓܗ̈ܐ ܐܕܝܘܡ ܙܐ ܝܘܡܐ ܗܕܟܐ ܟܐ ܥܒܕܝ ܐܢܫ̈ܐ، ܡܢ ܕܚܕ ܕܫܡܢ ܕܚܕ ܝܠܗ ܝܗܒ ܚܕܟܡܐ ܡܢܕܝܢ̈ܐ ܩܕ ܐܡܐ ܟܪܒ ܠܗ ܘܥܒܪ ܗܢܐ ܘܕܪ ܫܡܗ. ܐܝܢܐ ܠܐ ܡܨܝ ܠܗܘܢ ܠܓܠܝܘܢ. ܣܒܒ ܝܗܘܐ ܚܕ ܐܢܫܐ ܝܕܥ ܗܘܐ، ܦܪܫ ܗܘܐ، ܝܕܥ ܗܘܐ ܡܘܕܝ ܝܠܗ واجبܘܬܗ، ܡܘܕܝ ܠܐ ܝܠܗ واجبܘܬܗ، ܡܘܕܝ ܝܠܗ ܗܩܘܬܗ، ܡܘܕܝ ܠܐ ܝܠܗ ܗܩܘܬܗ. ܠܐ ܥܒܪ ܓܘ ܫܘܠܢܐ ܐܙܠ ܓܢܗ ܥܒܕ ܠܗ حاكم ܐܘܦ ܓܘ ܫܘܠܢܐ ܕܐܠܗܐ. ܐܝܟ ܕمع الأسف ܪܒܐ ܡܢ حاكم ܕܐܬܪ̈ܘܬܐ ܕܝܢ ܕܐܟܝ ܡܐ ܥܒܕܝ ܗܘܘ ܐܗܐ ܡܢܕܝ، ܡܢ ܗܕܟ مشاكل ܗܘܝܐ ܗܘܐ. ܐܗܐ ܒܚܙܝܐ ܝܘܚ ܩܕ ܦܘܠܘܣ ܓܪܫ ܠܗ ܫܢܬܐ ܘܦܠܓܐ ܦܝܫ ܠܗ ܬܡܐ ܘܪܒܐ ܟܬܘܢܘܬܐ ܩܡ ܗܘܝ ܠܗ ܘܚܪܬܐ ܚܪܬܐ ܙܐ ܚܙܝ ܩܡ ܠܗܘܢ ܕܪܩܘܒܠܗ. ܐܝܢܐ ܚܕܟܡܐ ܐܢܫ̈ܐ ܪܘܝ ܠܗܘܢ. ܐܝܟ ܕܝܠܗ ܒܐܡܪܐ، ܪܒܐ ܡܢ ܩܘܪ̈ܢܬܝܐ ܐܝܡܢ ܫܡܥ ܠܗܘܢ ܗܘܡܢ ܠܗܘܢ ܘܥܒܕ ܠܗܘܢ. ܡܢ ܩܘܪ̈ܢܬܝܐ. ܢܘܩܙܐ ܕܬܠܬܐ، ܐܕܝܐ ܚܪܬܐ ܡܘܕܝ ܝܠܗ ܒܪܝܐ؟ ܦܘܠܘܣ ܒܕܝܪܐ ܠܐܢܛܝܘܟ. ܦܒܘܬ ܕܐܗܐ ܦܘܠܘܣ ܐܚܪܢܐ ܒܩܛܥܐ ܝܠܗ ܩܕ ܕܐܪ ܠܐܢܛܝܘܟ. ܕܐܪ ܡܢ ܕܘܟܬܐ ܕܝܗܘܐ ܦܠܝܛܐ. ܦܝܫ ܠܗ ܦܘܠܘܣ ܓܘ ܩܘܪܢܬܘܣ ܪܒܐ ܝܘܡܢ̈ܐ، ܗܝܓܗ ܫܒܝܩ ܠܗ ܒܫܝܢܐ ܠܐܚܘܢܘ̈ܬܐ ܘܙܝܠ ܠܗ ܒܝܡܐ ܠܣܘܪܝܐ ܥܡ ܦܪܝܣܩܝܠܐ ܘܐܟܝܠܘܣ. ܐܗܐ، ܐܝ ܒܟܬܐ ܓܘܪܬܐ ܕܝܗܘܐ ܐܬܝܐ، ܐܘܦ ܐܢܝ ܐܬܐ ܠܗܘܢ ܡܢܗ. ܡܢ ܩܕܡ ܕܐܙܠ ܗܘܐ ܡܘܓܪܐ ܠܗ ܟܘܣܗ ܓܘ ܩܢܟܝܪܘܣ، ܝܢ ܚܙܚ ܐܝܟܐ ܝܠܗ ܐܝܐ ܟܢܟܝܪܝܐ، ܐܝܐ ܝܠܗ ܚܙܝ، ܡܢ ܩܘܪܢܬܘܣ ܐܬܐ ܠܗ، ܡܥܢܝܐ ܝܠܗ ܕܐܝܐ ܟܢܟܝܪܝܐ، ܝܢ ܟܢܟܝܪܝܐ ܠܐܟܐ، ܝܢ ܣܢܣܪܝܐ، ܐܚܢܢ ܩܐ ܠܫܢܐ ܕܝܢ ܩܢܟܝܪܝܐ ܒܐܡܪܐ، ܗܐ؟ ܐܘܟܝ، ܡܚܠܝܬ. ܡܢܕܪܫ ܗܪ، ܡܢܕܪܫ ܐܝ، ܐܕܝܐ ܕܘܙ. ܡܚܠܝܬ، ܐܕܝܐ ܕܘܙ، ܗܪ ܡܫܘܝܘ، ܐܝܐ مثلا. ܐܝܕܢ ܐܬܐ ܠܗ ܦܘܠܘܣ ܐܬܝܢܘܣ ܓܘ ܩܘܪܢܬܘܣ ܝܗܘܐ. ܚܪܬܐ ܡܢ ܩܘܪܢܬܘܣ ܐܬܐ ܠܗ، ܒܥܐ ܐܙܠ ܕܐܪ ܠܣܘܪܝܐ، ܐܝܢܐ ܥܒܪܗ ܓܘ ܟܢܟܝܪܝܐ، ܝܢ ܡܕܝܢܬܐ ܐܚܪܬܐ، ܐܝܐ ܝܗܘܐ ܠܝܡܐ. ܩܘܪܢܬܘܣ ܓܢܗ ܠܐ ܝܗܘܐ ܠܝܡܐ، ܐܗܐ ܝܗܘܐ ܡܐܟ ܬܢܚ، ܗܡ ܕܝܗ ܝܗܘܐ، مرفأ ܕܝܗ ܝܗܘܐ. ܐܬܐ ܠܗ ܬܡܐ، ܬܡܐ ܒܐܡܪܐ ܡܘܓܪܐ ܠܗ ܟܘܣܗ، ܣܒܒ ܢܕܝܪܐ ܝܗܘܐ ܢܕܪܐ. ܡܘܕܝ ܝܗܘܐ ܐܘܐ ܢܕܪܐ؟ ܓܘ ܟܬܒܐ ܕܡܢܝܢܐ، العدد، سفر العدد، ܒܐܡܪܐ ܝܠܗ ܩܕ ܐܢ ܐܢܫܐ ܥܒܕ ܢܕܪܐ، ܟܘܣܗ ܠܐ ܓܪܝ ܠܗ ܟܡܐ ܥܕܢܐ ܘܠܐ ܝܕܥܢ ܡܘܕܝ ܘܚܪܬܐ ܡܟܡܠ ܠܗ ܢܕܪܐ. ܝܥܢܝ ܚܕ ممارسة ܝܗܘܐ ܕܝܗܘܕܝ̈ܐ ܒܥܕܢܗ. ܠܐܟܐ ܚܕܟܡܐ ܒܐܡܪܐ ܝܢܐ ܨܦܝܝ ܦܘܠܘܣ ܡܢ ܚܕ ܓܒܐ ܕܪܩܘܒܠ ܝܗܘܐ، ܒܐܡܪܐ ܝܗܘܐ ܦܪܩ ܠܗ ܫܘܠܐ ܬܢܐ. ܠܐ، ܕܢܡܘܣܐ ܐܚܪܢܐ. ܩܡܘ ܦܘܠܘܣ ܕܘܠܗ ܚܙܚ ܥܒܕܐ ܚܕ ܡܢܕܝ ܗܕܟܐ؟ ܓܘܘܒ ܝܠܗ ܩܕ ܦܘܠܘܣ ܒܥܝܐ ܡܦܪܡܐ ܩܐ ܝܗܘܕܝ̈ܐ ܟܠܗ ܩܕ ܠܐ ܝܠܗ لازم ܩܐ ܦܘܪܩܢܐ ܩܕ ܕܒܩܝܬܘܢ ܒܗܢ ܢܡܘܣܐ ܕܡܘܫܐ. ܦܪܩ ܠܗ ܐܢ ܫܘܠܗ. ܠܝܬ ܠܗ ܫܘܠܐ. ܐܕܝܐ ܐܝܬܢ ܒܚܝܐ ܝܘܚ ܓܘ ܫܦܩܬ، ܓܘ ܛܝܒܘܬܐ، ܓܘ ܥܕܢܐ ܕܛܝܒܘܬܐ. ܐܚܟܝ ܐܢ ܦܪܨܘܦܐܝܬ ܚܕ ܐܝܬ ܠܗ ܚܕ ܬܚܡܢܬܐ، ܚܕ ܡܢܕܝ، ܗܘ ܡܨܐ ܥܒܕ ܠܗ. ܐܚܟܝ ܠܐ ܗܘܝܐ ܥܒܕܚ ܠܗ ܩܢܘܢܐ. ܙܐ ܐܕܝܘܡ ܐܝܬܠܢ ܐܗܐ مشكلة ܓܘ ܥܕܬ̈ܐ. ܐܚܢܢ ܪܒܐ ܓܗ̈ܐ، خاصة ܐܚܢܢ ܐܢܐ ܥܕܬ̈ܐ ܛܟܣܝ̈ܐ، ܪܒܐ ܡܢ ܡܢܕܝܢ̈ܐ ܩܢܘܢ̈ܐ ܡܬܘܒܐ ܝܢܐ، ܘܒܥܝ ܟܠ ܐܢܫܐ ܛܒܥܢ ܕܝܗ ܓܪܓ ܥܒܕܝ ܠܗ. ܚܫܒ ܗܘ ܕܠܐ ܥܒܕ ܠܗ ܚܛܝܬܐ ܝܠܗ. ܐܗܐ ܓܪܓ ܠܐ ܗܘܝܐ. ܐܡܪܝ، ܐܘܟܝ، ܐܝܬܢ ܐܗܐ ترتيب ܗܕܟܐ ܩܢܘܢܐ، ܐܝܢܐ ܠܐ ܐܡܪܝ ܗܘ ܕܠܐ ܥܒܕ ܠܗ ܚܛܝܬܐ ܝܠܗ. ܫܒܩܝ ܠܗ ܐܢܫܐ ܠضمير ܕܝܗ. ܫܒܩܝ ܠܗ ܐܢܫܐ ܠضمير ܕܝܗ. ܐܚܟܝ ܗܘ ܡܢܕܝ ܕܥܕܬ̈ܐ ܟܠܗ ܓܪܓ ܪܟܙܝ ܥܠܗ ܝܠܗ ܗܡܙܡܢ ܕܐܠܗܐ ܕܡܪܢ ܝܫܘܥ ܡܫܝܚܐ، ܐܘܪܚܐ ܕܦܘܪܩܢܐ. ܣܒܒ ܐܗܐ ܝܠܗ ܫܠܝܚܘܬܐ ܘرسالة ܘܣܩܪܐ ܕܥܕܬܐ. ܣܩܪܐ ܕܥܕܬܐ ܠܐ ܝܠܗ ܩܕ ܥܒܕܐ ܚܕ ܫܘܬܐܣܐ ܘܐܢܫ̈ܐ ܟܠ ܡܬܒܐ ܠܗ ܚܕ نظام ܘܠܐ ܚܘܬܡܐ. ܐܝܢܐ ܣܩܪܐ ܕܥܕܬܐ، ܐܚܟܝ ܐܢܝ ܥܕܬ̈ܐ ܕܐܡܪܚ ܠܗ ܛܟܣܝ̈ܐ، ܐܝܬ ܠܗܘܢ ܛܟܣܐ، ܐܝܬ ܠܗܘܢ نظام، ܐܝܬ ܠܗܘܢ ܪܝܙܐ ܘܐܕܘܢ ܐܗܐ. ܡܢ ܕܐܗܐ ܐܝܢܐ ܕܦܘܠܘܣ ܒܦܪܡܘܝܐ ܩܕ ܓܪܓ ܠܐ ܗܘܝܐ ܐܚܟܝ ܗܘ ܐܢܫܐ ܕܒܥܐ. ܗܘ ܐܢܫܐ ܕܒܥܐ، ܐܘܟܝ. ܚܘܫ ܥܒܕ ܠܢ ܡܢܕܝܢ̈ܐ. ܐܚܟܝ ܐܘܦ ܗܘ ܐܢܫܐ ܠܝܬ ܠܗ ܚܩܘܬܐ ܐܡܪ ܩܐ ܟܠ ܐܢ ܩܕ ܠܐ ܝܘܬ ܗܕܟܐ ܚܛܝܬܐ ܕܥܒܕܐ. ܐܚܢܢ ܪܒܐ ܐܝܐ ܦܪܝܣܬܐ ܝܠܗ ܓܘ ܡܠܬܢ. ܐܝ ܚܛܝܬܐ ܝܠܗ ܗܕܟܐ ܠܐ، ܐܢ ܚܛܝܬܐ ܝܠܗ ܗܕܟܐ ܠܐ، ܚܛܝܬܐ ܝܠܗ ܦܠܢ ܡܢܕܝ ܠܐ. ܚܫܚܐ، ܬܡܐ ܚܫܚܐ ܗܕܟܐ ܐܢܫܐ ܥܒܕ، ܚܫܚܐ ܠܐ ܥܒܕ. ܐܢܐ ܡܢܕܝܢ̈ܐ ܕܝܘܟ ܝܢܐ، ܐܢܬ، ضمير ܕܝܘܟ. ܐܚܟܝ ܗܘ ܡܢܕܝ مهم ܝܠܗ ܩܕ ܗܡܢܬ ܒܝܫܘܥ ܡܫܝܚܐ. ܗܡܢܬ ܒܦܘܪܩܢܐ ܩܒܠܬ ܠܗ، ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܕܝܠܗ ܒܐܡܪܐ، ܐܢ ܡܢܕܝܢ̈ܐ ܕܝܢܐ ܨܦܝܝ ܩܐ ܐܚܪܢܐ، ܠܐ ܐܙܠ ܡܡܪܛ ܐܚܪܢܐ، ܡܡܛܬ ܙܪܥ ܠܐܚܪܢܐ، ܠܐ ܚܘܬܡܐ. ܐܝܢܐ ܡܠ ܐܬܘܢ ܒܥܝܬ ܨܝܡܬ ܫܢܬܐ 365 ܝܘܡܢ̈ܐ، ܨܘܡ. ܒܥܝܬ ܠܐ ܐܟܠܬ ܒܣܪܐ ܗܝܟ، ܠܐ ܐܟܠ. ܒܥܝܬ ܠܡܕܐ ܚܦܨ ܠܗ ܚܝܘܬܐ ܩܐ ܓܢܘܟ، ܐܝܢܐ ܠܐ ܦܪܕܬ ܠܐܚܪܢܐ ܐܡܪܬ ܚܛܝܬܐ ܝܠܗ. ܠܐ ܗܘܝܐ فرض ܐܢܫܐ ܠܐܚܪܢܐ ܕܝܗ ܠܐ ܐܟܠܬ ܒܣܪܐ. ܐܒܘܢܐ ܠܐ ܗܘܝܐ ܐܟܠܝ ܒܣܪܐ. ܐܝܐ ܠܐ ܝܠܗ ܕܘܙ. ܟܠ ܚܕ ܒܟܝܦܗ، ܒܥܐ ܐܟܠ ܒܣܪܐ ܚܘܫ ܐܟܠ ܒܣܪܐ. ܗܘ ܕܠܐ ܐܟܠ ܒܣܪܐ ܠܐ ܐܟܠ ܒܣܪܐ. ܝܥܢܝ ܚܙܝ ܗܕܟܐ قانون. وبالفعل ܐܚܢܢ ܐܝܬ ܕܝܢ ܫܩܝܠܬܐ ܝܠܗ ܐܗܐ ܩܛܥܬܐ ܓܘ ܚܕ ܡܢ ܣܢܝ، ܣܒܒ ܐܘ ܐܒܘܢ ܠܐ ܒܥܐ ܐܟܠ ܒܣܪܐ، ܒܥܐ ܐܟܠ ܒܣܪܐ ܚܫ ܐܟܠ. وبالفعل ܐܝܬ ܗܘܐ ܠܢ ܐܒܘܢ̈ܐ ܐܟܠ ܒܣܪܐ. ܘܠܐ مشكلة، ܠܝܬ ܗܘܐ ܠܗ ܗܝܟ مشكلة. ܐܚܟܝ ܚܕ ܣܗܡܐ ܕܘܢܐ ܒܥܝܐ ܓܢܗ ܠܐ ܐܟܠܝ ܒܣܪܐ، ܡܐ ܛܒܐ ܡܐ ܫܦܝܪ، ܠܝܬ ܚܕ مشكلة. ܐܚܟܝ فرض ܠܐ ܗܘܝܐ. ܝܥܢܝ ܐܢܐ ܐܡܪܢ ܐܝܐ ܕܓܢܝ، طبعا ܡܢ ܓܢܝ ܝܠܗ ܗܘܡܙܡܘܢ ܐܝܓܗ ܕܝܢ ܗܘܐ ܐܘܦ ܓܘ ܩܬܘܠܝܩܝ̈ܐ. ܐܘܦ ܐܝܐ ܦܪܨܬܐ ܠܟܗܢܐ، ܠܐܦܣܩܘܦܐ، ܠܐܢܫ̈ܐ ܕܥܕܬܐ ܟܠܗ ܠܐ ܓܘܪܝ، ܐܢܐ ܚܫܒܢ ܐܘܦ ܐܝܐ ܠܐ ܝܠܗ ܕܘܙ. ܠܝܬ ܠܗ ܗܩܘܬܐ. ܐܡܪܝ ܐܘ ܕܒܥܐ ܓܒܪ، ܐܘ ܕܒܥܐ ܠܐ ܓܒܪ. ܚܕ ܣܗܡܐ ܠܐ ܓܘܪܝ. ܡܐ ܛܒܐ ܡܐ ܫܦܝܪ. ܐܚܟܝ ܠܐ ܗܘܝܐ فرض. ܠܐ ܗܘܝܐ ܚܕ system. ܐܝܐ. ܣܒܒ ܐܗܐ ܡܢܕܝ ܠܝܬ ܠܗ علاقة ܒܕܐܗܐ، ܒܗܝܡܢܘܬܐ. ܐܢ ܗܘܝܐ ܗܘܐ ܗܕܟ ܒܗܝܡܢܘܬܐ ܦܘܪܩܢܢ ܗܘܐ ܟܠܗ ܠܐ ܓܘܪܚ، ܒܣ ܐܢ ܕܝܢܐ ܓܒܝܪ̈ܐ ܟܠܗ ܠܐ ܦܪܩܝ ܠܗ. ܒܣ ܐܢܝ ܠܝܬ ܠܗܘܢ ܗܩܘܬܐ أصلا ܫܡܥܝ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ. ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܒܣ ܗܘܐ ܩܐ ܕܐܢܝ ܕܠܐ ܝܢܐ ܓܒܝܪ̈ܐ. ܘܫܡܥܘܢ ܟܐܦܐ ܓܢܗ ܝܗܘܐ ܓܒܝܪܐ. فܐܢܝ قانون، okay، ܪܝܙܐ ܝܢܐ، ܐܝܢܐ ܐܗܐ ܪܝܙܐ ܠܐ ܗܘܝܐ فرض ܗܘܐ ܓܘܗ. ܕܘܙܘܬܐ، ܒܘܬ ܕܝܘܚ ܦܪܡܘܝܐ ܠܐܟܐ ܗܠܒܬ. Okay. فܦܘܠܘܣ ܫܠܝܚܐ ܠܐ فرض ܗܘܐ ܠܗܝܟ ܐܢܫܐ. ܐܝܢܐ ܓܢܗ ܥܒܕ ܠܗ ܚܕܟܡܐ ܡܢܕܝܢ̈ܐ، ܡܐ ܛܒܐ ܡܐ ܫܦܝܪ، ܥܒܕ ܠܗ ܩܐ ܚܕ ܥܕܢܐ ܐܝܬ ܗܘܐ ܠܗ ܚܕ ܐܢܐ. Okay، ܥܒܕ ܠܗ ܐܗܐ ܢܕܪܐ، ܫܝܢܐ. ܐܗܐ ܢܕܪܐ ܐܝܬ ܗܘܐ ܠܗ ܥܒܕ ܠܗ. Okay. ܚܪܬܐ ܡܘ ܝܠܗ ܗܘܝܐ؟ ܓܘ ܒܬܪ ܕܚܫ ܠܗ ܓܘ ܕܐܝܐ، ܐܝܐ، ܩܢܟܪܘܣ، ܩܢܟܪܘܣ ܝܠܗ ܟܘܡܐ ܕܝܠܗ. ܡܢ ܬܡܐ ܚܪܬܐ ܫܩܠ ܠܗ ܓܡܝ، ܐܬܐ ܠܗ ܠܐܦܣܘܣ. ܠܐ؟ ܒܐܡܪܐ ܝܠܗ، ܟܕ ܡܛܐ ܠܗ ܠܐܦܣܘܣ، ܫܒܝܩ ܠܗ ܦܘܠܘܣ ܦܪܝܣܩܠܐ ܘܐܩܝܠܘܣ ܘܥܒܪ ܠܗ ܠܟܢܘܫܬܐ ܘܕܪܫ ܠܗ ܥܡ ܝܗܘܕܝ̈ܐ. ܐܬܐ ܠܗ ܠܐܦܣܘܣ. ܒܬܚܪܐ ܝܬܘܢ ܐܝܓܗ ܕܝܗܘܐ ܦܘܠܘܣ ܡܐܟܐ ܗܠܐ ܒܐܬܝܐ، ܠܐ؟ ܒܥܝ ܗܘܐ ܐܙܠ ܗܘܐ ܠܐܟܐ ܐܦܣܘܣ، ܐܝܢܐ ܪܘܚܐ ܕܩܘܕܫܐ ܩܡ ܡܟܠܝ ܠܗ. ܘܚܫ ܠܗ ܐܡܝܪܗ ܘܚܙܐ ܠܗ ܗܘ ܚܘܠܡܐ، ܗܘ ܚܙܘܐ، ܚܕ ܡܩܕܘܢܝܐ ܐܬܐ ܠܡܩܕܘܢܝܐ، ܚܫ ܠܗ ܠܡܩܕܘܢܝܐ ܠܐܟܐ ܘܡܩܕܘܢܝܐ ܘܚܪܬܐ ܨܠܐ ܠܗ ܠܐܟܐ، ܚܪܬܐ ܕܠܐܟܐ ܐܕܝܐ ܒܕܝܪܬܗ ܥܒܪ ܠܐܦܣܘܣ. ܠܐ ܩܡ ܡܟܠܝ ܠܗ. ܡܢ ܘܪܕ. ܓܘ ܐܦܣܘܣ. ܫܘܪܐ ܕܪܫ ܠܗ ܥܡ ܝܗܘܕܝ̈ܐ. ܒܥܐ ܠܗܘܢ ܡܢܗ ܕܥܪܩܠ ܗܘܐ ܠܟܣܠܝܗܝ ܒܘܫ ܙܘܕܐ. ܐܝܢܐ ܦܘܠܘܣ ܠܐ ܩܒܠ ܠܗ. ܓܘ ܕܐܝܐ ܡܒܝܘܢܐ ܠܐ ܟܠܝ ܠܗ ܦܘܠܘܣ. ܘܠܐ ܝܗܘܐ ܒܥܝ ܗܘܐ ܩܕ ܥܒܕ ܗܘܐ. ܩܡܘ؟ ܒܩܘܪ ܝܢܐ ܚܕܟܡܐ. ܐܦܣܘܣ ܚܕ ܡܕܝܢܬܐ ܝܗܘܐ ܪܒܐ ܙܚܡܬ. ܐܦܣܘܣ ܡܢ تاريخ ܗܕܟܐ ܝܠܗ ܚܙܝ، ܡܢܘܟ، ܐܦܣܘܣ ܝܗܘܐ ܚܕ ܡܕܝܢܬܐ ܡܪܐ ܪܒܐ ܫܦܝܪܬܐ. ܘܝܗܘܐ ܗܠܒܬ ܡܕܝܢܬܐ ܐܪܫܟܝܬܐ ܕܐܝܐ ܦܢܝܬܐ ܕܐܣܝܐ ܟܐ ܦܝܫܐ ܗܘܐ ܩܪܝܬܐ. ܘܝܗܘܐ ܫܘܩܐ ܕܐܣܝܐ، ܚܕ ܫܘܩܐ ܪܒܐ ܡܘܬܢܚ ܕܚܕ ܓܪܫܢܐ، ܐܝܬ ܗܘܐ ܓܘܗ ܪܒܐ ܩܢܝܬܐ ܘܡܢܕܝܢ̈ܐ ܘܬܓܝܪܘܬܐ. ܘܚܕܟܡܐ ܟܐ ܩܪܝ ܗܘܘ ܠܗ ܫܪܝܐ ܕܐܣܝܐ. ܣܒܒ ܝܗܘܐ ܚܕ ܩܢܛܪܘܢ ܕܬܓܪܘܬܐ ܘܒܬ ܬܘܕܝܬܐ، ܬܘܕܝܬܐ ܕܬܢܐ، ܕܨܢܡ̈ܐ. ܣܓܕܬܐ ܕܨܢܡ̈ܐ. ܘܐܝܬ ܗܘܐ ܓܘܗ ܩܨܪ̈ܐ ܪܒܐ ܓܘܪ̈ܐ، ܟܠܗ ܕܡܪܡܪ ܚܘܪܐ ܘܪܒܐ ܗܝܟܠ̈ܐ ܩܐ ܐܠܗܐ ܕܝܗܝ. ܒܦܪܝܫܘܬܐ، ܗܘ ܗܝܟܠܐ ܓܘܪܐ ܐܝܬ ܗܘܐ ܠܗ ܗܝܟܠܐ ܕܐܠܗܬܐ ܕܝܢܐ. ܐܠܗܬܐ ܕܝܢܐ، ܒܬܚܪܝܬܘܢ ܚܕܟܡܐ ܐܝܢܐ ܗܡܙܡܢ̈ܐ ܐܡܝܪܚ، ܐܝܡܢ ܕܝܘܚ ܗܘܐ ܓܠܝܢܐ، ܓܘ ܓܠܝܢܐ ܕܐܝ ܐܓܪܬܐ ܩܐ ܐܦܣܘܣ ܕܝܠܗ ܗܡܙܘܡܐ، ܬܡܐ ܗܘܡܙܡܐ ܠܝ ܐܢ ܡܢܕܝܢ̈ܐ ܩܬܘܟܘܢ، ܘܐܝܬ ܗܘܐ ܓܘܗ ܐܝܟ ܕܐܡܪܝ ܩܨܪ̈ܐ ܘܗܝܟܠ̈ܐ ܟܠܗ ܕܡܪܡܪ ܪܒܐ ܚܝܠܢܐ ܘܪܒܐ ܙܢܓܝܢ ܝܗܘܐ ܐܝ ܡܕܝܢܬܐ، ܪܒܐ. ܝܗܘܐ ܚܕ ܩܢܛܪܘܢ ܬܓܝܪܘܬܐ ܚܝܠܢܬܐ ܓܘ ܐܣܝܐ. ܡܠܝܐ ܝܗܘܐ ܡܪܐ ܫܘܩܢܗ ܡܢ ܕܐܢܝ قيميات وألواح، ܠܘܚ̈ܐ ܕܫܟܠ̈ܐ ܘܚܕ ܡܢܕܝ ܪܒܐ ܥܠܝܐ، ܪܒܐ ܗܢܐ ܗܝ ܝܗܘܐ، وهدايا ܘܡܢ ܕܐܢܝ ܡܢܕܝܢ̈ܐ وتحف. ܘܐܝܬ ܗܘܐ ܓܘܗ ܚܕ ܬܝܐܛܪܘ، مسرح، مسارح ܕيونانية ورومانية، مسرح ܠܡܪܙܐ ܕܛܘܪܐ، ܣܒܒ ܐܝܢ ܡܪܐ ܐܦܣܘܣ ܠܝܡܐ ܝܗܘܐ، ܡܪܐ ܐܝܡܢ ܐܢܫܐ ܨܠܝ ܗܘܐ ܡܢ ܓܡܝ ܗܘ ܝܡܐ ܐܙܠܘܟ، ܐܝܬ ܗܘܐ ܚܕ ܓܕܐ ܦܬܝܐ، ܠܕܐܗܐ ܓܒܐ ܠܗܘ ܓܘ ܟܠ قصر ܘܡܢܕܝܢ̈ܐ ܪܒܐ ܚܝܠܢ̈ܐ ܘܦܪܩ، ܐܙܠ ܗܘ ܚܪܬܐ ܓܘ ܦܪܩܬܗ ܗܠ ܟܣ ܐܝܬ ܗܘܐ ܛܘܪܐ، ܠܪܫܐ ܕܛܘܪܐ ܬܡܐ ܐܝܬ ܗܘܐ ܐܗܐ ܗܢܐ مسرح، ܐܗܐ ܬܝܐܛܪܘ ܓܘܪܬܐ. ܐܗܐ ܬܝܐܛܪܘ ܓܘܪܬܐ ܝܗܘܐ 20000 ܐܢܫ̈ܐ ܟܐ ܕܒܩܐ ܗܘܐ. ܘܐܝܬ ܗܘܐ ܓܘܗ ܙܐ ܗܢܐ مدرج روماني، ܚܕܟܡܐ ܝܐܡܪܝ ܓܘ عمان ܐܝܬܢ ܗܢܐ آثار ܕܝܗ ܠܐܟܐ ܘܬܡܐ ܪܒܐ ܕܘܟܢ̈ܐ ܐܝܬܠܗܘܢ ܐܕܝܐ ܗܕܟܐ ܦܪܬܠܐ، ܗܕܟܐ درج درجة. ܐܗܐ مسرح ܝܢ amphiteatre ܝܐܡܪܝ ܠܗ ܒܠܫܢܐ ܕܝܢ، amphiteatrus ܒܠܬܝܢܝ. ܐܘܐ ܟܐ ܕܒܩ ܗܘܐ 100000 ܐܢܫ̈ܐ. 100000 ܝܬܒܝ ܗܘܘ. ܝܥܢܝ ܝܗܘܐ ܚܕܐ ܡܕܝܢܬܐ ܒܘܫ مهمة ܝܗܘܐ ܓܘ ܡܠܟܘܬܐ ܪܗܘܡܝܐ تقريبا. ܘܚܪܬܐ ܐܡܪܚ، ܐܢܫ̈ܐ ܕܚܝܝ ܗܘܘ ܓܘܗ ܗܘ ܙܒܢܐ تقريبا 2 ܡܠܝܘܢ̈ܐ. ܘܒܢܝܐ ܝܗܘܐ ܓܘܗ ܐܣܟܢܕܪ ܓܘܪܐ، ܐܠܟܣܢܕܪ ܓܘܪܐ، ܒܢܝܐ ܝܗܘܐ ܚܕ، ܐܝܬ ܗܘܐ ܠܗ ܚܕ ܥܕܢܐ ܩܕܡܬܐ، ܚܕ ܗܢܐ ܣܘܪܐ ܩܐ ܕܝܢܐ، ܚܕ هيكلة. ܐܠܟܣܢܕܪ ܓܘܪܐ، ܗܠܒܬ ܐܠܟܣܢܕܪ 300 ܫܢ̈ܐ ܡܩܕܡ ܡܫܝܚܐ، ܠܐ؟ ܒܢܝܐ ܝܗܘܐ ܓܘܗ ܚܕ هيكلة ܪܒܐ ܓܘܪܐ ܩܐ ܐܠܗܬܐ ܕܝܢܐ. ܘܐܠܗܬܐ ܕܝܢܐ ܦܝܫܬܐ ܝܗܘܐ ܣܓܕܬܐ ܘܡܝܘܩܪܬܐ ܓܘ ܕܐܗܐ ܡܕܝܢܬܐ ܘܓܘ ܟܠ ܕܗܝ منطقة آسيا ܪܒܐ. ܐܠܗܬܐ ܕܝܢܐ ܝܗܘܐ ܐܠܗܬܐ ܕܟܗܝܢܘܬܐ، خصوبة. ܠܫܢܐ ܣܘܪܝܬ ܟܗܝܢܘܬܐ، ܠܐ ܟܗܢܘܬܐ، ܟܗܝܢܘܬܐ. ܟܗܝܢܐ خصب ܝܥܢܝ. ܕخصوبة. ܒܘܬ ܕܐܗܐ ܒܠܟܐ ܚܙܝܬܘܢ ܩܝܡܬܗ، ܝܗܘܐ ܐܢܐ ܚܙܝܢ ܩܝܡܬܗ ܥܬܝܩܬܐ، ܝܗܘܐ ܚܕܐ ܒܟܬܐ ܟܠܝܬܐ، ܐܢܝ ܨܕܪ̈ܢܗ ܡܠܝܐ ܒܙܙ̈ܐ. ܐܕܝܢ ܕخصوبة. ܘܕܒܝܩܬܐ ܒܚܕ ܐܝܕܗ ܦܐܘܐ ܕܛܪܦܐ ܕܥܢܒܐ، ܘܒܐܝܕܗ ܐܚܪܢܐ ܕܒܝܩܬܐ، ܙܐ ܦܠܛ ܠܗ ܡܢ ܒܠܝ، ܒܐܝܕܗ ܐܚܪܬܐ ܕܒܝܩܬܐ ܗܐ، ܚܕ ܪܘܡܚܐ، ܚܙܝܬܘܢ، ܐܒܘ ܬܠܬܐ ܪ̈ܫܢܐ. ܪܘܡܚܐ، ܬܠܬܐ ܪ̈ܫܢܐ. ܗܕܟܐ ܘܪܘܡܚܐ ܒܐܝܕܗ ܐܚܪܢܐ. ܘܝܗܘܐ ܪܒܐ ܐܝܟ ܕܐܡܪܝ ܒܝܬܐ ܘܣܓܕܬܐ ܘܗܡܢܝ ܗܘܘ ܒܝܗ ܐܢܫ̈ܐ ܕܗܘ ܓܒܐ. ܘܐܗܐ ܗܝܟܠܗ، ܐܗܐ ܗܝܟܠܐ ܕܒܢܝ ܠܗ ܩܬܗ ܐܠܟܣܢܕܪ ܝܗܘܐ ܐܪܒܥܐ ܓܗ̈ܐ ܒܘܫ ܓܘܪܐ ܡܢ ܦܪܬܝܢܘܢ ܕܐܝܬܢ ܓܘ ܐܬܝܢܐ. ܚܕ ܡܢܕܝ ܪܒܐ ܥܠܝܐ ܝܗܘܐ. ܐܝܬ ܗܘܐ ܚܕܪ̈ܘܢܗ، ܚܙܝܬܘܢ ܐܢܐ ܥܡܘܕ̈ܐ، ܓܘ ܕܐܢܐ ܒܢܝܢ̈ܐ ܪ̈ܗܘܡܝܐ ܘܐܢܐ ܥܬܝܩ̈ܐ ܥܡܘܕ̈ܐ ܝܗܘܐ، أعمدة، ܪܒܐ ܣܬܘܢ̈ܐ ܪܒܐ ܫܦܝܪ̈ܐ، ܣܬܘܢ̈ܐ ܕܗܘ ܡܪܡܪ ܩܝܢܐ، ܩܝܢܐ، أخضر. ܡܪܡܪ ܩܝܢܐ ܘܛܘܝܢܐ ܫܦܝܪܐ. ܟܠ ܪܡܘܬܐ ܕܟܠ ܚܕ ܡܢ ܕܐܢܐ ܥܡܘܕ̈ܐ ܝܗܘܐ 56 فوت، 56 ܐܩܠܬ̈ܐ، قدم. ܘܐܗܐ ܗܝܟܠܐ ܠܐ ܝܗܘܐ ܐܚܟܝ ܩܐ ܥܒܕܬܟܪܘܬܐ، ܩܐ ܣܓܕܐ، ܐܝܢܐ ܝܗܘܐ ܐܘܦ مركز تجاري. ܓܘܗ ܡܝܬܝ ܗܘܘ تاجرة، ܐܬܝ ܗܘܘ قوافل ܡܢ ܟܠ ܓܒܢ̈ܐ ܐܚܪ̈ܢܐ ܬܡܐ ܫܚܠܦܝ ܗܘܘ. ܗܠ ܕܐܗܐ ܥܕܢܐ ܐܘܦ ܡܢ شرق الأوسط، ܐܘܦ ܡܢ هند ܘܡܐ هند ܟܐ ܐܬܝ ܗܘܘ ܡܪܐ. ܓܘ ܕܐܢܝ ܫܢ̈ܐ ܬܡܐ ܡܝܬܝ ܗܘܘ ܡܢܕܝ ܘܠܐ ܒܠܝ ܗܘܘ ܡܢܕܝ. ܘܐܝܬ ܗܘܐ ܓܘܗ ܓܘ ܕܗܘ ܗܝܟܠܐ ܐܘܦ ܙܐ ܪܒܐ ܡܢ ܩܝܡܝܬ̈ܐ ܘܪܒܐ ܡܢ ܠܘܚ̈ܐ ܕܓܪܫܢ̈ܐ ܕܫܟܠܐ ܥܠܝܐ. ܦܐ ܝܗܘܐ ܚܕܐ ܕܘܟܬܐ ܪܒܐ ܙܢܓܝܢܘܬܐ، ܪܒܐ ܥܘܬܪܐ ܕܘܠܬܐ ܐܝܬ ܗܘܐ ܓܘܗ. ܘܗܠܒܬ ܫܟܠܐ، ܩܝܡܬܐ ܕܕܝܢܐ ܡܘܬܝܬܐ ܝܗܘܐ ܐܚܪܢܐ ܒܘܫ مهمة ܝܗܘܐ ܓܘ ܩܢܛܪܘܢ ܕܗܘ ܗܝܟܠܐ، ܘܐܝܬ ܗܘܐ ܚܕܪ̈ܘܢܗ ܚܕ ܣܬܪܐ، ܣܒܒ ܫܘܠܚܝܬܐ ܝܗܘܐ. ܫܘܠܚܝܬܐ ܣܬܪܐ ܐܝܟ ܕܐܡܪܝ ܨܕܪܗ ܟܠܗ ܒܙܙ̈ܐ ܘܕܒܝܩܬܐ ܒܚܕ ܐܝܕܗ ܦܐܘܐ ܕܥܢܒܐ، ܚܕ ܐܝܕܗ ܐܚܪܢܐ ܗܘ ܪܘܡܚܐ ܐܒܘ ܬܠܬܐ ܪ̈ܫܢܐ. ܒܪܡܙܐ ܠܟܗܝܢܘܬܐ، ܒܪܡܙܐ ܗܠܒܬ ܛܪܦܐ ܕܥܢܒܐ ܐܝܟ ܬܠܬܐ ܗܢܐ ܪ̈ܫܢܐ، ܐܘܦ ܐܘܐ ܬܠܬܐ، ܝܥܢܝ ܠܟܡܝܠܘܬܐ. ܐܝܬ ܗܘܐ ܠܗ ܟܠ ܟܡܝܠܘܬܐ ܕܟܗܝܢܘܬܐ ܕخصوبة. Okay. ܘܐܗܐ ܗܠܒܬ، ܐܗܐ ܗܝܟܠܐ ܦܝܫܠܗ ܬܠܝܚܐ ܐܝܢܐ ܐܝܡܢ؟ ܒܬܪ ܡܫܝܚܐ ܒ256 ܫܢ̈ܐ. ܓܘܛܝ̈ܐ ܝܗܘܐ ܚܕ ܡܠܬ ܗܠܒܬ ܠܐܟܐ ܡܢ ܓܘ ܦܪܢܣܐ ܝܗܘܐ، ܐܝܢܐ ܚܕ ܥܕܢܐ ܩܕܡ ܡܫܝܚܐ ܒܪܒܐ ܫܢ̈ܐ، ܚܕ ܣܗܡܐ ܡܢܝܗܝ ܚܝܫܐ ܝܗܘܐ، ܚܝܐ ܝܗܘܐ ܬܡܐ ܓܘ ܕܗܝ منطقة، ܘܝܗܘܐ ܪܒܐ ܚܪܬܐ ܚܘܠܢܝ ܝܗܘܐ ܚܕ ܥܕܢܐ. ܣܒܒ ܝܕܥܝܬܘܢ ܓܘ ܬܫܥܝܬܐ ܪܒܐ ܓܗ̈ܐ ܚܕ ܕܘܟܬܐ، ܚܕ منطقة، ܚܘܠܢ ܠܗܘܢ ܐܢܫ̈ܐ ܬܡܐ، ܚܘܠܢ ܠܗܘܢ ܚܕܪ̈ܘܢܐ، ܙܒܘܢ ܝܘܡ ܚܝܠܗܘܢ، ܫܩܠ ܠܗܘܢ، ܗܘܐ ܠܗܘܢ ܚܝܠܢ̈ܐ ܘܚܟܡ ܠܗܘܢ. ܚܪܬܐ ܐܬܐ ܠܗܘܢ ܚܕܟܡܐ ܐܚܪ̈ܢܐ، ܚܘܠܢ ܠܗܘܢ، ܫܩܝܠܐ ܠܗܘܢ ܡܢܝܗܝ، ܗܕܟܐ ܝܗܘܐ ܗܡܫܐ. ܫܘܚܠܦܐ ܟܐ ܗܘܐ. ܐܝܬ ܐܢܝ ܓܘܛܝ̈ܐ ܫܢܬ 256 ܒܬܪ ܡܫܝܚܐ، ܗܠܒܬ ܝܗܘܐ ܐܘܦ ܐܢܝ ܠܐ ܝܗܘܐ ܡܫܝܚܝ̈ܐ، ܫܩܝܠܐ ܠܗܘܢ، ܩܡ ܬܠܚܝ ܠܗ ܗܘ ܗܝܟܠܐ. ܚܪܬܐ، ܒܬܪ ܗܕܟ ܒܚܕ، ܒܠܟܐ 200 ܫܢ̈ܐ، ܡܠܟܐ ܝܘܣܛܝܢܝܢܘܣ، ܟܪܣܛܝܢܐ، ܡܠܟܐ ܕܝܘܢܝ̈ܐ ܝܘܣܛܝܢܝܢܘܣ، ܐܝܡܢ ܕܒܢܐ ܠܗ، ܒܢܝ ܗܘܐ ܠܗ ܐܝܐ ܐܝܐ ܨܘܦܝܐ، ܐܗܐ ܐܓܝܐ ܨܘܦܝܐ، ܥܘܡܪܐ ܕܩܕܝܫܬܐ ܨܘܦܝܐ ܕܚܪܬܐ عثمانيين ܩܡ ܥܒܕܝ ܠܗ جامع ܘܐܕܝܐ ܝܠܗ متحف ܓܘ ܐܣܛܢܒܘܠ. ܡܘ ܥܒܕ ܠܗ؟ ܚܫ ܠܗ ܡܢ ܬܡܐ ܡܘܝܐ ܠܗ ܐܢ ܐܣܛܘܢ̈ܐ ܕܐܕܝܘܡ ܐܝܬܢ ܓܘ ܐܝܐ ܨܘܦܝܐ، ܫܩܝܠܐ ܝܢܐ ܡܢ ܕܐܢ ܚܪ̈ܒܝܐ ܕܗܝܟܠܐ ܕܕܝܢܐ ܓܘ ܐܦܣܘܣ. ܐܗܐ ܡܢܕܝ ܪܒܐ ܕܚܘܝܕܐ ܝܢܐ ܟܪ̈ܣܛܝܢܐ ܒܬܪ ܕܝܢܐ ܪ̈ܗܘܡܝܐ. ܓܘ ܪܘܡܐ ܙܐ ܐܝܬܢ، ܐܢ ܕܝܘܚ ܕܝܢ ܗܘܐ ܠܘܒܠܝܢ ܝܠ̈ܐ، ܡܘܚܙܝܐ ܩܬܝ ܗܝ ܕܘܟܬܐ ܦܢܬܐܘܢ ܐܝܬܢ ܓܠܘܠܬܐ، ܨܗܝܐ ܡܢܗ ܝܗܘܐ. ܬܡܐ ܙܥܘܪܢ، ܬܡܐ ܙܐ ܪܒܐ ܩܝܡܝܬ̈ܐ ܐܠܗܝܬ̈ܐ ܩܡ ܥܕܢܐ ܕܪ̈ܗܘܡܝܐ ܚܢܦ̈ܐ، ܘܚܪܬܐ ܕܚܕ ܩܘܒܐ ܝܠܗ ܟܠܗ ܕܚܕ، ܘܚܪܬܐ ܦܬܝܚܬܐ ܝܠܗ ܡܢ ܠܥܠ، على أساس ܡܢ ܬܡܐ ܩܕ ܐܘܦ ܒܣܡܐ ܘܡܢܕܝܢ̈ܐ ܘܨܠܘܬܐ ܝܣܩܝ ܩܐ ܕܐܢ ܐܠܗ̈ܐ ܐܚܪ̈ܢܐ ܕܠܐ ܝܢܐ ܬܡܐ. ܘܐܝܡܢ ܕܗܘܐ ܠܗܘܢ ܐܗܐ ܟܠܗ ܐܗܐ ܩܘܒܐ ܡܢ ܓܘܐ ܡܘܠܒܫܬܐ ܝܗܘܐ ܒܢܚܫܐ، نحاس. ܟܠܗ ܢܩܫܐ ܝܗܘܐ، ܢܩܫܐ ܕܛܪܦ ܘܡܪܦ، ܐܢ ܪ̈ܗܘܡܝܐ ܪܒܐ ܡܫܗܘܪܐ ܒܕܐܗܐ ܡܢܕܝ. ܐܝܡܢ ܕܒܢܐ ܠܗܘܢ ܐܗܐ ܥܘܡܪܐ ܕܡܪܝ ܦܛܪܘܣ ܓܘ ܪܘܡܐ ܫܢܬ 1550، ܫܩܠ ܠܗܘܢ ܗܘ ܗܢܐ، ܗܘ ܢܚܫܐ، نحاس، ܟܠ ܕܐܢܝ ܡܘܝܐ ܠܗܘܢ، ܨܒܘܕ ܠܗܘܢ، ܒܝܠ ܘܛܘܪܨ ܠܗܘܢ. ܐܕܝܘܡ ܝܘܡܐ ܐܢ ܥܒܪܝܬܘܢ ܓܘ ܥܘܡܪܐ ܕܡܪܝ ܦܛܪܘܣ، ܐܝܬܢ ܡܕܒܚܐ، ܥܘܡܪܐ ܕܡܪܝ ܦܛܪܘܣ ܡܢ ܓܘܗ ܝܠܗ ܐܝܟ ܨܠܝܒܐ ܝܠܗ، ܐܝܟ ܕܝܗܘܐ ܟܠ ܥܘܡܪ̈ܢܐ ܕܝܘܪܘܦܝܐ ܒܥܕܢܗ. ܓܘ ܦܠܓܐ ܐܝܬܢ ܡܕܒܚܐ، ܦܠܟܢܐ ܝܣܩܐ ܕܘܟܬܐ ܪܡܬܐ، ܡܕܒܚܐ ܠܐܟܐ، ܗܐ؟ ܘܐܗܐ ܡܕܒܚܐ ܚܕܪ̈ܘܢܗ ܡܚܡܚ ܐܝܬܢ ܐܪܒܥܐ ܣܬܘܢ̈ܐ، ܟܠ ܕܢܚܫܐ، نحاس، ܟܠ ܕ ܥܓܝܒܘܬܐ ܚܕ صناعة ܡܥܓܒܢܬܐ. ܟܠ ܕܐ ܢܩܫܐ ܝܢܐ ܕܚܕ ܦܘܪܬܠܐ ܚܪܬܐ ܥܠܝܗܝ ܐܝܬܢ ܡܢ ܕܐܢ ܐܝܟ ܛܪܦܐ ܕܥܢܘ ܘܡܢܕܝܢ̈ܐ ܟܠ ܒܢܚܫܐ. ܒܣܝܩܐ ܝܢܐ ܘܚܕ مظلة، ܐܝܟ ܩܘܦܪܢܐ، ܐܘܦ ܐܢ ܢܚܫܐ ܟܠܗ، ܐܘܦ ܐܢ ܟܠܗ ܡܢ ܓܘܝܗܝ مزخرفة، ܡܢ ܒܕܪ مزخرفة، ܒܪܝܫܐ ܪܝܫܐ ܕܗܘ ܗܝܟܠܐ. ܐܗܐ ܟܠ ܢܚܫܐ ܡܘܦܠܚ ܠܗܘܢ ܬܡܐ، ܟܠ ܫܩܠ ܠܗܘܢ ܡܢ ܕܗܝ ܦܢܬܐܘܢ. ܐܝܟ ܕܥܒܕ ܠܗ ܡܠܟܐ ܝܘܣܛܝܢܝܢܘܣ، ܫܩܠ ܠܗ ܟܠ ܐܢ ܗܘ ܡܪܡܪ ܕܐܢ، ܐܢ ܣܬܘܢ̈ܐ، ܒܢܐ ܠܗ ܒܝܗ ܣܬܘܢ̈ܐ ܕܐܗܐ ܥܘܡܪܐ ܕܐܝܐ ܨܘܦܝܐ. ܐܗܐ ܒܘܬ ܕܐܗܐ ܘܚܪܬܐ ܟܐ ܥܒܕܝ ܗܘܘ ܓܘ ܕܐܗܐ ܗܝܟܠܐ ܘܚܕܪ̈ܘܢܐ ܕܐܗܐ ܗܝܟܠܐ ܕܕܝܢܐ، ܟܐ ܦܝܫܝ ܥܒܝܕܐ ܚܕܟܡܐ ܛܟܣ̈ܐ ܕܫܪܝܚܘܬܐ، ܕخلاعة. ܣܒܒ ܐܗܐ ܕܝܢܐ ܝܗܘܐ ܐܝܟ ܕܐܡܪܝ ܟܗܝܢܘܬܐ ܘܕܐܗܐ ܒܘܣܡܐ ܦܓܪܢܝܐ ܘܠܐܟܐ ܘܬܡܐ، ܦܐ ܟܐ ܥܒܕܝ ܗܘܘ ܪܒܐ ܫܘܠܢ̈ܐ ܕܙܢܝܘܬܐ ܘܛܟܣ̈ܐ ܬܘܕܝܬܢܝ̈ܐ ܝܗܘܐ ܟܣܠܗ، ܗܐ؟ ܝܥܢܝ ܝܗܘܐ ܛܟܣ̈ܐ ܩܕ على أساس ܡܪܕܝ ܗܘܘ ܐܠܗܬܐ ܕܝܢܐ. ܬܘܢܢ ܛܟܣ̈ܐ ܕܫܘܠܢ̈ܐ ܕܓܢܣܢܝ̈ܐ ܘܠܐܟܐ ܘܬܡܐ ܕܒܘܣܡܐ ܦܓܪܢܝܐ، ܡܫܘ. ܦܐ ܐܢܫ̈ܐ ܟܠܗ ܗܕܟܐ ܝܗܘܐ، ܝܥܢܝ ܟܣܠܗ ܝܗܘܐ ܚܕ ܬܘܕܝܬܐ ܐܝܐ. ܚܫܒܝ ܡܪܕܘܝܐ ܝܢܐ ܠܐܠܗܐ. ܦܐ ܐܗܐ ܐܡܪܚ ܐܢܫ̈ܐ ܡܢ ܕܝܕܥܝ ܠܗ ܐܝܐ، ܗܝ ܥܕܢܐ ܒܝܕܥ ܦܘܠܘܣ ܫܠܝܚܐ ܟܡܐ ܟܬܘܢܘܬܐ ܚܙܐ ܠܗ ܓܘ ܕܐܝܐ ܡܕܝܢܬܐ. ܘܚܪܬܐ ܐܝܟ ܕܐܡܪܝ ܡܕܝܢܬܐ ܙܢܓܝܢ، ܐܝܬ ܗܘܐ ܠܗ ܪܒܐ ܥܘܬܪܐ، ܪܒܐ ܕܘܠܬܐ، ܘܐܝܬ ܗܘܐ ܠܗ ܟܠ ܐܢܝ ܡܢܕܝܢ̈ܐ ܘܐܢܝ ܓܘܪ̈ܐ، ܦܐ ܐܢܫ̈ܐ ܕܡܕܝܢܬܐ أكيد ܝܗܘܐ ܚܕܟܡܐ ܐܢܫ̈ܐ ܚܫܒܝ ܗܘܘ ܠܗ ܓܢܗ ܐܢܝ ܝܢܐ ܘܠܝܬ ܐܚܪܢܐ. ܐܗ؟ ܘܐܝܬ ܗܘܐ ܠܗܘܢ ܫܘܗܪܐ ܒܓܢܗ ܘܒܡܕܝܢܬܗ ܘܒܕܐܢ ܦܘܠܚܢ̈ܐ ܫܪܝܚ̈ܐ ܘܦܘܠܚܢ̈ܐ ܟܘܦ̈ܐ. بالعكس، ܟܣܠܗ ܝܗܘܐ ܚܕ ܡܢܕܝ، ܦܐ ܒܘܬ ܕܐܗܐ ܠܐ ܚܫܒܝ ܗܘܐ ܚܕ ܡܨܐ ܐܬܐ ܡܠܦ ܠܗ ܚܕ ܡܢܕܝ ܒܘܫ ܨܦܝܝ. ܕܐܟܝ ܚܙܐ ܠܗ ܦܘܠܘܣ ܪܒܐ ܟܬܘܢܘܬܐ ܓܘ ܕܐܗܐ ܡܕܝܢܬܐ. ܓܗܐ ܩܕܡܝܬܐ ܚܫܬܗ ܠܐ ܦܝܫ ܠܗ ܬܡܐ ܪܒܐ. ܡܒܝܘܢܐ ܡܢ ܚܙܐ ܠܗ ܐܗܐ ܡܢܕܝ ܘܐܗܐ ܫܘܠܐ، ܝܕܥ ܠܗ ܩܕ ܐܝܐ ܒܥܝܐ ܠܗ ܬܚܡܢܬܐ. ܒܥܝܐ ܠܗ ܪܒܐ. ܠܐ ܝܠܗ ܦܝܫܐ. ܐܡܪܐ ܩܬܗ ܦܘܫ ܠܗ ܚܕ ܡܪܐ ܒܫܒܩܐ ܠܗ، ܫܒܝܩ ܠܗ ܠܦܘܠܘܣ ܦܪܣܩܠܐ ܘܚܪܬܐ، ܒܥܐ ܠܗܘܢ ܡܢܗ ܕܥܪܩܠ ܗܘܐ ܠܟܣܠܗ ܒܘܫ ܙܘܕܐ، ܐܝܢܐ ܦܘܠܘܣ ܠܐ ܩܒܠ ܠܗ. ܐܝܡܢ ܕܒܫܒܩܐ ܗܘܐ ܒܫܝܢܐ ܐܡܝܪܗ ܐܠܗ، ܐܢ ܐܠܗܐ ܒܣܡܐ ܠܗ، ܒܬ ܕܥܪܢ ܡܢܕܪܫ ܠܟܣܠܘܟܘܢ. ܕܥܪ ܚܕ ܥܕܢܐ ܐܚܪܬܐ، ܐܢ ܡܪܝܐ ܒܣܡܐ ܠܗ، ܐܢ ܡܪܝܐ ܐܡܪ ܠܗ ܘܝܗܒܠ ܠܗ ܥܩܠܕܪܘܬܐ، ܝܗܒܠ ܠܗ ܒܗܪܐ. ܘܙܠ ܠܗ ܒܝܡܐ ܡܢ ܐܦܣܘܣ، ܐܝܡܢ ܡܛܐ ܠܗ ܠܩܝܣܪܝܐ، ܡܢ ܐܦܣܘܣ ܠܐܟܐ ܕܘܠܗ ܐܬܐ ܠܗ ܒܝܡܐ، طبعا ܐܢ ܕܘܢ ܥܒܝܕܐ ܗܕܟܐ، ܡܐܟܐ ܐܬܐ ܠܗ ܗܕܟܐ ܒܝܡܐ، ܐܬܐ ܠܗ ܠܩܝܣܪܝܐ، ܕܘܠܗ ܗܝ ܩܝܣܪܝܐ. ܐܬܐ ܠܗ ܠܝܡܐ. ܐܬܐ ܠܗ ܠܩܝܣܪܝܐ. ܘܣܘܚܒܪ ܠܗ، ܐܝܡܢ ܡܛܐ ܠܗ ܠܩܝܣܪܝܐ ܣܘܚܒܪ ܠܗ ܠܥܕܬܐ ܕܬܡܐ. ܬܟܪܝܬܘܢ ܓܘ ܩܝܣܪܝܐ ܐܝܬ ܗܘܐ ܡܢ ܩܕܡܬܐ ܦܝܠܝܦܘܣ، ܗܘ ܩܕܡܝܐ ܕܝܗܘܐ ܚܝܫܐ، ܘܫܡܥܘܢ ܟܐܦܐ، ܘܟܘܪܢܠܝܘܣ ܕܝܗܘܐ ܥܒܝܕܗ ܟܪܣܛܝܢܐ ܘܐܝܬ ܗܘܐ ܬܡܐ. ܘܡܢ ܬܡܐ ܚܪܬܐ ܚܫ ܠܗ ܠܐܢܛܝܘܟ. ܡܐܟܐ ܒܪܚܫܐ ܒܐܬܝܐ ܠܐܘܪܫܠܡ، ܒܪܚܫܐ ܠܐܢܛܝܘܟ. ܡܢܕܪܫ ܒܕܥܪܐ ܠܗ ܝܕܘܟܘ. ܐܝܐ قاعدة ܕܝܗܘܐ ܥܒܝܕܗ ܡܢܗ انطلاق ܚܝܫܐ ܟܠܢ ܥܒܝܕܐ ܘܒܕܥܪܐ ܝܠܗ. ܒܕܐܗܐ ܦܨܠܐ ܒܚܬܡܐ ܝܠܗ ܐܗܐ ܣܦܪ ܬܪܝܢܝܬܐ ܕܦܘܠܘܣ. ܣܦܪ ܘܬܪܝ، ܣܦܪ ܕܡܫܚܕܬܐ. ܣܦܪ ܩܕܡܝܬܐ ܒܬܟܪܝܬܘܢ ܐܘܢ ܘܡܢܝ ܝܗܘܐ؟ ܒܪܢܒܐ. ܐܝܡܢ ܕܚܫ ܠܗܘܢ ܡܢ ܐܢܛܝܘܟ ܐܬܐ ܠܗܘܢ ܠܐܟܐ ܣܠܘܩܝܐ، ܡܢ ܣܠܘܩܝܐ ܣܠܡܝܣ، ܡܢ ܣܠܡܝܣ ܚܫ ܠܗܘܢ ܠܐܟܐ ܦܦܘܣ، ܓܘ ܦܦܘܣ ܫܡܗ ܦܝܫ ܠܗ ܡܘܬܒܐ ܦܘܠܘܣ، ܚܪܬܐ ܐܬܐ ܠܗܘܢ ܠܐܟܐ ܦܛܪܝܐ، ܚܪܬܐ ܚܫ ܠܗܘܢ ܠܐܟܐ ܠܕܐܢܝ ܕܘܟܢ̈ܐ ܠܣܛܪܐ ܘܐܝܩܘܢܝܘܡ ܠܐܟܐ ܘܬܡܐ. ܐܘܟܝ، ܒܬܟܪܝܬܘܢ ܘܕܥܪܗ. ܐܗܐ ܣܦܪ ܕܬܪܝ ܝܗܘܐ، ܪܒܐ ܒܘܫ ܝܪܝܟܬܐ ܝܗܘܐ، ܥܒܪܗ ܒܝܗ ܓܘ ܝܘܪܘܦ ܬܡܐ ܘܕܥܪܗ ܡܢܕܪܫ. ܒܕܐܝܐ ܒܚܬܡܐ ܝܠܗ. ܐܝܢܐ ܐܡܪܐ ܡܢ ܒܬܪ ܕܦܝܫ ܠܗ ܓܘ ܐܢܛܝܘܟ ܩܐ ܚܕ ܙܒܢܐ، ܚܕܪܗ ܡܢ ܕܘܟܐ ܠܕܘܟܐ ܒܐܬܪܐ ܕܓܠܛܝ̈ܐ، ܡܢܕܪܫ ܫܪܘܝܐ ܝܠܗ، ܐܝܐ ܣܦܪܐ ܕܬܠܬܐ ܝܠܗ، ܒܬ ܚܙܚ ܠܗ ܚܪܬܐ. ܐܚܟܝ ܒܝܗܒܐ ܝܠܗ ܩܬܢ ܓܘ ܦܪܩܬܐ ܕܐܗܐ ܩܦܠܐܘܢ ܚܕ إشارة ܩܐ ܕܐܝܢ. ܐܡܪܐ ܡܢ ܒܬܪ ܕܐܢܐ ܦܝܫ ܚܫ ܠܗ ܠܓܠܛܝܐ ܘܦܪܘܓܝܐ ܘܡܩܘܝܐ ܠܒܐ ܕܟܠ ܬܠܡܝܕ̈ܐ. ܐܝܢܐ ܚܕ ܡܢܕܝ ܐܚܪܢܐ ܠܐܟܐ ܒܬܟܪܐ ܝܠܗ ܡܢ ܩܕܡ ܕܝܠܗ ܒܚܬܡܐ ܐܗܐ ܩܦܠܐܘܢ، ܗܢܘ ܕܝܢ ܝܠܗ، ܐܝܟ ܓܫ ܕܓܘ ܐܦܣܘܣ، ܠܐ، ܐܗܐ ܝܠܗ ܐܚܪܢܐ، ܐܦܘܠܘ ܓܘ ܐܦܣܘܣ ܐܟܐܝܐ. ܡܢܝ ܝܠܗ ܐܘܐ ܐܦܘܠܘ؟ ܗܠ ܐܕܝܐ ܠܐ ܗܘܡܙܡ ܒܣܗ. ܐܡܪܐ ܝܠܗ ܗܕܟܐ، ܐܡܪܐ ܚܕ ܐܢܫܐ ܝܗܘܕܝܐ ܫܡܗ ܐܦܘܠܘ ܡܢ ܥܡܪ̈ܢܐ ܕܐܠܟܣܢܕܪܝܐ، ܡܢ اسكندرية ܕܡܨܪ ܝܗܘܐ ܐܬܝܐ ܐܘܐ ܡܐܟܐ. ܡܐܟܐ ܝܗܘܐ ܐܚܝ. ܐܗܐ ܐܦܘܠܘ ܐܬܐ ܠܗ ܠܐܦܣܘܣ. ܐܗܐ ܚܕ ܓܘܪܐ ܝܗܘܐ ܡܠܠܐ ܘܝܕܥܢܐ ܕܟܬܒ̈ܐ. ܚܕ ܐܢܫܐ ܗܡܙܡܢܐ ܝܗܘܐ ܘܩܪܝܐ ܝܗܘܐ ܟܬܒ̈ܐ. ܠܐ ܝܗܘܐ ܕܝܗܘܐ ܡܗܘܡܢܐ. ܝܕܥ ܗܘܐ ܟܬܒܐ ܕܐܘܪܝܬܐ ܝܕܥ ܗܘܐ. ܣܒܒ ܟܬܒܐ ܕܐܘܪܝܬܐ، ܐܝܟ ܕܝܕܥܝܬܘܢ، ܦܝܫ ܠܗ ܬܘܪܓܡܐ ܡܢ ܠܫܢܐ ܥܒܪܝܐ ܠܠܫܢܐ ܝܘܢܝܐ ܩܕܡܬܐ. ܫܢܬܐ ܕܩܕܡ ܡܫܝܚܐ، ܥܕܢܐ ܕܡܫܝܚܐ، ܝܢ ܒܬܪ ܡܫܝܚܐ ܚܕܟܡܐ ܫܢ̈ܐ. ܦܝܫ ܠܗ، ܐܗܐ ܗܝ ܐܨܚܬܐ مشهور ܝܠܗ ܟܐ ܦܝܫܐ ܩܪܝܬܐ Septuaginta، ܝܥܢܝ ܕ70، على أساس ܐܡܪܐ 70 ܓܢܬ̈ܐ ܬܘܪܓܡܐ ܠܗܘܢ ܡܢ ܝܗܘܕܝ̈ܐ ܘܡܢ ܝܘܢܝ̈ܐ ܕܝܗܘܘ ܗܘܡܢܐ ܒܐܠܗܐ ܘܝܗܘܕܝ̈ܐ ܕܓܘ ܐܠܟܣܢܕܪܝܐ. ܣܒܒ ܐܠܟܣܢܕܪܝܐ ܙܐ ܗܘ ܙܒܢܐ ܝܗܘܐ ܚܕ ܩܢܛܪܘܢ ܕܝܘܠܦܢܐ ܘܕܟܬܒܬܐ ܘܕܩܪܝܬܐ ܘܐܝܬ ܗܘܐ ܓܘܗ مكتبة ܒܘܫ ܓܘܪܬܐ ܓܘ ܕܘܢܝܐ ܕܗܘ ܙܒܢܐ. ܐܠܟܣܢܕܪܝܐ. ܦܐ ܐܗܐ ܐܬܐ ܠܗ ܡܢ ܐܠܟܣܢܕܪܝܐ. ܓܘ ܐܠܟܣܢܕܪܝܐ ܡܒܝܘܢܐ ܪܒܐ ܡܢ ܕܐܢܝ ܝܗܘܐ ܩܪܝܐ ܝܥܢܝ ܟܬܒ̈ܐ. ܘܐܦܢ طبعا ܠܝܬ ܗܘܐ ܠܗܘܢ ܗܝܡܢܘܬܐ ܗܠܐ، ܪܘܚܐ ܕܩܘܕܫܐ ܠܐ ܝܗܘܐ ܫܪܝܬܐ ܥܠܝܗܝ، ܝܥܢܝ ܠܐ ܝܗܘܐ ܥܡܝܕܐ، ܐܝܢܐ ܡܘ ܝܕܥܝ ܗܘܘ. ܦܐ ܐܗܐ ܡܢܝܗܝ ܚܕ ܡܢ ܕܐܘܐ ܐܬܐ ܠܗ ܬܡܐ ܠܐܦܣܘܣ، ܦܝܫܐ ܝܗܘܐ ܬܘܠܡܕܐ ܐܗܐ، ܐܡܪܐ ܒܐܘܪܚܐ ܕܡܪܝܐ. ܒܐܘܪܚܐ ܕܡܪܝܐ. ܝܥܢܝ ܟܬܒܐ ܩܪܝܐ ܝܗܘܐ، ܟܬܒܐ ܕܐܘܪܝܬܐ ܠܐܟܐ ܘܬܡܐ، ܘܚܡܝܡܐ ܝܗܘܐ ܒܪܘܚܐ، ܘܟܐ ܗܡܙܡ ܗܘܐ ܘܡܠܦ ܗܘܐ ܒܡܠܝܘܬܐ ܒܘܬ ܝܫܘܥ. ܫܡܝܥܐ ܗܘܐ ܒܘܬ ܝܫܘܥ، ܡܠܦ ܗܘܐ. ܐܝܢܐ ܠܐ ܝܗܘܐ ܗܠܐ ܠܝܬ ܗܘܐ ܠܗ ܗܝ ܗܝܡܢܘܬܐ ܕܝܫܘܥ ܡܫܝܚܐ. ܐܦܢ ܕܠܐ ܝܕܥܝ ܗܘܐ ܫܒܘܩ ܡܢ ܡܥܡܘܕܝܬܐ ܕܝܘܚܢܢ. ܝܕܥܝ ܗܘܐ ܡܥܡܘܕܝܬܐ ܕܝܘܚܢܢ، ܕܝܗܘܐ ܫܡܝܥܐ ܐܢ ܝܘܚܢܢ ܐܬܐ ܠܗ ܡܥܡܘܕܐ ܘܐܘܐ ܝܫܘܥ ܕܚܫ ܠܗ ܟܣܠܗ ܘܡܕܠܡܢܗ، ܐܝܢܐ ܗܠܐ ܠܝܬ ܗܘܐ ܠܗ ܗܝ ܗܝܡܢܘܬܐ ܕܘܙ كامل ܒܝܫܘܥ ܡܫܝܚܐ. ܫܘܪܐ ܠܗ ܗܡܙܘܡܐ ܒܓܘܪܐܬ ܓܘ ܟܢܘܫܬܐ. ܝܗܘܕܝ̈ܐ ܐܘܦ. ܐܝܡܢ ܕܫܡܥ ܠܗܘܢ ܐܠܗ ܦܪܝܣܩܠܐ ܘܐܟܘܠܘܣ، ܐܢܝ ܕܝܗܘܘ ܡܢ ܦܘܠܘܣ، ܘܫܡܝܥܐ ܡܢ ܦܘܠܘܣ ܪܒܐ ܟܠ ܡܢܕܝ ܒܘܬ ܝܫܘܥ. ܡܘܝܐ ܠܗܘܢ ܐܠܗ ܠܒܝܬܝܗܝ ܘܒܘܫ ܙܘܕܐ ܡܘܦܪܡ ܠܗܘܢ ܐܠܗ ܐܘܪܚܐ ܕܐܠܗܐ. ܡܘܦܪܡ ܐܡܝܪܗܘܢ ܠܐ ܝܠܗ ܒܣ ܡܥܡܘܕܝܬܐ ܕܝܘܚܢܢ. ܡܥܡܘܕܝܬܐ ܕܝܘܚܢܢ ܝܗܘܐ ܚܕ ܦܣܘܥܬܐ. ܘܐܝܬܢ ܗܕܟܐ ܘܗܕܟܐ ܗܡܙܡ ܠܗܘܢ ܒܣ ܘܒܘܫ ܙܘܕܐ ܒܘܬ ܝܫܘܥ، ܪܘܟܙ ܠܗܘܢ ܠܡܪܢ ܝܫܘܥ ܡܫܝܚܐ ܘܡܢܕܝܢ̈ܐ ܕܥܒܝܕ ܠܗ ܘܡܢܕܝܢ̈ܐ ܕܐܡܝܪܐ ܠܗ. ܡܘܦܪܡ ܠܗܘܢ ܐܠܗ ܒܘܫ ܙܘܕܐ ܐܘܪܚܐ ܕܐܠܗܐ. ܐܝܡܢ ܕܒܥܐ ܠܗ ܕܐܙܠ ܗܘܐ ܠܐܟܝܐ، ܒܥܐ ܠܗ ܐܘܐ ܐܟܘܠܘܣ ܒܐܡܪܐ، ܐܙܠ ܗܘܐ ܡܢ ܐܦܣܘܣ ܠܐܟܐ، ܕܥܪ ܗܘܐ ܠܐܟܝܐ، ܠܐܟܐ ܠܩܘܪܢܬܘܣ ܘܐܢܝ ܓܒܢ̈ܐ. ܒܥܐ ܠܗ ܐܙܠ ܗܘܐ ܬܡܐ، ܡܒܝܘܢܐ ܗܘܐ ܚܕ ܐܢܫܐ ܠܡܕܐ، ܙܢܓܝܢ ܗܘܐ، ܒܚܕܪܐ ܗܘܐ. ܡܘ ܥܒܕ ܠܗܘܢ؟ ܚܘܦܛ ܠܗܘܢ ܐܠܗ ܐܚܘܢܘ̈ܬܐ، ܝܥܢܝ ܐܢ ܡܫܝܚܝ̈ܐ ܕܓܘ ܐܦܣܘܣ، ܘܟܬܒ ܠܗܘܢ ܩܐ ܬܠܡܝ̈ܕܐ ܕܓܘ ܐܟܝܐ، ܩܐ ܟܪ̈ܣܛܝܢܐ ܬܡܐ، ܕܩܒܠܝ ܠܗ ܐܝܡܢ ܕܡܛܐ ܠܗ. ܗܘܝܪܗ ܪܒܐ ܠܐܢܝ، ܐܝܡܢ ܡܛܐ ܠܗ ܒܐܡܪܐ، ܗܘܝܪܗ ܪܒܐ ܠܐܢܝ ܕܗܘܡܢܝ ܗܘܘ ܒܝܕ ܫܦܩܬ. ܗܘܡܢܝ ܗܘܘ ܒܛܝܒܘܬܐ ܕܐܠܗܐ ܘܩܒܝܠܝ ܗܘܘ ܪܘܚܐ ܕܩܘܕܫܐ ܘܥܡܕܐ ܓܘ ܐܟܝܐ. ܣܒܒ ܟܐ ܕܪܫ ܗܘܐ ܒܚܝܠܐ ܥܡ ܝܗܘܕܝ̈ܐ ܩܡ ܟܢܫܐ، ܘܟܐ ܡܚܙܐ ܗܘܐ ܡܢ ܟܬܒ̈ܐ ܕܝܫܘܥ ܝܠܗ ܡܫܝܚܐ. ܚܕ ܐܢܫܐ ܝܠܝܦܐ ܝܗܘܐ ܐܘܐ، ܚܕ ܐܢܫܐ ܕܝܘܠܦܢܐ ܝܗܘܐ، ܘܗܘܡܢܐ ܝܗܘܐ ܝܥܢܝ ܒܕܗܘ ܡܢܕܝ ܕܝܠܗ ܝܠܝܦܗ. ܐܝܢܐ ܗܠܐ ܠܐ ܝܗܘܐ ܡܒܝܘܢܐ ܩܒܝܠܐ ܪܘܚܐ ܕܩܘܕܫܐ ܘܥܡܝܕܐ ܘܗܘܡܢܐ ܒܫܦܩܬ، ܒܛܝܒܘܬܐ. ܒܕܐܗܐ ܦܨܠܐ ܒܚܬܡܐ ܝܠܗ ܐܗܐ ܩܦܠܐܘܢ 18، ܥܡ ܒܚܬܡܐ ܝܠܗ ܐܘܦ ܙܐ ܐܗܐ ܚܙܘܩܝܐ ܬܪܝܢܐ ܕܦܘܠܘܣ ܫܠܝܚܐ. ܘܒܕܥܪܐ ܝܠܗ ܦܘܠܘܣ ܠقاعدة ܕܝܗ ܓܘ ܐܢܛܝܘܟ. ܒܫܪܚ ܡܢ ܩܦܠܐܘܢ ܕ19، ܩܦܠܐܘܢ ܕ19، ܓܘܗ ܒܬ ܚܙܚ ܐܢ ܬܠܬܐ ܨܒܘܝܬ̈ܐ، ܝܠܗ ܚܙܘܩܝܐ ܬܠܝܬܝܐ. ܫܪܘܝܐ ܝܠܗ ܒܩܦܠܐܘܢ 13، ܐܗܐ ܚܙܘܩܝܐ ܕܬܠܬܐ، سفرة، رحلة ܕܬܠܬܐ ܕܦܘܠܘܣ ܫܠܝܚܐ. ܣܗܡܐ ܩܕܡܝܐ ܕܓܘܗ ܗܡܙܘܡܐ ܝܠܗ ܓܘ ܕܐܗܐ، ܐܠܗ ܓܘ ܕܐܗܐ ܩܦܠܐܘܢ. ܦܘܠܘܣ ܓܘ ܐܦܣܘܣ. ܐܗܐ ܕܘܠܗ ܡܢܕܪܫ ܒܪܚܫܐ ܦܘܠܘܣ ܠܐܦܣܘܣ. ܘܒܢܘܢ̈ܐ ܕܣܩܝܒܐ. ܡܢܝ ܝܢܐ ܐܢܝ ܒܢܘܢ̈ܐ ܕܣܩܝܒܐ؟ ܘܚܪܬܐ ܫܓܘܫܝܐ ܓܘ ܐܦܣܘܣ. ܬܠܬܐ ܡܢܕܝܢ̈ܐ ܦܝܫܐ ܝܢܐ، ܬܠܬܐ ܩܘܡܝܬ̈ܐ ܦܝܫܐ ܝܢܐ ܕܟܝܪܐ ܩܬܢ ܓܘ ܕܐܗܐ ܩܦܠܐܘܢ. ܒܫܪܚ ܡܢ ܩܕܡܝܬܐ. ܓܘ ܕܐܗܐ ܩܦܠܐܘܢ ܫܪܘܝܐ ܝܠܗ ܗܕܟܐ ܒܐܡܪܐ: ܟܕ ܐܦܘܠܘ ܓܘ ܩܘܪܢܬܘܣ ܝܗܘܐ، ܗܠܐ ܐܗܐ ܐܦܘܠܘ ܕܝܗܘܐ ܗܡܙܘܡܐ ܒܣ ܘܕܚܫ ܠܗ ܩܘܪܢܬܘܣ ܓܘ ܐܟܝܐ ܬܡܐ ܝܗܘܐ، ܦܘܠܘܣ ܒܕܝܪܐ ܝܗܘܐ ܠܐܢܛܝܘܟ. ܡܢ ܐܢܛܝܘܟ ܐܝܟ ܕܐܡܝܪܗ ܩܡ ܚܕܟܡܐ ܫܘܪܝܐ ܝܗܘܐ ܒܚܕܪܐ ܓܘ ܓܠܛܝܐ. ܐܙܚ، ܫܘܪܝܐ ܝܗܘܐ ܒܚܕܪܐ ܦܘܠܘܣ ܠܐܟܐ ܝܗܘܐ ܓܘ ܐܢܛܝܘܟ ܠܐ، ܫܘܪܝܐ ܝܗܘܐ ܒܚܕܪܐ ܠܐܟܐ ܓܘ ܓܠܛܝܐ ܘܦܪܘܓܝܐ، ܐܡܪܢ ܐܢܐ مناطق ܕܘܠܗ ܓܠܛܝܐ ܘܟܦܕܘܩܝܐ ܘܠܐܟܐ ܘܬܡܐ ܐܢܝ ܓܒܢ̈ܐ. ܫܘܪܝܐ ܝܗܘܐ ܒܐܡܪܐ ܒܚܕܪܐ ܦܘܠܘܣ. ܟܕ ܐܦܘܠܘ ܓܘ ܩܘܪܢܬܘܣ ܝܗܘܐ، ܦܘܠܘܣ ܚܕܪܗ ܓܘ ܐܬܪ̈ܘܬܐ ܥܠܝ̈ܐ ܘܐܬܐ ܠܗ ܠܐܦܣܘܣ. ܚܕܪܗ ܠܐܟܐ، ܚܙܝܬܘܢ ܥܒܝܕܚ ܗܕܟܐ ܗܢܐ ܚܕ ܡܐܝܠ ܗܕܟܐ، ܚܕܪܗ ܓܘ ܕܐܢܐ ܐܬܪ̈ܘܬܐ ܘܐܬܐ ܠܗ ܠܐܦܣܘܣ. ܡܢܕܪܫ ܐܬܐ ܠܗ ܠܐܦܣܘܣ. ܬܡܐ ܚܙܐ ܠܗ ܚܕܟܡܐ ܬܠܡܝ̈ܕܐ، ܚܕܟܡܐ ܡܢ ܕܐܢܝ ܕܝܗܘܐ، ܥܕܢܐ ܕܝܗܘܐ ܬܡܐ ܩܐ ܚܕ ܥܕܢܐ ܟܪܝܬܐ ܕܝܗܘܐ ܗܡܙܘܡܐ. ܒܘܩܪܗ ܡܢܝܗܝ: ܩܘܒܠ ܠܘܟܘܢ ܪܘܚܐ ܕܩܘܕܫܐ ܐܝܡܢ ܕܗܘܡܢ ܠܘܟܘܢ؟ ܐܢܝ ܓܘܘܒ ܠܗܘܢ: ܠܐ، ܐܘܦ ܠܐ ܝܘܚ ܫܡܝܥܐ ܕܐܝܬ ܪܘܚܐ ܕܩܘܕܫܐ. ܣܒܒ ܒܬܟܪܬܘܢ ܐܦܘܠܘ ܪܚܝܫܐ ܝܗܘܐ ܬܡܐ، ܗܡܙܘܡܐ ܝܗܘܐ، ܐܚܟܝ ܠܐ ܝܗܘܐ ܗܡܙܘܡܐ ܒܘܬ ܪܘܚܐ ܕܩܘܕܫܐ، ܗܡܙܘܡܐ ܒܘܬ ܡܥܡܘܕܝܬܐ ܕܝܘܚܢܢ ܘܒܘܬ ܟܬܒܐ ܩܕܝܫܐ، ܒܘܬ ܐܘܪܝܬܐ ܘܡܢܕܝܢ̈ܐ. ܠܐ، ܠܐ ܝܘܚ ܫܡܝܥܐ ܕܐܝܬ ܪܘܚܐ ܕܩܘܕܫܐ. ܒܘܩܪܗ ܡܢܝܗܝ ܦܘܠܘܣ: ܒܣ ܒܡܘܕܝ ܥܡܕ ܠܘܟܘܢ؟ ܐܢܝ ܓܘܘܒ ܠܗܘܢ: ܡܥܡܘܕܝܬܐ ܕܝܘܚܢܢ ܕܡܝ̈ܐ. ܪܒܐ ܡܢ ܟܪ̈ܣܛܝܢܐ ܐܕܝܘܡ ܙܐ، ܐܢܐ ܪܒܐ ܗܘܝܕܝ ܝܢܐ ܩܬܝ، ܚܫܒܝ ܩܕ ܐܚܢܢ ܐܝܡܢ ܕܝܘܚ ܡܥܡܘܕܐ ܐܝܬ ܝܘܚܢܢ ܝܠܗ. ܝܘܚܢܢ ܡܘܥܡܕ ܠܗ، ܠܐ؟ ܡܥܡܘܕܝܬܐ ܕܝܘܚܢܢ ܐܦܢ ܕܝܗܘܐ ܐܘܦ ܐܚܢܢ ܡܦܠܘܚܐ ܡܝ̈ܐ، ܐܝܢܐ ܡܥܡܘܕܝܬܐ ܕܝܘܚܢܢ ܠܐ ܝܗܘܐ ܩܕ ܐܢܫܐ ܩܒܠ ܪܘܚܐ ܕܩܘܕܫܐ. ܡܥܡܘܕܝܬܐ ܕܝܘܚܢܢ ܝܗܘܐ ܚܠܠܬܐ، ܬܘܒܬܐ، ܝܥܢܝ ܡܥܡܘܕܝܬܐ ܕܝܘܚܢܢ، مفاعيل ܕܝܗ، مفعول ܕܝܗ، ܡܥܒܕܢܘܬܐ ܕܝܗ، مقابل ܕܪܙܐ ܕܚܘܣܝܐ ܕܐܝܬܠܢ ܐܚܢܢ ܓܘ ܡܫܝܚܝܘܬܐ. ܝܥܢܝ ܒܝܗ ܐܢܫܐ ܩܕ ܚܛܝܬ̈ܗ ܦܚܠ ܗܘܐ ܠܗܘܢ، ܚܛܝܬ̈ܗ فعلية ܕܝܠܗ ܥܒܝܕܐ. ܐܝܟ ܕܐܚܢܢ ܐܝܡܢ ܕܥܒܕܚ ܚܛܝܬܐ ܟܐ ܐܝܬܠܢ ܪܙܐ ܕܚܘܣܝܐ، ܠܥܘܡܪܐ ܐܝܡܢ ܕܐܬܚ ܛܠܒܚ ܦܚܠܬܐ ܡܢ ܡܪܝܐ ܐܠܗܐ ܘܚܪܬܐ ܟܗܢܐ ܝܠܗ ܟܘ ܕܝܠܗ ܩܪܐ ܗܝ ܨܠܘܬܐ ܕܚܘܣܝܐ ܐܠܢ. ܐܚܢܢ ܐܡܪܚ ܠܗ ܗܘ ܛܟܣܐ ܕܚܘܣܝܐ. ܐܢܐ ܥܕܬ̈ܐ ܛܟܣܝ̈ܐ ܐܝܬܠܗܘܢ ܟܠܗ ܚܕ ܗܢܐ ܚܕ program ܩܪܝ ܠܗ ܛܟܣܐ ܕܚܘܣܝܐ، ܕܒܝܗ ܟܐ ܛܠܒܝ ܦܚܠܬܐ ܡܢ ܡܪܝܐ ܐܠܗܐ ܐܝܡܢ ܕܗܘܝ ܓܡܝܥܐ ܓܘ ܥܘܡܪܐ، ܘܟܗܢܐ ܩܪܐ ܐܠܗ ܐܗܐ ܨܠܘܬܐ ܐܡܪܗ ܡܢ ܓܒܗ، ܘܟܠ ܐܢܝ ܓܘ ܒܠܒܗ ܩܕ ܛܠܒܝ ܦܚܠܬܐ ܡܢ ܡܪܝܐ ܐܠܗܐ، ܐܗܐ ܚܘܣܝܐ. ܦܡܥܡܘܕܝܬܐ ܕܝܘܚܢܢ، ܐܝܡܢ ܕܝܘܚܢܢ ܐܬܐ ܠܗ، ܩܡ ܐܡܪ ܩܐ ܝܗܘܕܝ̈ܐ ܩܡܘܬܐ ܡܢ ܬܘܒܐ ܡܢ ܚܛܝܬܘܟܘܢ ܥܡܘܕܘܢ، ܡܣܒܒ ܒܐܬܝܐ ܝܠܗ، ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܡܘܕܝ ܝܗܘܐ ܩܘܪܒܢܬܐ؟ ܒܐܬܝܐ ܝܠܗ ܡܫܝܚܐ، ܘܐܬܝܬܘܢ ܒܩܪܝܐ، ܩܕ ܩܒܠܝܬܘܢ ܠܗ ܟܕ ܐܚܬܘܢ ܕܟܝ̈ܐ ܡܢ ܚܛܝܬܘܟܘܢ. ܫܘܚܠܦܐ، ܬܘܒܐ، ܩܕ ܩܒܠܝܬܘܢ ܡܫܝܚܐ. ܐܚܢܢ ܙܐ ܒܥܝܚ ܩܒܠܚ ܡܫܝܚܐ، ܓܪܓ ܬܘܒܚ ܗܠܒܬ، ܓܪܓ ܩܒܠܚ ܚܛܝܬܢ، ܘܚܪܬܐ ܗܠܒܬ ܗܡܢܚ ܒܝܗ، ܘܐܝܡܢ ܕܗܡܢܚ ܒܝܗ، ܘܥܡܕܚ ܡܥܡܘܕܘܬܐ ܕܝܗ، ܕܝܠܗ ܡܥܡܘܕܘܬܐ ܕܪܘܚܐ ܕܩܘܕܫܐ. ܡܣܒܒ ܝܘܚܢܢ ܓܢܗ ܐܡܝܪܗ، ܐܢܐ ܡܥܡܘܕܐ ܝܘܢ ܠܘܟܘܢ ܡܝܐ، ܐܝܢܐ ܗܘ ܕܐܬܐ ܒܬܪܝ ܕܝܠܗ ܒܘܫ ܓܘܪܐ ܡܢܝ، ܗܘ ܒܬ ܡܥܡܕ ܠܘܟܘܢ ܒܢܘܪܐ ܘܪܘܚܐ ܕܩܘܕܫܐ. ܦܐ ܐܚܢܢ ܓܘ ܟܪܣܛܝܢ̈ܐ، ܐܝܡܢ ܕܥܡܕܚ ܠܐ ܝܘܚ ܡܥܡܘܕܐ ܡܥܡܘܕܘܬܐ ܕܝܘܚܢܢ. ܐܝܢܐ ܐܚܢܢ ܒܡܥܡܘܕܐ ܝܘܚ ܐܝܐ ܡܥܡܘܕܘܬܐ ܕܡܫܝܚܐ، ܕܝܠܗ ܒܪܘܚܐ ܕܩܘܕܫܐ. ܕܝܘܚ ܗܡܘܢܐ ܩܕ ܪܘܚܐ ܕܩܘܕܫܐ، ܐܗܐ ܒܪܢܫܐ ܗܘܐ ܠܗ ܚܕ ܐܢܫܐ ܚܕܬܐ. ܠܐ ܝܠܗ ܐܚܟܝ ܦܚܘܠܐ ܚܛܝܬ̈ܐ ܘܚܪܬܐ ܡܢܕܪܫ ܒܬ ܕܥܪ ܥܒܕ ܠܗ، ܐܝܢܐ ܗܘܝܐ ܝܠܗ ܚܕ ܐܢܫܐ ܚܕܬܐ، ܒܗܘܝܐ ܝܠܗ ܚܕܐ ܓܗܐ ܐܚܪܬܐ ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ ܓܢܗ ܩܐ ܢܝܩܕܝܡܘܣ ܐܝܡܢ ܕܐܬܐ ܠܗ ܟܣܠܗ. ܘܟܐ ܩܪܚ ܠܗ ܐܝܐ ܕܢܝܩܕܝܡܘܣ ܓܘ ܡܕܐ ܩܡܘ ܩܕ ܐܡܪ، ܩܕ ܪܟܙܚ ܠܕܐܝܐ، focus ܥܒܕܚ ܠܕܐܝܐ، ܫܒܩܚ ܐܢܫ̈ܐ ܦܪܡܝ ܩܕ ܐܚܢܢ ܠܐ ܝܘܚ ܡܥܡܘܕܐ ܕܝܘܚܢܢ. ܠܐ ܩܪܚ ܐܚܢܢ ܬܡܐ ܗܘ ܐܘܢܓܠܝܘܢ ܕܝܠܗ ܒܐܡܪܐ ܝܘܚܢܢ ܐܬܐ ܠܗ ܡܫܝܚܐ ܥܡܕ ܠܗ، ܠܐ. ܝܥܢܝ ܟܐ ܩܪܚ ܐܝܐ ܕܡܪܢ ܝܫܘܥ ܡܫܝܚܐ، ܐܝܡܢ ܩܐ ܢܝܩܕܝܡܘܣ ܒܐܡܪܐ ܓܪܓ ܗܘܝܬܘܢ ܡܢ ܪܫܐ ܚܕܐ ܓܗܐ ܐܚܪܬܐ، ܐܢ ܠܐ، ܠܐ ܡܨܝܬܘܢ ܥܒܪܝܬܘܢ ܡܠܟܘܬܐ ܕܫܡܝܐ ܐܠܗܐ. ܡܢܕܝ ܕܝܠܗ ܒܪܝܐ ܡܢ ܦܓܪܐ ܝܠܗ ܒܣܪܐ، ܒܣܪܐ ܝܠܗ، ܡܢܕܝ ܕܝܠܗ ܒܪܝܐ ܡܢ ܪܘܚܐ، ܪܘܚܐ ܝܠܗ. ܐܗܐ ܝܠܗ ܝܠܝܕܘܬܐ ܕܪܘܚܐ، ܡܢ ܪܘܚܐ. ܘܩܐ ܚܝ̈ܐ ܪ̈ܘܚܢܝܐ ܘܩܐ ܚܝ̈ܐ ܐܒܕܝܢܝ̈ܐ. ܡܥܡܘܕܝܬܐ ܕܝܢ ܡܫܝܚܐ. ܘܗܠܒܬ ܝܠܗ ܢܝܫܢܩܐ ܩܕ ܐܚܢܢ ܗܘܡܢܚ ܒܝܫܘܥ ܡܫܝܚܐ ܘܩܒܝܠܚ ܝܫܘܥ ܡܫܝܚܐ. ܚܕ ܒܐܡܪ ܒܣ ܩܡܘ ܝܠ̈ܐ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ ܡܣܟܢ̈ܐ ܚܠܐ ܝܕܥܝܢܐ. ܐܝܐ ܚܕ سؤال ܓܘܪܐ ܝܠܗ ܘܚܕ ܥܕܢܐ ܝܥܢܝ ܟܠ ܥܕܬ̈ܐ، ܟܠ ܡܫܝܚܝ̈ܐ ܠܐ ܡܥܡܕܝ ܗܘܘ ܝܠ̈ܐ ܙܥܘܪ̈ܐ. ܡܥܡܕܝ ܐܢܫ̈ܐ ܓܘܪ̈ܐ ܐܝܡܢ ܕܦܝܫܝ ܗܘܘ ܡܫܝܚܝ̈ܐ. ܗܡܢܝ ܗܘܘ، ܣܒܒ ܓܘܪ̈ܐ ܐܢܫ̈ܐ ܝܗܘܘ، ܣܗܡܐ ܙܘܕܐ ܐܢܫ̈ܐ ܠܐ ܝܗܘܘ ܡܫܝܚܝ̈ܐ. ܝܢ ܟܠ ܐܢܫ̈ܐ ܠܐ ܝܗܘܘ ܡܫܝܚܝ̈ܐ. ܩܡ ܬܚ ܒܚܙܝܐ ܝܘܚ ܦܘܠܘܣ ܫܠܝܚܐ ܘܫܡܥܘܢ ܟܐܦܐ ܐܝܡܢ ܕܝܢܐ ܗܡܙܘܡܐ ܘܗܡܘܢܐ ܝܢܐ ܒܕܗܘ ܡܢܕܝ ܕܝܢܐ ܒܐܡܪܐ، ܒܐܡܪܐ ܗܡܘܢܐ ܘܡܥܡܕܐ ܝܢܐ ܐܢܫ̈ܐ. ܚܪܬܐ بمرور الزمن ܐܝܡܢ ܕܒܥܒܪܐ ܫܢ̈ܐ ܘܕܪ̈ܐ، ܐܚܪܢܐ ܗܘܐ ܠܗܘܢ ܚܕ ܕܘܟܬܐ مثلا ܚܕ ܡܬܐ، ܚܕ ܡܕܝܢܬܐ، ܟܠ ܡܫܝܚܝ̈ܐ ܝܢܐ، ܐܚܪܢܐ ܦܝܫ ܠܗܘܢ ܡܫܝܚܝ̈ܐ ܟܠ، ܒܒܐ ܝܡܐ ܘܟܠ. ܩܡ ܗܘܝ ܠܗܘܢ ܝܠ̈ܐ ܙܥܘܪ̈ܐ. ܫܒܩܝ ܗܘܘ ܠܗܘܢ ܗܠ ܕܓܪܘܣܝ ܗܘܘ ܝܠ̈ܐ ܙܥܘܪ̈ܐ ܓܢܝܗܝ، ܚܪܬܐ ܒܥܝ ܗܘܘ ܥܡܕܝ ܗܘܘ. ܗܕܟܐ ܥܒܕܝ ܚܕ ܥܕܢܐ ܚܪܬܐ ܫܘܪܝ ܠܗܘܢ ܬܚܡܘܢ، ܬܚܡܢܘܢ، ܐܡܝܪܗܘܢ ܠܐ، ܨܦܝܝ. ܐܢ ܐܚܢܢ ܒܚܫܒܐ ܝܘܚ ܩܕ ܒܥܡܕܐ، ܒܗܡܢܬܐ ܒܝܫܘܥ ܡܫܝܚܐ، ܥܡܕܐ ܒܪܘܚܐ ܕܩܘܕܫܐ ܒܠܒܫܐ ܝܢܐ ܐܢܝ، ܗܘܝܐ ܝܢܐ ܚܕܐ ܓܗܐ ܐܚܪܬܐ، ܦܪܩܐ ܝܢܐ ܡܢ ܓܘ ܗܘ ܐܢܫܐ ܥܬܝܩܐ ܓܒܝܠܐ ܒܚܛܝܬܐ ܕܐܕܡ، ܦܪܩܐ ܝܢܐ ܡܢܗ، ܒܠܒܫܐ ܝܢܐ ܐܢܫܐ ܚܕܬܐ، ܓܒܝܠܐ ܒܡܘܬܐ ܘܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܘܬܘܡܙܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܠܐ ܒܡܝܐ. ܕܡܐ ܕܡܪܢ ܝܫܘܥ ܡܫܝܚܐ. ܨܦܝܝ، ܩܡܘ ܫܒܩܚ ܠܗܘܢ ܐܢܝ، ܒܠܟܐ ܠܐ ܦܝܫ ܠܗܘܢ ܗܠ ܕܡܛܝ ܠܫܢ̈ܐ ܕܦܘܪܫܘܢܝܐ. ܐܝܓܗ ܫܢ̈ܐ ܕܦܘܪܫܘܢܝܐ ܗܘ ܝܘܡܐ ܟܡܐ ܝܗܘܐ ܠܐ ܝܘܚ ܒܝܕܥܝܐ. 18 ܝܗܘܐ، 30 ܝܗܘܐ، ܟܠ ܟܬܐ ܚܦܨ ܠܗ ܝܗܘܐ مجتمعات ܦܪܝܫܐ ܕܐܢܫܘܬܐ. ܗܠ ܕܗܘ ܝܘܡܐ. ܒܠܟܐ ܡܝܬ ܠܗܘܢ، ܒܠܟܐ. ܦܐܡܝܪܗܘܢ مازال ܐܚܢܢ ܒܚܫܒܐ ܝܘܚ ܩܕ ܗܡܘܢܐ ܝܘܚ، ܠܐ ܒܣ ܒܚܫܒܐ، ܗܡܘܢܐ ܝܘܚ ܩܕ ܐܗܐ ܝܠܗ ܒܡܥܡܘܕܝܬܐ ܐܢܫܐ ܦܝܫܐ ܝܠܗ ܒܪܢܫܐ ܚܕܬܐ. ܩܡܘ ܠܐ ܐܝܟ ܕܒܒܐ ܝܡܐ ܕܝܢܐ ܗܘܝܐ ܐܢܝ ܡܫܬܐܠܢ̈ܐ ܘܘܟܝܠ̈ܐ ܕܒܢܘܢܝܗܝ ܐܝܡܢ ܕܝܢܐ ܡܝܘ ܠܚܝ̈ܐ ܐܪܥܢܝ̈ܐ، ܦܓܪܢܝ̈ܐ، ܙܒܢܢܝ̈ܐ، ܩܡܘ ܠܐ ܐܘܦ ܐܢܝ ܡܢ ܓܒܐ ܕܐܗܐ ܒܪܘܢܐ، ܗܝܡܢܘܬܐ ܕܐܢܝ، ܒܗܝܡܢܘܬܐ ܐܗܐ ܒܪܘܢܐ، ܫܒܩܝ ܩܕ ܗܘܝ ܐܢܝ ܥܠܬܐ، ܣܒܒ ܩܕ ܐܗܐ ܒܪܘܢܐ ܩܢܐ ܩܐ ܓܢܗ ܚܝ̈ܐ ܐܒܕܝܢܝ̈ܐ، ܦܐܫ ܝܠܝܕܐ ܐܗܐ ܡܘܠܕܐ ܚܕܬܐ ܘܪܘܚܢܝܐ. استناداً ܠܕܐܗܐ ܚܕ ܦܨܠܐ ܡܢ ܬܚܡܢܬܐ ܝܠܗ ܕܬܐܘܠܘܓܝܐ ܘܡܠܦܢ̈ܐ ܕܥܕܬ̈ܐ ܦܪ̈ܝܫܐ، ܒܘܬ ܕܐܗܐ ܐܡܪܢ okay، ܡܨܝ ܡܡܕܝ ܠܗ ܠܗܝܡܢܘܬܐ، ܒܒܐ ܝܡܐ ܡܩܪܒܝ ܠܗ ܒܢܘܢ̈ܐ، ܐܢܝ ܒܗܝܡܢܘܬܐ ܕܝܗ ܒܥܝ ܩܕ ܡܣܒܒ ܕܐܟܝ ܕܐܢܝ ܐܝܡܢ ܕܡܘܝܐ ܠܗܘܢ ܒܢܘܢ̈ܐ ܠܐ ܩܡ ܒܩܪܝ ܠܗ ܒܥܝܬ ܒܪܬ، ܡܢܝ ܡܢ ܒܒܐ ܝܡܐ ܐܝܡܢ ܕܡܝܬܝ ܒܢܘܢ̈ܐ ܒܩܪܝ ܠܗܘܢ ܒܥܝܬ ܒܪܬ؟ ܐܢܝ ܡܒܪܝ، ܐܢܝ ܝܗܒܝ ܣܒܒ ܠܐ ܥܠܬܐ. ܐܢܝ ܝܗܒܝ ܥܠܬܐ ܩܕ ܐܗܐ ܒܪܘܢܐ ܦܐܫ ܒܪܢܫܐ، ܚܝ̈ܐ ܐܪܥܢܝ̈ܐ ܝܗܒܝ ܩܬܗ. ܦܒܘܬ ܕܐܗܐ ܐܢܝ ܙܐ ܐܡܪܘܢ، ܐܘܦ ܡܨܝ ܗܘܝ ܐܢܝ وكيل ܕܝܗ ܩܕ ܗܘܝ ܠܗ ܚܝ̈ܐ، ܠܒܫ ܚܝ̈ܐ ܐܒܕܝܢܝ̈ܐ. ܐܝܓܗ ܚܪܬܐ ܗܘ ܐܝܡܢ ܕܓܪܘܣ ܒܥܐ استمرار ܥܒܕ ܓܘ ܕܐܢ، ܡܐ ܛܒܐ ܡܫܦܪܐ. ܠܐ ܒܥܐ، ܐܝܓܗ ܗܘ مسؤول ܝܠܗ ܩܡ ܐܠܗܐ، ܗܝ ܥܕܢܐ ܝܕܥ ܡܘܕܝ ܝܠܗ مسألة ܕܝܗ. ܝܕܥ ܡܘܕܝ ܝܠܗ مسؤولية ܕܝܗ. ܒܕܐܗܐ ܦܨܠܐ ܬܚܡܢܬܐ ܘܗܢܐ ܝܘܠܦܢܐ ܦܝܫܠܗ ܥܒܝܕܐ ܗܝ ܥܕܢܐ ܡܥܡܘܕܝܬܐ ܕܝܠ̈ܐ ܙܥܘܪ̈ܐ ܕܟܪܣܛܝܢ̈ܐ، ܕܐܢܝ ܕܗܡܢܝ ܒܒܐ ܝܡܐ. Okay. ܦܒܕܥܪܢ ܡܢܕܪܫ ܡܥܡܘܕܝܬܐ ܐܢܐ ܕܡܘܥܡܕܝ ܗܘܘ، ܡܥܡܘܕܝܬܐ ܕܝܗ، ܓܘܘܒ ܠܗܘܢ ܩܬܗ ܐܡܝܪܗܘܢ ܠܐ، ܐܚܢܢ ܠܐ ܝܘܚ ܫܡܝܥܐ ܪܘܚܐ ܕܩܘܕܫܐ. ܐܡܝܪܗ ܒܣ ܕܡܘ ܥܡܕ ܠܘܟܘܢ؟ ܐܡܝܪܗ ܥܡܕ ܠܢ ܡܥܡܘܕܝܬܐ ܕܝܘܚܢܢ. ܐܡܝܪܗ ܐܠܗ ܦܘܠܘܣ، ܝܘܚܢܢ ܡܘܥܡܕ ܠܗ ܡܥܡܘܕܝܬܐ ܩܐ ܬܝܒܘܬܐ. ܐܝܐ ܫܘܩܢܐ ܕܓܢܗ̈ܐ ܚܛܝܬ̈ܐ ܕܐܢܐ ܐܢܫ̈ܐ ܕܥܪ ܡܢܗ. ܬܝܒܘܬܐ. ܒܐܡܪܐ ܠܛܝܦܐ ܕܗܡܢܝ ܗܘܘ ܒܗܘ ܕܒܐܬܝܐ ܝܗܘܐ ܒܬܪܗ، ܕܝܠܗ ܝܫܘܥ. ܝܘܚܢܢ ܠܐ ܐܡܝܪܗ ܗܕܐ ܗܘ ܐܢܐ ܡܥܡܕܝܬܘܢ ܦܪܩ ܠܗ، ܠܐ، ܐܡܝܪܗ ܡܥܡܕܝܡܘܢ ܩܕ ܗܕܪܝܬܘܢ ܩܐ ܩܒܠܬܐ ܕܗܘ ܕܝܠܗ ܒܐܬܝܐ، ܝܫܘܥ. ܘܗܘ ܒܬ ܡܥܡܕ ܠܘܟܘܢ ܒܪܘܚܐ ܕܩܘܕܫܐ ܘܢܘܪܐ. ܥܡܕ ܠܗܘܢ ܒܫܡܐ ܕܡܪܢ. ܗܝ ܥܕܢܐ ܐܡܝܪܗܘܢ ܒܣ ܐܚܢܢ ܥܡܕܚ ܒܫܡܐ ܕܡܪܢ، ܐܚܢܢ ܠܐ ܥܡܝܕܐ ܒܫܡܐ ܕܡܪܢ ܝܫܘܥ. ܥܡܕ ܠܗܘܢ ܒܫܡܐ ܕܡܪܢ، ܡܘܬܒ ܠܗ ܐܝܕܐ ܥܠܝܗܝ ܦܘܠܘܣ ܘܨܠܐ ܠܗ ܪܘܚܐ ܕܩܘܕܫܐ ܥܠܝܗܝ. ܘܩܒܠ ܠܗܘܢ ܪܘܚܐ ܕܩܘܕܫܐ. ܘܗܘܡܙܡ ܠܗܘܢ ܒܠܫܢ̈ܐ ܘܢܘܒܝ ܠܗܘܢ. ܘܟܠ ܐܢܝ ܕܝܗܘܘ، ܐܢܝ ܝܗܘܘ ܐܝܟ 12 ܓܘܪ̈ܐ، 12 ܓܢܬ̈ܐ ܝܗܘܘ. ܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܢܘܒܝ ܠܗܘܢ. ܩܡܘܕܝ ܝܗܘܐ ܓܪܓ ܢܒܝ ܗܘܘ؟ ܣܒܒ ܓܘ ܕܐܗܐ ܡܕܝܢܬܐ، ܐܦܣܘܣ، ܐܝܟ ܕܐܡܝܪܢ، ܚܕ ܝܗܘܐ ܚܕ ܡܕܝܢܬܐ، ܚܕ ܩܢܛܪܘܢ تجاري ܓܘܪܐ، ܐܬܝ ܗܘܘ ܡܢ ܟܠ ܕܘܢܝܐ ܐܢܫ̈ܐ ܓܘܗ. ܦܐ ܐܝܬ ܗܘܐ ܓܘܗ ܐܢܫ̈ܐ ܕܗܡܙܡܝ ܗܘܘ ܠܫܢ̈ܐ ܪܒܐ ܦܪ̈ܝܫܐ. ܦܐ ܐܝܬ ܗܘܐ ܠܙܝܡܘܬܐ ܩܕ ܚܕܟܡܐ ܗܡܙܡܝ ܗܘܘ ܠܫܢ̈ܐ ܕܒܝܗܝ ܡܕܥܝ ܗܘܘ ܩܐ ܐܚܪ̈ܢܐ، ܐܢܝ ܙܐ، ܩܕ ܟܠ ܕܐܢܝ ܕܝܗܘܘ ܐܬܝܐ، ܚܕܟܡܐ ܐܬܝܐ ܗܘܘ ܡܢ ܡܢܓܘܠܝܐ، ܡܢ ܨܝܢ، ܡܢ ܗܢܕ، ܡܢ ܐܝܪܢ، ܡܢ ܠܐܟܐ ܘܬܡܐ، ܗܡܙܡܝ ܗܘܘ ܐܘܦ ܐܢܝ ܩܬܝܗܝ، ܡܕܥܝ ܗܘܘ ܩܬܝܗܝ ܒܘܬ ܝܫܘܥ ܡܫܝܚܐ. ܦܐ، ܝܥܢܝ ܪܘܚܐ ܕܩܘܕܫܐ ܐܝܡܢ ܕܝܗܘܐ ܝܗܒܐ ܩܐ ܚܕܟܡܐ ܠܫܢ̈ܐ، ܐܝ ܩܕܡܝܬܐ ܝܗܘܐ ܢܝܫܢܩܐ ܩܕ ܐܢܝ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܡܣܒܒ ܕܘܠܗ ܒܥܝܐ ܚܕ ܡܢܕܝ ܕܠܐ ܝܠܗ ܟܝܢܝܐ، ܕܠܐ ܝܠܗ ܡܢܝܗܝ، ܚܕ ܡܢܕܝ ܐܚܪܢܐ، ܡܢ ܚܕ ܚܝܠܐ ܐܚܪܢܐ ܝܠܗ، ܡܢ ܚܝܠܐ ܐܠܗܝܐ ܝܠܗ ܚܕ. ܘܕܬܪܝ ܩܡܘܕܝ ܓܪܓ؟ ܩܕ ܡܨܝ ܗܘܘ ܗܡܙܡܝ ܗܘܘ. ܫܠܝܚ̈ܐ ܐܝܡܢ ܕܪܘܚܐ ܕܩܘܕܫܐ ܫܪܝ ܠܗ ܥܠܝܗܝ، ܫܘܪܝ ܠܗܘܢ ܗܡܙܘܡܐ ܟܠ ܠܫܢܐ ܕܐܢܝ ܐܢܫ̈ܐ ܕܝܗܘܘ ܬܡܐ ܓܡܝܥܐ، ܕܝܗܘܘ ܐܬܝܐ ܡܢ ܟܠ ܐܬܪ̈ܘܬܐ ܕܕܘܢܝܐ. ܗܡܙܡ ܠܗܘܢ ܡܢܝܗܝ ܒܗܘ ܠܫܢܐ. ܩܐ ܕܐܗܐ ܝܗܘܐ ܩܕ ܒܥܐ ܠܗ ܐܠܗܐ ܘܪܘܚܐ ܕܩܘܕܫܐ ܩܕ ܡܠܦ ܠܗ. ܩܕܡܝܬܐ ܩܕ ܝܕܥܝ ܩܒܠ ܠܗܘܢ ܚܕ ܚܝܠܐ ܥܠܠ ܝܠܗ ܡܢ ܒܪܢܫܐ. ܕܬܪܝ ܩܕ ܡܨܝ ܗܘܘ ܡܡܛܝ ܗܘܘ ܐܝ رسالة ܩܐ ܕܐܢܝ ܐܢܫ̈ܐ. ܐܝ ܗܝܡܢܘܬܐ ܕܝܫܘܥ ܡܡܛܝ ܗܘܘ ܒܠܫܢ̈ܐ. ܦܐ ܐܘܦ ܐܢܝ ܡܪܐ ܥܒܕ ܠܗܘܢ ܐܗܐ ܡܢܕܝ ܠܐܟܐ، ܐܢܝ 12 ܓܘܪ̈ܐ. ܘܐܢܝ ܗܘܐ ܠܗܘܢ ܒܘܟܪܐ ܕܗܡܢܢ̈ܐ ܫܪܝܪ̈ܐ ܒܝܫܘܥ ܡܫܝܚܐ ܓܘ ܐܦܣܘܣ. ܐܢܝ ܩܕܡܝܐ ܝܗܘܘ ܡܫܝܚܝ̈ܐ ܕܐܦܣܘܣ ܕܘܙ. ܐܢܝ ܕܩܕܡ ܬܡܐ ܐܬܐ ܠܗ ܦܘܠܘܣ ܕܝܗܘܐ ܗܡܙܘܡܐ ܡܢܝܗܝ، ܚܪܬܐ ܐܡܝܪܗ ܠܐ، ܫܒܘܩܢ ܚܙܐ ܠܗ، ܡܒܝܘܢܐ ܚܙܐ ܠܗ ܩܕ ܗܡܙܘܡܐ ܝܠܗ، ܐܢܝ ܠܐ ܝܢܐ ܦܪܡܘܝܐ ܡܘ ܝܠܗ ܡܣܠܐ. ܣܒܒ ܪܒܐ ܝܗܘܘ ܐܚܪܢܐ ܛܡܝܫܐ ܓܘ ܕܐܢܝ ܬܚܡܢܝܬ̈ܐ ܕܕܝܢܐ ܘܕܐܢܝ ܡܢܕܝܢ̈ܐ ܘܕܗܘ ܕܘܠܬܐ ܘܫܘܗܪܐ ܘܠܐܟܐ ܘܬܡܐ. ܐܢܝ ܩܕܡܝܐ 12 ܗܘܐ ܠܗܘܢ ܐܢܝ ܒܘܟܪܐ ܕܐܢܝ ܗܡܢܢ̈ܐ ܓܘ ܐܦܣܘܣ. ܥܒܝܪܗ ܦܘܠܘܣ ܟܢܘܫܬܐ، ܫܘܪܐ ܠܗ ܦܘܠܘܣ. ܥܒܝܪܗ ܦܘܠܘܣ ܟܢܘܫܬܐ ܘܗܘܡܙܡ ܠܗ ܒܓܘܪܐܬ ܬܡܐ ܩܐ ܬܠܬܐ ܝܪ̈ܚܐ. ܩܐ ܬܠܬܐ ܝܪ̈ܚܐ ܫܘܪܐ ܠܗ ܒܕܪܫܐ ܒܚܝܠܐ ܒܘܬ ܡܠܟܘܬܐ ܕܐܠܗܐ. ܗܠܒܬ ܪܒܐ ܚܝܠܐ ܒܥܝܐ ܗܘܐ ܠܗ، ܐܝܟ ܕܐܡܪܝ، ܐܢ ܐܗܘܠ ܗܕܟ ܝܘܚ ܕܝܢ ܓܘ ܐܦܣܘܣ. ܐܝܢܐ ܐܢܫ̈ܐ ܡܢܝܗܝ ܡܘܩܫ ܠܗܘܢ ܠܒܝܗܝ ܘܠܐ ܡܘܨܝܬ ܠܗܘܢ. ܐܡ ܕܐܝܐ ܬܠܬܐ ܝܪ̈ܚܐ ܗܘܐ ܠܗ. ܘܗܘܡܙܡ ܠܗܘܢ ܣܪܝܐ ܥܠ ܐܘܪܚܐ ܩܡ ܟܢܫܐ. ܗܝܓܗ ܦܘܠܘܣ ܦܠܝܛ ܠܗ ܡܢ ܟܣܠܗ. ܐܢܐ ܝܗܘܐ ܡܢ ܟܢܘܫܬܐ ܝܗܘܕܝ̈ܐ، ܝܗܘܕܝ̈ܐ ܕܝܗܘܘ ܒܥܡܪܐ ܓܘ ܐܦܣܘܣ. ܫܩܠ ܠܗ ܥܡܗ ܬܠܡܝ̈ܕܐ، ܐܢ ܚܕ ܕܝܗܘܐ ܗܘܡܢ ܠܗܘܢ، ܠܐ؟ ܘܟܠ ܝܘܡ ܟܐ ܕܪܫ ܗܘܐ ܓܘ ܡܕܪܫܬܐ ܕܚܕ ܐܢܫܐ ܫܡܗ ܛܘܪܢܘܣ، ܝܢ ܬܝܪܢܘܣ. ܡܕܪܫܬܐ ܚܕ ܐܢܫܐ ܫܡܗ ܬܝܪܢܘܣ. ܐܕܝܐ ܒܐܬܝܐ ܝܠܗ ܦܘܠܘܣ ܒܐܡܪܐ ܐܚܢܢ، ܓܘ ܕܐܝܐ، ܡܛܝܐ ܝܠܗ ܓܘ ܐܦܣܘܣ ܝܠܗ. ܓܘ ܕܐ ܟܢܘܫܬܐ ܬܠܬܐ ܝܪ̈ܚܐ ܫܘܪܐ ܠܗ ܗܡܙܘܡܐ ܩܐ ܝܗܘܕܝ̈ܐ، ܠܐ ܗܢ ܩܒܠ ܠܗܘܢ. ܫܘܪܐ ܠܗܘܢ بالعكس، ܟܠ ܫܚܠܘܦܐ ܗܡܙܘܡܐ ܚܪܒܐ ܠܦܘܠܘܣ ܘܠܗܡܙܡܢܗ. ܫܒܝܩܐ ܠܗ، ܚܫ ܠܗ ܡܕܪܫܬܐ ܕܬܝܪܢܘܣ. ܐܝܐ ܡܘܕܝ ܡܕܪܫܬܐ ܝܗܘܐ ܐܝܐ، ܒܚܙܚ ܬܡܐ. ܪܒܐ ܨܦܝܝ، ܐܙܠܚ ܠܩܕܡܐ. ܟܠܐ ܠܢ ܐܚܢܢ ܚܙܐ ܠܢ ܐܡܝܪܢ، ܦܘܠܘܣ ܫܠܝܚܐ ܒܬܪ ܕܡܘܟܪܙ ܠܗ ܓܘ ܐܦܣܘܣ ܓܘ ܟܢܘܫܬܐ ܬܠܬܐ ܝܪ̈ܚܐ، ܘܚܙܐ ܠܗ ܠܝܬ ܗܘܐ ܪܒܐ ܕܝܗܘܐ ܗܡܘܢܐ ܝܗܘܕܝ̈ܐ، ܩܡ ܠܗܘܢ ܕܪܩܘܒܠ ܕܝܗ ܘܫܘܪܐ ܠܗܘܢ ܗܡܙܘܡܐ ܚܪܒܐ ܐܠܗ ܠܐܟܐ ܘܬܡܐ، ܦܐ ܩܡ ܠܗ، ܩܡ ܫܒܩ ܠܗܘܢ، ܘܫܩܠ ܠܗ ܡܢܗܘܢ 12 ܓܢܬ̈ܐ ܐܚܟܝ، ܘܐܡܪܐ ܚܫ ܠܗ، ܦܠܝܛ ܠܗ ܡܢ ܟܣܠܗ، ܫܩܠ ܠܗ ܥܡܗ ܬܠܡܝ̈ܕܐ، ܐܢ 12، ܘܟܠ ܝܘܡ ܟܐ ܕܪܫ ܗܘܐ ܓܘ ܡܕܪܫܬܐ ܕܚܕ ܐܢܫܐ ܫܡܗ ܬܘܪܢܘܣ، ܝܢ ܬܝܪܢܘܣ. ܐܘܐ ܡܢ ܐܢܫܐ، ܗܠܒܬ ܝܗܘܐ ܡܢ ܐܢܫ̈ܐ ܕܡܕܝܢܬܐ ܕܐܦܣܘܣ، ܝܗܘܐ ܐܝܬ ܗܘܐ ܠܗ ܡܕܪܫܬܐ، أكيد ܡܕܪܫܬܗ ܝܗܘܐ ܡܕܪܫܬܐ ܕܐܢ، ܕܣܓܕܢ̈ܐ ܕܨܢܡ̈ܐ، ܕܚܢܦ. ܡܘܕܝ ܝܗܘܐ ܐܗܐ ܡܕܪܫܬܐ؟ ܡܕܪܫܬܐ ܪܒܐ ܗܢܘܝܬܐ ܝܠܗ ܐܝܐ، ܩܕ ܝܕܥܝ بالضبط ܡܘܕܝ. ܒܛܥܢܐ ܐܠܗ ܐܢ ܦܫܩܢ̈ܐ ܩܕ ܐܗܐ ܝܗܘܐ ܚܕ ܡܕܪܫܬܐ، ܐܝܬ ܗܘܐ ܡܕܪ̈ܫܝܬܐ ܪܒܐ ܓܘ ܐܦܣܘܣ، ܐܝܟ ܕܐܡܝܪܝ ܚܕ ܡܕܝܢܬܐ ܝܗܘܐ ܪܒܐ ܠܩܕܡܐ ܝܗܘܐ ܘܪܒܐ ܐܢܫ̈ܐ ܙܢܓܝܢ̈ܐ ܝܗܘܘ ܘܡܛܝܐ ܝܗܘܘ، ܦܐ ܐܝܬ ܗܘܐ ܡܕܪ̈ܫܝܬܐ ܓܘܗ، ܐܝܬ ܗܘܐ تجارة ܚܝܠܢܬܐ ܓܘܗ، ܐܝܬ ܗܘܐ ܪܒܐ. ܡܒܝܘܢܐ ܦܘܠܘܣ ܫܠܝܚܐ ܩܡ ܫܩܠ ܠܗ ܡܢ ܕܐܗܐ ܐܢܫܐ ܐܗܐ ܡܕܪܫܬܐ ܩܐ ܚܕܟܡܐ ܥܕܢܐ ܓܘ ܝܘܡܐ، ܝܗܒܠ ܗܘܐ ܠܗ ܩܬܗ ܗܘ، ܙܐ ܒܙܘܙ̈ܐ، ܠܐ ܒܙܘܙ̈ܐ، ܕܐܟܝ، ܠܐ ܝܘܚ ܒܝܕܥܝܐ. ܩܕ ܦܘܠܘܣ ܫܠܝܚܐ ܗܘ ܡܠܦ ܗܘܐ ܐܘ ܡܢܕܝ ܕܒܥܐ. Okay، ܦܐ ܓܘ ܕܐܗܐ ܡܕܪܫܬܐ ܫܘܪܐ ܠܗ ܦܘܠܘܣ ܡܠܘܦܐ ܗܝܡܢܘܬܐ ܕܝܫܘܥ ܡܫܝܚܐ. ܩܐ ܡܬܚܐ ܬܪܝ ܫܢ̈ܐ، ܒܐܡܪܐ، ܐܗܐ ܓܪܫ ܠܗ ܬܪܬܝ ܫܢ̈ܐ، ܘܗܕܟܐ ܟܠ ܝܗܘܕܝ̈ܐ ܘܝܘܢܝ̈ܐ ܕܒܥܡܪܐ ܝܗܘܘ ܓܘ ܐܘܚܕܢܐ ܕܐܣܝܐ ܫܡܥ ܠܗܘܢ ܗܡܙܡܢ ܕܡܪܝܐ. ܦܘܠܘܣ ܓܘ ܕܐܗܐ ܡܕܪܫܬܐ ܡܘܠܦ ܠܗ ܩܐ ܡܬܚܐ ܬܪܝ ܫܢ̈ܐ، ܪܚܩܐ ܡܢ ܕܐܝܬ ܟܢܘܫܬܐ ܕܝܗܘܕܝ̈ܐ ܘܠܐܟܐ ܘܬܡܐ. ܡܠܘܦܐ ܝܗܘܐ ܝܘܠܦܢܐ ܕܝܫܘܥ. ܐܝܢܐ ܠܐ ܝܠܗ ܒܐܡܪܐ ܡܘܥܡܕ ܠܗ ܝܢ ܠܐܟܐ ܘܬܡܐ ܪܘܚܐ، ܐܚܟܝ ܒܥܐ ܠܗ ܩܕ ܡܡܛܝ ܗܘܐ ܐܗܐ ܝܘܠܦܢܐ ܫܪܝܪܐ ܕܝܫܘܥ ܡܫܝܚܐ ܒܕܐܗܐ ܐܘܪܚܐ ܕܐܗܐ ܡܕܪܫܬܐ. ܠܐ ܐܚܟܝ ܩܐ ܐܢܫ̈ܐ ܕܓܘ ܐܦܣܘܣ، ܐܝܢܐ ܐܘܦ ܙܐ ܕܝܗܘܐ ܕܟܠܗ منطقة ܕܐܣܝܐ، ܕܝܗܘܐ ܓܘܗ ܗܝ ܦܢܝܬܐ ܕܝܗܘܐ ܐܦܣܘܣ ܡܕܝܢܬܐ ܪܫܝܬܐ ܕܝܗ. ܦܐ ܒܘܬ ܕܐܗܐ ܒܐܡܪܐ ܡܬܚܐ ܬܪܝ ܫܢ̈ܐ ܗܘܐ ܠܗ ܬܡܐ، ܘܫܡܥ ܠܗܘܢ، ܫܡܥ ܠܗܘܢ ܒܐܡܪܐ، ܫܡܥ ܠܗܘܢ ܗܡܙܡܢ ܕܡܪܝܐ ܟܠܗ ܝܗܘܕܝ̈ܐ ܘܝܘܢܝ̈ܐ ܕܒܥܡܪܐ ܝܗܘܘ ܓܘ ܐܘܚܕܢܐ ܕܐܣܝܐ. ܗܝ منطقة ܫܡܗ ܐܣܝܐ. ܘܥܒܕ ܠܗ ܐܠܗܐ ܚܝܠܐ ܓܘܪܐ ܒܝܕ ܦܘܠܘܣ. ܗܘܐ ܠܗܘܢ ܐܘܦ ܙܐ، ܐܠܗܐ ܩܡ ܣܢܕ ܠܗ ܐܗܐ ܡܠܦܢܘܬܐ ܕܦܘܠܘܣ ܫܠܝܚܐ ܒܚܝܠܐ، ܒܢܝܫܢܩܐ. ܗܕܐ ܕܝܠܚܝܬ̈ܐ ܘܒܪܘܢ̈ܐ ܕܕܩܪܝ ܗܘܘ ܦܓܪܗ ܡܝܬܝ ܗܘܘ ܘܡܬܒܝ ܗܘܘ ܠܗܘܢ ܥܠ ܡܪ̈ܥܐ ܘܒܣܡܝ ܗܘܘ، ܐܘܦ ܪ̈ܘܚܐ ܒܝܫ̈ܐ ܦܠܛܝ ܗܘܘ. ܦܐ ܐܠܗܐ ܡܘܦܠܚ ܠܗ ܦܘܠܘܣ ܩܕ ܡܘܚܙܐ ܠܗ ܒܝܗ ܙܐ ܢܝܫܢܩܐ، ܩܕ ܐܢܫ̈ܐ ܗܡܢܝ ܗܘܘ ܡܢܕܝ ܕܝܗܘܐ ܒܐܡܪܐ ܦܘܠܘܣ. ܗܠ ܕܗܝ ܥܕܢܐ ܐܚܟܝ ܐܬܝ ܗܘܘ ܐܢܫ̈ܐ ܒܝܕܥܝܐ ܐܢܝܬ ܗܡܢܝ ܗܘܘ ܒܕܐܗܐ ܡܢܕܝ، ܡܬܝ ܗܘܘ ܐܚܟܝ ܝܠܚܝܬ̈ܐ ܝܢ ܡܢܕܝ ܩܡ ܩܬܝ ܗܘܘ ܠܗܘܢ ܦܘܠܘܣ ܐܙܠ ܠܗ ܒܠܝ ܗܘܘ ܡܬܝ ܗܘܘ ܠܗܘܢ ܡܪ̈ܥܢܐ، ܟܕ ܐܢܝ ܗܡܘܢܐ ܒܕܐܗܐ ܡܢܕܝ، ܒܣܡܝ ܗܘܘ ܡܪ̈ܥܢܐ ܕܝܗ. ܐܝܢܐ ܡܘ ܗܘܐ ܠܗ؟ ܐܝܡܢ ܐܘܦ ܪ̈ܘܚܐ ܒܝܫ̈ܐ ܒܐܡܪܐ ܫܐܕ̈ܐ ܦܠܛܝ ܗܘܘ ܡܢܗ. ܡܘ ܗܘܐ ܠܗ ܗܝܓܗ ܬܡܐ؟ ܒܢܘܢ̈ܐ ܕܣܩܝܒܐ، أبناء سكاوا. ܒܐܡܪܐ ܚܕܟܡܐ ܚܪ̈ܫܐ ܝܗܘܕܝ̈ܐ ܒܚܕܪܐ ܝܗܘܘ ܘܓܪܘܒܐ ܕܦܠܛܝ ܗܘܘ ܪ̈ܘܚܐ ܒܝܫ̈ܐ ܡܢ ܐܢܫ̈ܐ ܒܫܡܐ ܕܡܪܢ ܝܫܘܥ. ܝܗܘܕܝ̈ܐ، ܠܐ ܡܫܝܚܝ̈ܐ. ܚܪ̈ܫܐ. ܒܫܡܐ ܕܡܪܢ ܝܫܘܥ. ܟܕ ܐܡܪܝ ܗܘܘ، ܗܠܒܬ ܐܢܐ ܒܝܕܥܝܐ ܩܕ ܐܢܐ ܠܝܬ ܗܘܐ ܠܢ ܗܝܡܢܘܬܐ ܒܝܫܘܥ ܡܫܝܚܐ، ܐܢܐ ܒܣ ܒܥܝ ܗܘܘ ܡܦܠܚܝ ܗܘܘ ܐܗܐ ܫܡܐ ܚܘܬܡܐ ܩܐ ܩܢܝܬܐ ܕܙܘܙ̈ܐ ܘܩܐ ܩܢܝܬܐ ܕܫܘܗܪܐ ܕܓܢܝܗܝ. ܐܝܟ ܕܐܕܝܘܡ ܝܘܡܐ ܙܐ ܐܝܬܢ ܪܒܐ ܡܫܝܚܝ̈ܐ، ܒܫܡܐ ܡܫܝܚܝ̈ܐ، ܡܦܠܚܝ ܠܗ ܫܡܐ ܕܝܫܘܥ ܩܐ ܦܪܨܘܦܝܐ ܕܝܗ، ܐܝܢܐ ܠܐ ܝܢܐ ܗܡܢܢ̈ܐ ܒܝܫܘܥ ܒܕܘܙܘܬܐ. ܐܢܐ ܟܐ ܐܡܪܝ ܗܘܘ ܩܐ ܐܢܫ̈ܐ ܕܒܥܝ ܗܘܘ ܐܢܐ ܒܫܡܐ ܕܝܫܘܥ ܗܘ ܕܦܘܠܘܣ ܡܟܪܘܙܐ ܝܠܗ ܒܝܗ، ܦܩܘܕܐ ܝܘܢ ܐܠܘܟ ܦܠܛܬ. ܩܐ ܪܘܚܐ ܒܝܫܬܐ ܐܡܪܝ ܗܘܘ ܩܐ ܐܢܫ̈ܐ. ܐܝܐ ܡܕܟܘܪܐ ܝܠܗ ܒܚܕ، ܗܢܐ ܐܝܬܢ ܥܕܬܐ ܪܒܐ ܡܓܚܟܢܬܐ ܐܡܪܝ ܗܘܘ ܐܢܐ ܣܒ̈ܐ ܕܝܢ، ܓܘ ܚܕ ܡܢ ܡܬܘܬ̈ܐ ܕܝܢ ܓܘ ܓܪܒܝܐ ܕܥܝܪܩ ܫܡܗ ܟܠܟ، ܕܐܢܝ ܐܚܘܢܘ̈ܬܢ ܓܪܣܢܝ̈ܐ، ܐܡܪܝ ܐܝܬ ܗܘܐ ܠܢ ܥܘܡܪܐ ܕܡܪܝ ܡܘܫܐ، ܐܕܝܐ ܕܘܢܐ ܒܢܝܘ ܙܐ ܡܢܕܪܫ، ܘܬܠܚ ܠܗ ܘܠܘ ܥܕܢܐ ܕܦܠܫܐ ܕܩܘܪܕܝܐ ܘܚܘܟܡܐ، ܠܛܘܪܐ ܝܠܗ ܘܡܬܐ ܠܗ ܚܝܘܐ. ܘܐܝܬܢ ܚܕ ܢܗܪܐ ܬܡܐ، ܗܕܟܐ ܚܕ ܘܕܝ ܝܠܗ ܘܚܪܬܐ ܛܘܪܐ ܝܠܗ ܘܠܐܟܐ ܥܘܡܪܐ ܝܗܘܐ، ܠܐܟܐ ܡܬܘܐ. ܐܝܬܢ ܢܗܪܐ ܚܒܘܪ، ܚܒܘܪܐ ܟܐ ܬܢܚ ܐܚܢܢ، ܠܐ ܗܘ ܚܕ ܕܣܘܪܝܐ، ܟܣܠܢ ܙܘܥܐ ܚܕ ܐܚܪܢܐ ܝܠܗ، ܚܒܘܪܐ. ܬܐ ܚܕ ܝܘܡܐ ܚܕ ܐܢܫܐ ܐܬܝܐ ܝܗܘܐ ܥܒܪܐ ܡܢ ܚܒܘܪܐ، ܡܝ̈ܐ ܪܒܐ ܚܝܠܢ̈ܐ ܒܪܚܫܐ، ܐܡܝܪܗ ܝܐ ܡܪܝ ܡܘܫܐ، ܥܘܡܪܐ ܕܡܪܝ ܡܘܫܐ، ܝܐ ܡܪܝ ܡܘܫܐ، ܫܪܚܐ ܕܝܥܩܘܒ ܥܒܕܢ ܩܬܘܟ ܕܒܚܐ ܐܢ ܦܪܩܬ ܠܝ، ܦܪܩ ܠܝ. ܫܪܚܐ ܕܝܥܩܘܒ، ܠܐ ܕܓܢܗ. ܐܢܝ ܙܐ ܒܫܡܐ ܕܡܪܢ ܝܫܘܥ ܗܘ ܕܡܟܪܘܙܐ ܝܠܗ ܦܘܠܘܣ ܒܝܗ. ܠܐ ܕܝܢ ܐܚܢܢ، ܠܐ ܝܠܗ ܕܝܢ. ܗܘ ܕܝܠܗ ܦܘܠܘܣ ܡܟܪܘܙܐ ܒܝܗ. ܦܐ ܐܢܝ ܙܐ ܒܫܡܐ ܕܝܫܘܥ ܗܘ ܕܦܘܠܘܣ ܡܟܪܘܙܐ ܝܠܗ ܒܝܗ ܦܩܘܕܐ ܝܘܢ ܐܠܘܟ ܦܠܛܬ، ܚܙܚ ܡܘ ܝܠܗ. ܐܬܐ ܠܗܘܢ ܐܢܐ ܥܒܕܬ ܚܝ ܡܢ ܡܒܝܘܢܐ ܡܢ ܕܚܙܐ ܠܗܘܢ ܦܘܠܘܣ ܘܐܢܐ ܦܝܫܐ ܥܒܝܕܐ ܢܝܫܢܩܐ ܒܦܘܠܘܣ، ܐܢ ܕܒܥܝ ܠܗܘܢ ܚܪܫܟܪܝ ܗܘܐ، ܫܘܠܐ ܚܪܫܐ ܗܘܐ، ܩܢܝ ܗܘܐ ܙܘܙ̈ܐ ܒܚܪܫܐ، ܫܘܪܐ ܠܗܘܢ ܥܒܕܬ ܚܝ. ܫܒܥܐ ܒܢܘܢ̈ܐ ܕܚܕ ܐܢܫܐ ܝܗܘܐ ܝܗܘܕܝܐ ܫܡܗ ܣܩܝܒܐ. ܓܘܪܐ ܕܟܗܢ̈ܐ. ܒܪܘܢܐ ܕܚܕ ܓܘܪܐ ܕܟܗܢ̈ܐ ܕܝܗܘܕܝܐ ܝܗܘܐ. ܫܒܥܐ ܠܗ. ܟܐ ܥܒܕܝ ܗܘܘ ܐܗܐ ܡܢܕܝ ܡܪܐ. ܓܘܘܒ ܠܗ ܚܕ ܝܘܡ ܐܬܐ ܠܗܘܢ ܠܚܕ ܡܢ ܕܐܢܝ ܐܢܫ̈ܐ ܕܝܗܘܘ ܫܝܕܢ̈ܐ ܝܢ ܕܓܘ ܫܝܕܐ. ܓܘܘܒ ܠܗ ܐܠܗ ܐܡܝܪܗܘܢ ܩܬܗ ܗܕܟܐ ܒܫܡܐ ܕܝܫܘܥ ܗܘ ܕܦܘܠܘܣ ܡܟܪܘܙܐ ܒܝܗ ܦܩܘܕܐ ܝܘܚ ܐܠܘܟ ܦܠܘܛ. ܓܘܘܒ ܠܗ ܐܠܗ ܪܘܚܐ ܒܝܫܬܐ ܘܐܡܝܪܗ ܡܢ ܓܘ ܕܗܘ ܐܢܫܐ: ܠܝܫܘܥ ܟܐ ܝܕܥܢ ܡܢܝ ܝܠܗ، ܘܠܦܘܠܘܣ ܐܘܦ ܙܐ ܟܐ ܝܕܥܢ ܡܢܝ ܝܠܗ. ܐܝܢܐ ܐܚܬܘܢ ܡܢܝ ܝܬܘܢ؟ ܙܐ ܐܠܗܐ ܡܘܥܒܕ ܠܗ ܩܕ ܗܝ ܪܘܚܐ ܒܝܫܬܐ ܙܐ ܥܒܕܐ، ܩܕ ܐܢܝ ܦܕܚܐ ܠܗܘܢ. ܐܡܝܪܗ ܝܫܘܥ ܕܝܬܘܢ ܒܐܡܪܐ ܐܢܐ ܝܕܥܢ ܠܗ، ܘܦܘܠܘܣ ܬܐ ܝܕܥܢ ܡܢܝ، ܒܣ ܐܚܬܘܢ ܡܢܝ ܝܬܘܢ ܕܝܬܘܢ ܐܗܐ ܡܢܕܝ ܥܒܕܐ؟ ܝܥܢܝ ܒܡܘܕ صلاحية ܐܚܬܘܢ ܥܒܕܐ ܝܬܘܢ ܐܗܐ؟ ܘܫܘܪܐ ܥܠܗ ܗܘ ܐܢܫܐ ܐܝܬ ܗܘܐ ܒܝܗ ܪܘܚܐ ܒܝܫܬܐ، ܘܫܘܪܐ ܠܗ ܡܚܝܐ ܘܓܠܒ ܠܗ ܐܠܗ. ܘܡܚܝܐ ܠܗ ܗܕܟܐ ܕܫܘܠܚܝ̈ܐ ܘܕܪ̈ܒܢܐ ܥܪܩ ܠܗܘܢ ܡܢ ܕܗܘ ܒܝܬܐ. ܟܕ ܦܝܫܠܗ ܝܕܝܥܬܐ ܐܗܐ ܠܟܠܗ ܝܗܘܕܝ̈ܐ ܘܝܘܢܝ̈ܐ ܥܡܪ̈ܢܐ ܕܓܘ ܐܦܣܘܣ، ܢܦܠܗ ܙܕܘܥܬܐ ܥܠ ܟܠܗ، ܘܦܝܫܠܗ ܚܩܝܪܐ ܫܡܐ ܕܡܪܢ ܝܫܘܥ. ܪܒܐ ܡܢ ܐܢܝ ܕܗܘܡܢ ܠܗܘܢ ܐܬܝ ܗܘܘ ܘܡܘܕܝ ܗܘܘ ܓܠܝܐܝܬ ܒܫܘܠܢ̈ܐ ܕܥܒܝܕܐ ܗܘܘ. ܪܒܐ ܡܢ ܕܐܢܝ ܕܗܘܡܢ ܠܗܘܢ. ܗܠܒܬ ܠܐ ܟܠ ܕܐܢܝ ܫܡܥ ܠܗܘܢ ܗܘܡܢ ܠܗܘܢ. ܐܚܢܢ ܙܐ ܪܒܐ ܓܗ̈ܐ ܐܢܫ̈ܐ ܕܝܢܐ، ܕܐܠܗܐ ܫܘܒܚܐ ܠܫܡܗ ܕܥܒܕ ܗܘܐ ܐܘܦ ܐܕܝܘܡ ܝܘܡܐ ܢܝܫܢܩ̈ܐ ܡܚܙܝ ܗܘܐ ܥܓܒܘܝܬ̈ܐ، ܐܢܫ̈ܐ ܕܝܢܐ ܗܕܟܐ ܥܒܕܐ ܕܥܒܕ ܗܘܐ ܗܢܐ، ܚܫܒܚ، okay. ܐܢ ܐܠܗܐ ܥܒܕ ܗܘܐ، ܝܥܢܝ ܡܚܙܐ ܒܚܫܒܐ ܝܬܘܢ ܗܡܢܝ ܗܘܘ ܐܢܫ̈ܐ ܗܝܡܢܘܬܐ ܫܪܣܬ؟ ܩܐ ܚܕ ܥܕܢܐ ܒܥܒܕܝ، ܘܕܘܢܐ ܗܘܝܐ ܪܒܐ ܐܝܬܠܢ ܩܨܬ ܕܝܢܐ ܗܘܝܐ ܠܗ ܛܢ ܡܪܬܝ ܡܪܝܡ ܦܠܛ ܠܗ ܦܠܢ ܕܘܟܐ، ܦܠܢ ܡܢܕܝ ܗܘܐ ܠܗ، ܗܘ ܐܚܪܢܐ ܗܕܟܐ ܒܣܡ ܠܗ، ܗܘ ܐܚܪܢܐ ܗܘܐ ܠܗ ܗܕܟܐ. ܐܢܫ̈ܐ ܫܡܥܝ ܝܐܝ ܥܓܒܝ، ܒܬܪ ܚܕܟܡܐ ܝܘܡܢ̈ܐ ܡܢܫܝ ܠܗ. ܟܘ ܟܪܐ ܥܒܕܐ ܥܠܗ، ܟܘ ܗܝܡܢܘܬܐ ܠܐ ܡܙܝܕܐ. ܐܢܝ ܙܐ ܪܒܐ ܡܢܝܗܝ ܕܫܡܥ ܠܗܘܢ ܒܐܡܪܐ ܥܓܒ ܠܗܘܢ ܘܙܕܘܥܬܐ ܢܦܠ ܠܗ ܡܢܝܗܝ، ܙܕܘܥܬܐ. ܐܚܢܢ ܙܐ ܪܒܐ ܡܢܢ ܒܥܝܚ ܩܕܝܫ̈ܐ ܡܙܕܝܢ̈ܐ ܗܘܝ ܩܕ ܗܡܢܚ ܒܝܗ. ܐܝܬܢ ܚܕ ܡܬܠܐ ܕܓܘ ܥܡܡܝܐ شعبي ܟܣܠܢ ܐܡܪ، ܗܘ ܩܕܝܫܐ ܕܠܐ ܡܚܐ ܗܘ ܗܝܟ ܐܢܫܐ ܠܐ ܕܒܩ ܠܗ ܩܕܪܐ. ܝܥܢܝ ܓܪܓ ܡܚܐ، ܓܪܓ ܗܘ ܬܢܐ. ܐܘܦ ܙܐ ܪܒܐ ܚܪ̈ܫܐ ܓܡܥ ܠܗܘܢ ܟܬܒ̈ܐ ܘܡܘܩܕܐ ܠܗܘܢ ܩܡ ܟܠܗ. ܚܘܫܒܢ ܠܗܘܢ ܛܝܡܝܗܝ ܘܣܩ ܠܗ ܚܘܫܒܘܢܐ ܚܡܫܐ ܪܒܘܬ̈ܐ ܕܣܐܡܐ. ܟܡܐ ܟܬܒ̈ܐ ܕܚܪ̈ܫܐ ܐܝܬ ܗܘܐ ܓܘ ܕܐܗܐ ܡܕܝܢܬܐ، ܓܘ ܕܐܢܝ ܕܘܟܢ̈ܐ؟ ܩܡܬܐ ܪܒܐ، ܟܠ ܚܪ̈ܫܐ، ܪܒܐ ܚܪ̈ܫܐ ܐܝܬ ܗܘܐ. ܐܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܚܢܢ ܩܫܐ ܘܫܡܫܐ ܕܝܢ ܕܐܟܝ ܟܡܐ ܡܢܝܗܝ ܚܪ̈ܫܐ ܥܒܕܝ ܗܘܘ. ܐܗܐ ܟܬܒܐ ܕܬܢܢ ܣܦܪ ܣܡܢ̈ܐ. ܣܦܪ ܣܡܢ̈ܐ، ܡܘܕܝ ܣܦܪ ܣܡܢ̈ܐ ܪܒܝ ܩܫܐ؟ ܐܘܐ ܟܬܒܐ، ܚܕ ܠܐ ܐܡܪܝ ܗܘܐ ܣܦܪ ܣܡܢ̈ܐ. ܦܪܣܡܢ̈ܐ، ܦܪܣܡܢ̈ܐ، ܪܒܝ ܩܫܐ. ܐܢܐ ܥܓܒ ܠܝ ܓܗܐ ܩܕܡܝܬܐ ܕܫܡܥ ܠܝ ܦܪܣܡܢ̈ܐ، ܝܐ ܡܪܝܐ ܐܠܗܐ ܡܘܕܝ، ܠܐ ܝܕܥܢ، ܠܐ ܝܘܢ ܫܡܝܥܐ. ܦܪܣܡܢ̈ܐ، ܫܪܝ ܬܚܡܘܢܐ، ܦܪܣܡܢ̈ܐ ܡܘܕܝ ܝܠܗ؟ ܡܚܡ ܬܡܐ، ܡܚܡ ܬܡܐ، ܗܝ ܪܒܝ ܩܫܐ، ܠܐ، ܗܕ ܠܐ ܝܕܥܬ، ܠܝܬ ܠܘܟ ܟܬܒܐ ܕܦܪܣܡܢ̈ܐ ܘܠܐ. ܕܐܟܝ ܦܠܢ ܩܫܐ ܐܝܬ ܗܘܐ ܠܗ ܟܬܒܐ ܦܪܣܡܢ̈ܐ ܝܥܒܕ ܗܘܐ ܗܕܟܐ، ܘܦܠܢ ܫܡܫܐ ܐܝܬ ܗܘܐ ܡܣܩ ܗܘܐ ܦܪܓܐ ܒܣܬܘܢܐ. ܐܡܪ ܝܐ ܐܠܗܐ، ܐܢܐ ܓܘ ܟܠ ܬܐܘܠܘܓܝܐ ܩܪܝܢ ܟܡܐ ܫܢ̈ܐ ܠܐܟܐ ܘܬܡܐ ܟܬܒܐ ܠܐ ܝܘܢ ܡܢܕܝ. ܗܐ، ܗܝܓܗ ܚܕܟܡܐ، ܐܘܐ ܩܫܐ ܠܐ ܝܠܗ ܩܪܝܐ ܗܝܟ ܡܢܕܝ، ܠܐ ܝܕܥ. ܦܪܣܡܢ̈ܐ، ܫܘܪܝ ܛܘܝ، ܛܘܝ، ܐܝܬ ܠܗ ܚܕ ܫܡܫܐ ܐܝܬ ܠܗ. ܐܡܪܝ ܠܐ ܡܝܬ ܠܝ ܟܬܒܐ ܚܙܚ ܡܘܕܝ ܝܠܗ ܟܬܒܐ ܩܡ ܐܡܪܝ، ܗܐ، ܟܬܒܐ ܕܣܦܪ ܣܡܢ̈ܐ، ܝܥܢܝ ܣܦܪܐ ܕܕܪܡܢܢ̈ܐ، ܟܬܒܐ ܕܕܪܡܢܢ̈ܐ. ܣܡܢ̈ܐ ܠܫܢܐ ܥܬܝܩܐ ܝܥܢܝ ܕܪܡܢܢ̈ܐ. ܣܦܪ ܝܠܗ ܩܕܡܬܐ ܕܣܦܪܐ. ܣܒܒ ܐܚܢܢ ܐܝܬܠܢ جزم ܓܘ ܠܫܢܐ ܥܬܝܩܐ، ܣܦܪܐ ܦܐܫ ܣܦܪ، ܒܝܬܐ ܦܐܫ ܒܝܬ، ܡܠܟܐ ܦܐܫ ܡܠܟ. ܐܝ طريقة، قواعد ܝܠܗ، ܩܕܡܝ ܫܡܐ. ܣܦܪ ܣܡܢ̈ܐ. ܐܘܐ ܟܬܒܐ ܕܕܪܡܢܢ̈ܐ ܩܪܝ ܠܝ ܓܘܗ، ܚܕ ܣܗܡܐ ܣܘܕܢܐ ܝܠܗ، ܟܬܒܐ ܕܕܪܡܢܢ̈ܐ، طب الشعبي ܝܠܗ، ܕܝܢ قديم. ܐܚܢܢ ܘܠܐ ܝܘܚ طب عربي، عربي ܡܝ ܟܬܒܢ، ܟܠ ܡܢܢ ܫܩܠ ܠܢ، ܡܢ ܬܝܢ ܘܫܩܝܠ ܠܢ ܕܘܟܢ̈ܐ، ܟܠ ܐܚܢܢ ܬܘܪܓܡܐ ܠܢ ܐܢܕܝܐ ܡܣܟܢ̈ܐ، ܬܘܪܓܡܐ ܠܢ ܩܬܐ بعربي. Okay. ܪܒܐ ܣܘܕܢܐ ܕܕܪܡܢܢ̈ܐ ܒܓܠܐ ܠܗ، ܝܥܢܝ ܓܠܐ ܡܐ ܦܠܢ ܐܢܬ ܠܘܟ ܡܢ ܟܐܦܐ ܓܘ ܟܠܝܬܟ، ܦܠܢ ܓܠܐ ܡܪܕܚܬ ܠܗ، ܕܟܐ ܡܩܫܬ ܠܗ، ܠܐ ܝܕܥܢ ܡܘܕܝ ܚܘܛܬ ܡܢܗ ܦܠܢ ܡܢܕܝ ܘܫܬܝ ܠܗ ܐܢܫܐ ܠܐܟܐ. Okay، ܣܘܕܢܬܐ ܝܠܗ. ܐܝܢܐ ܚܕ ܣܗܡܐ ܕܓܘܗ، ܗܘ ܠܐ ܡܘܕܝ ܕܐܟܝ ܝܠܗ ܐܬܝܐ، ܚܪܫܐ ܝܢܐ. ܐܢ ܚܕ ܐܢܫܐ ܠܐ ܡܕܥ ܡܘܕܝ ܡܝܬ ܡܪܠܬܐ ܕܕܝܘܐ. ܡܪܠܬܐ ܕܕܝܘܐ. ܠܐ ܡܕܥ ܡܘ ܥܒܕܬ ܐܡܪܬ ܐܠܗ ܚܕ ܡܢܕܝܢ̈ܐ ܘܠܐ ܝܕܥܢ ܡܘܕܝ ܫܐܦ ܠܗ ܝܢ ܥܒܕ ܠܗ ܗܕܟܐ ܝܢ ܕܐܙܠ ܛܡܪ ܠܗ ܓܘ ܠܐ ܡܕܥ ܡܘܕܝ. ܚܕ ܝܘܡܐ ܐܬܐ ܠܗ ܟܣܠܝ ܚܕ ܒܟܬܐ. ܒܪܬܗ ܡܣܟܢܬܐ ܡܘܝܐ ܠܗ، ܒܪܬܗ ܐܢܐ ܥܝܢܘܗ ܗܕܟܐ ܦܠܝܛܐ ܝܗܘܐ. ܐܡܪܗ ܩܬܝ ܒܐܝܕܗ ܚܕ ܫܘܫܐ، ܐܚܢܢ ܐܡܪܚ ܫܘܫܐ ܕمعجون طماطة. ܟܣܠܢ ܐܝܬ ܗܘܐ ܓܘ عراق، ܐܢܐ ܗܕܟܐ ܫܘܫܐ ܡܚܕܢܐ ܫܘܫܐ ܕܐܝܬܠܗܘܢ ܩܐ ܦܚ. ܓܘܗ ܚܕܟܡܐ ܡܝ̈ܐ ܫܚܬܢ̈ܐ ܓܘܗ، ܟܐܦ̈ܐ، ܬܘܢܐ، ܫܚܬܐ ܕܚܝܘܢ̈ܐ، ܠܐ ܡܕܥ ܡܘ ܡܝ̈ܐ ܫܚܬܢ̈ܐ. ܐܡܪܗ ܩܬܝ ܪܒܝ ܩܫܐ ܨܠܝ ܠܕܐܢܝ ܡܝ̈ܐ، ܐܢܝ ܡܝ̈ܐ ܡܢ ܫܒܥܐ ܒܬ ܩܒܪ̈ܘܬܐ ܥܦܪܐ ܕܪܝܚ ܓܘܗ، ܚܕ ܫܡܫܐ ܐܡܪܗ ܩܬܢ، ܐܝܐ ܒܪܬܘܟܘܢ ܫܝܕܬ ܒܝܗ، ܐܢ ܡܢ ܫܒܥܐ ܒܬ ܩܒܪ̈ܘܬܐ ܕܪܝܬܘܢ ܥܦܪܐ ܓܘ ܡܝ̈ܐ، ܐܙܠ ܚܕ ܩܫܐ ܩܪܒ ܪܫܗ ܘܫܬܝܐ ܠܗ ܡܢܝܚܐ ܦܘܫܐ ܒܣܡܐ. ܐܢܐ ܐܡܪܝ ܩܬܗ، ܝܐ ܝܡܝ، ܝܐ ܚܬܝ، ܐܢܐ ܡܘܕܝ ܗܡܙܡܢ، ܕܐܟܝ ܫܡܫܐ ܐܡܪܗ ܕܟܐ ܐܢܐ ܕܟܐ. ܝܐ ܐܢܐ ܚܪܒܐ ܝܢܐ، ܐܢܐ ܕܪܩܘܒܠ ܗܝܡܢܘܬܢ ܝܢܐ ܠܐܟܐ ܘܬܡܐ. ܝܐ ܐܬܝ ܗܘܐ ܪܒܐ ܕܟܐ. ܦܐ ܐܝܬ ܗܘܐ ܠܢ ܗܕܟܐ ܡܢܕܝ، ܓܘ ܕܗܘ ܟܬܒܐ ܐܝܬ ܗܘܐ ܐܢܐ ܡܢܕܝܢ̈ܐ ܘܗܕܟܐ ܠܐ ܝܕܥܢ ܡܘ ܡܢܕܝ، ܚܕܟܡܐ ܫܘܠܢ̈ܐ ܫܘܩ. Okay. ܦܐ ܝܘܕܝ ܗܘܐ، ܦܐ ܐܢܐ ܕܐ ܟܬܒܐ ܕܚܪܫܐ ܪܒܐ ܐܝܬ ܗܘܐ. ܒܚܙܝܐ ܝܘܬ ܓܘ ܕܐܝܐ ܡܕܝܢܬܐ ܓܘ ܕܐܗܐ ܕܘܟܬܐ ܐܡܪܐ ܐܝܡܢ ܕܗܘܡܢ ܠܗܘܢ، طبعا ܝܕܥ ܠܗܘܢ ܩܕ ܚܙܝ ܦܘܠܘܣ ܡܣܟܢܐ ܕܠܐ ܐܡܪܐ ܚܪܫܐ ܠܐ ܥܒܕܐ ܟܗܢܐ، ܝܠ ܚܝܬܐ ܡܬܘܝܢܐ ܠܗ ܘܝܢܐ ܣܒܒ ܕܝܢܐ ܗܡܘܢܐ، ܐܠܗܐ ܫܪܝܪܐ ܕܝܠܗ ܦܘܠܘܣ ܡܟܪܘܙܐ ܒܝܗ، ܝܢܐ ܒܣܡܐ ܐܢܫ̈ܐ. ܥܕܢܐ ܪܒܐ ܡܢܝܗܝ ܐܡܪܐ ܡܘܝܐ ܠܗܘܢ ܐܘܦ ܐܢ ܟܬܒ̈ܐ ܕܝܗܝ ܘܡܘܩܕܐ ܠܗܘܢ ܩܡ ܥܝܢܐ ܕܟܠ ܟܢܫܐ ܘܡܘܕܝ ܠܗܘܢ ܩܕ ܐܘܦ ܐܝܟ ܥܒܝܕܚ ܒܕܘܙܘܬܐ ܡܢܕܝ ܐܚܢܢ ܐܕܝܐ ܬܘܒܚ، ܒܝܕܥܝܐ ܝܘܚ ܩܕ ܟܠ ܓܠܛܐ ܝܗܘܐ ܐܝܐ، ܟܠ ܐܝܐ ܝܠܗ ܣܟܬܐ، ܝܠܗ ܕܘܓܠܐ، ܝܠܗ ܥܠܕܝܬܐ، ܘܗܢܐ ܡܘܝܐ ܠܗܘܢ ܡܘܩܕܐ ܠܗܘܢ ܐܢ ܟܬܒ̈ܐ ܟܠ ܦܪܩܝ ܡܢܗ، ܘܗܕܟ ܝܗܘܐ ܟܬܒܐ ܪܒܐ ܩܕ ܚܡܫܐ ܪܒܘܬ̈ܐ ܕܣܝܡܐ، ܪܒܘܬ̈ܐ. ܝܥܢܝ ܪܒܘܬܐ ܝܠܗ 10,000. ܝܥܢܝ 50,000 ܒܠܟܐ، ܬܢܚ ܙܐ ܐܘ ܟܝܘܠܐ ܕܗܘ ܝܘܡܐ ܙܐ ܡܘܕܝ ܝܗܘܐ، ܓܪܡܝ ܝܗܘܐ ܝܢ، ܐܢܐ ܡܘܕܝ ܝܗܘܐ، ܐܘܢܣܐ ܝܗܘܐ، ܟܘܡ ܕܝܗܘܐ. ܛܝܡܐ ܝܗܘܐ. ܗܕܟܐ ܦܪܣ ܠܗ ܘܓܘܪܘܣ ܠܗ ܗܡܙܡܢ ܕܡܪܝܐ ܒܚܝܠܐ ܕܡܘܚܙܐ ܠܗ ܡܪܝܐ ܐܠܗܐ. ܚܝܠܐ ܗܘܐ ܝܥܢܝ ܢܝܫܢܩܐ. ܓܘܪܘܣ ܠܗ ܓܘ ܐܦܣܘܣ. ܐܝܢܐ ܗܠܐ ܠܐ ܝܘܚ ܒܚܙܝܐ ܓܘ ܐܦܣܘܣ ܐܬܐ ܠܗܘܢ ܥܡܕ ܠܗܘܢ ܐܢܫ̈ܐ ܘܠܐܟܐ ܘܬܡܐ ܪܒܐ. ܚܙܚ. ܫܓܘܫܝܐ ܓܘ ܐܦܣܘܣ. ܡܢܕܝ ܕܬܠܬܐ ܕܗܘܐ ܠܗ، ܝܠܗ ܫܓܘܫܝܐ ܓܘ ܐܦܣܘܣ. ܡܢ ܒܬܪ ܐܢܝ ܡܢܕܝܢ̈ܐ ܡܘܬܒ ܠܗ ܦܘܠܘܣ ܒܠܒܗ ܕܐܙܠ ܠܐܘܪܫܠܡ ܡܢ ܓܘ ܡܩܕܘܢܝܐ ܘܐܟܐܝܐ. ܐܡܝܪܗ: ܡܢ ܒܬܪ ܕܐܙܠܢ ܬܡܐ، ܒܥܝܢ ܕܚܙܢ ܐܘܦ ܠܪܗܘܡܐ، ܐܙܠܢ ܐܘܦ ܪܗܘܡܐ. ܫܘܕܪܗ ܬܪܝ ܡܢ ܗܝܪܢܗ، ܛܝܡܬܐܘܣ ܘܐܪܣܛܘܣ، ܠܡܩܕܘܢܝܐ، ܘܗܘ ܦܝܫܠܗ ܓܘ ܐܣܝܐ ܩܐ ܚܕ ܡܬܚܐ. ܠܐܟܐ ܦܘܠܘܣ ܓܘ ܐܦܣܘܣ ܝܠܗ، ܫܘܕܪܗ ܬܪܝ ܡܢܗ ܠܡܩܕܘܢܝܐ ܠܐܟܐ، ܩܕܡ ܡܢܗ، ܐܝܢܐ ܗܘ ܦܝܫܠܗ ܚܕܟܡܐ ܥܕܢܐ ܬܡܐ ܓܘ ܐܣܝܐ، ܓܘ ܕܐܝܐ، ܚܪܬܐ ܗܘܐ ܠܗ ܫܓܘܫܝܐ ܓܘܪܐ. ܐܝܢܐ ܗܘܐ ܠܗ ܫܓܘܫܝܐ، ܗܘ ܒܥܐ ܠܗ ܦܐܫ ܗܘܐ، ܒܠܟܐ ܐܝܬ ܗܘܐ ܠܗ ܬܚܡܢܬܐ ܦܐܫ ܗܘܐ ܒܘܫ ܙܘܕܐ، ܒܬܪ ܗܕܟ ܐܙܠ. ܗܘܐ ܠܗ ܫܓܘܫܝܐ ܓܘܪܐ ܒܗܝ ܥܕܢܐ ܥܠ ܐܢܫ̈ܐ ܕܐܘܪܚܐ ܕܝܫܘܥ. ܐܝܬ ܗܘܐ ܚܕ ܚܫܠ ܣܐܡܐ، ܚܫܠ ܝܥܢܝ ܛܪܨܢܐ ܕܣܐܡܐ، ܙܪܓܪ ܕܣܐܡܐ، صائغ ܕܣܐܡܐ. ܚܫܠ ܣܐܡܐ ܫܡܗ ܕܝܡܝܬܪܝܘܣ، ܟܐ ܛܪܨ ܗܘܐ ܨܢܡܐ ܕܐܪܬܡܝܣ ܡܢ ܣܐܡܐ. ܐܪܬܡܝܣ ܝܗܘܐ ܚܕ ܡܢ ܕܐܢܝ، ܐܘܦ ܐܘܢ ܐܠܗ̈ܐ، ܨܢܡܐ ܕܝܗ. ܐܪܬܡܝܕܣ، ܐܪܬܡܝܣ. ܘܟܐ ܥܒܕ ܗܘܐ ܦܝܕܐ ܪܒܐ ܩܐ ܐܘܡܢ̈ܐ. ܗܘ ܟܐ ܛܪܨ ܗܘܐ، ܐܢܫ̈ܐ ܐܬܝ ܛܪܨ ܠܝ ܚܕ ܗܢܐ ܩܝܡܬܐ ܣܘܪܬܐ ܗܢܐ ܕܣܐܡܐ ܕܐܠܗܐ ܕܐܢ ܨܢܡ ܕܝܗ ܥܒܕ ܗܘܐ، ܘܗܘ ܫܩܠ ܙܘܙ̈ܐ ܐܘܦ ܐܢܝ ܐܙܠܝ ܗܘܘ ܙܒܢܝ ܗܘܘ ܠܗ، ܬܓܪܐ. ܐܗܐ ܓܘܡܥ ܠܗ ܠܟܠ ܐܢܫ̈ܐ ܕܦܠܚܝ ܗܘܘ ܒܫܘܠܐ ܕܐܘܡܢܘܬܐ ܘܐܡܝܪܗ ܐܠܝܗܝ. ܐܗܐ ܕܝܡܝܬܪܝܘܣ ܩܡ ܓܡܥ ܠܗ ܟܠ ܐܢ ܐܘܡܢ̈ܐ، ܐܢ فنانين، ܝܗܒܝ ܗܘܘ ܩܬܘܢ ܨܠܡܢܝܬ̈ܐ ܕܛܪܨ ܗܘܐ ܠܗ ܚܘܬܡܐ ܩܬܝܗܝ، ܩܡ ܓܡܥ ܠܗܘܢ ܘܐܡܝܪܗ: ܝܐ ܐܢܫ̈ܐ، ܟܐ ܝܕܥܝܬܘܢ ܩܕ ܩܢܝܬܢ ܡܢ ܕܐܗܐ ܦܘܠܚܢܐ ܝܠܗ. ܐܚܢܢ ܒܩܢܝܐ ܝܘܚ ܡܢ ܕܐܢܝ، ܒܐܠܦ̈ܐ ܥܒܕܝ ܗܘܘ ܡܢ ܕܐܢܝ. ܐܕܝܐ ܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ ܕܐܟܝ ܐܗܐ ܦܘܠܘܣ ܡܕܥܘܪܐ ܝܠܗ ܐܢܫ̈ܐ ܪܒܐ، ܠܐ ܐܚܟܝ ܓܘ ܐܦܣܘܣ، ܐܝܢܐ ܚܕܟܐ ܦܝܫܐ ܒܟܠ ܐܣܝܐ، ܒܐܡܪܐ ܕܐܠܗ̈ܐ ܕܦܝܫܐ ܝܢܐ ܛܘܪܣܐ ܒܐܝܕܬ̈ܐ ܠܐ ܝܢܐ ܐܠܗ̈ܐ. ܘܝܠܗ ܡܕܥܘܪܐ ܐܢܫ̈ܐ، ܐܡܪܐ ܠܐ ܝܐܒܐ، ܐܢܝ ܠܐ ܝܢܐ ܐܠܗ̈ܐ. ܐܢܝ ܚܫܒܝ ܗܘܘ ܐܠܗ̈ܐ ܝܠܗ ܐܘܢ. ܐܬܝ ܛܘܪܣܐ، ܣܓܕܝ ܗܘܘ ܩܬܗ، ܙܒܢܝ ܗܘܘ ܪܒܐ، ܥܒܕܝ ܗܘܘ، ܐܦ ܐܢܝ ܩܢܝ ܗܘܘ ܪܒܐ ܡܢܝܗܝ. ܒܙܘܙ̈ܐ ܙܒܢܝ ܗܘܘ ܠܗ. ܐܝܟ ܕܐܕܝܘܡ ܝܘܡܐ ܕܝܢܐ ܗܢܕܘܝ̈ܐ ܛܪܣܝ ܐܢܐ ܗܢܐ ܕܝܗ ܕܒܘܕܐ ܘܠܐ ܡܕܥ ܡܘܕܝ، ܩܝܡܝܬ̈ܐ ܐܝܬܠܗܘܢ ܓܘ ܟܠ ܒܝܬܐ ܡܘܬܒܐ ܫܡܠܐ ܩܡܝܗܝ. ܐܢܝ ܚܕܟܡܐ ܡܫܝܚܝ̈ܐ ܕܝܢ ܕܒܚܫܒܐ ܡܢ ܬܡܐ ܝܢܐ ܫܩܝܠܐ، ܡܬܝ ܗܢܐ ܩܝܡܝܬ̈ܐ ܓܘ ܒܝܬܐ ܫܡܠܐ ܡܠܝ ܩܡܝܗܝ ܫܟܠܐ ܘܠܐ ܡܕܥ ܡܘܕܝ. ܦܐ ܐܢܝ ܕܐ ܗܕܟܐ، ܘܓܢܝ ܐܡܪܐ ܗܝ ܥܕܢܐ ܩܡ ܠܗ ܐܘܐ تجارة ܕܝܗ ܡܚܝܠܗ ܩܢܝܬܗ. ܐܘ ܠܐ ܗܝܡܢܘܬܐ ܡܘܕܝ، ܐܘ ܠܐ ܐܡܪܝ ܐܝܟ ܕܗܝ ܓܗܐ ܐܚܪܬܐ ܐܡܪܝ ܩܬܘܟܘܢ. ܣܗܡܐ ܙܘܕܐ ܕܬܘܕܝܬ̈ܐ ܕܓܘ ܕܘܢܝܐ ܕܝܢܐ ܗܘܝܐ ܘܕܝܢ ܫܒܘܩ ܡܢ ܕܝܬ ܡܪܢ ܝܫܘܥ ܡܫܝܚܐ، ܟܠܗ ܝܗܘܐ ܥܠ ܝܕܥܬܐ ܕܐܢܫ̈ܐ، ܥܠ ܝܕܥܬܐ. ܘܝܗܘܐ ܚܕ نوع ܡܢ، ܚܕ ܦܨܠܐ ܡܢ ܝܐܡܪܝ ܠܗ parapsychology. ܝܥܢܝ ܥܒܕܝ ܗܘܘ ܠܐܢܫ̈ܐ، ܐܢ ܥܒܕܝ ܗܘܘ ܠܗ، ܐܬܪܝ ܗܘܘ ܠܡܘܚܐ ܠܐܢܫ̈ܐ، ܒܝܕܥܝܐ ܝܐܡܪܝ ܠܗ ܚܕ، ܐܢ علم النفس، ܝܥܢܝ شبه علم النفس. ܠܐ ܝܠܗ علم النفس، ܐܝܢܐ شبه علم النفس ܝܠܗ. ܒܝܕܥܝܐ ܩܐ نفسياً ܐܬܪܝ ܠܐܢܫ̈ܐ. ܘܒܕܘܓܠܐ، ܗܐ، ܥܠ ܝܕܥܬܐ، ܠܐ ܝܠܗ ܫܪܪܐ، ܠܝܬ ܓܘܗ ܫܪܪܐ، ܥܠ ܝܕܥܬܐ. ܐܕܝܐ ܠܐ ܐܚܟܝ ܒܙܕܥܝܐ ܝܘܚ ܕܬܓܪܘܬܢ ܒܬ ܒܛܠܐ، ܬܓܪܘܬܢ ܒܛܠܐ، ܐܝܢܐ ܐܘܦ ܗܝܟܠܐ ܕܐܪܛܡܝܣ ܐܠܗܬܐ ܓܘܪܬܐ ܒܬ ܦܐܫ ܡܘܣܠܝܐ. ܐܝ ܐܪܛܡܝܣ ܗܪ ܐܝ ܕܝܢܐ، ܩܪܝ ܗܘܘ ܠܗ ܐܪܛܡܝܣ ܚܕܟܡܐ ܓܘ ܐܣܝܐ، ܓܘ ܗܢܐ. ܘܐܘܦ ܐܠܗܬܐ ܒܓܢܗ ܕܟܐ ܦܝܫܐ ܣܓܕܬܐ ܒܐܣܝܐ ܘܒܟܠ ܕܘܢܝܐ ܒܬ ܦܐܫ ܣܠܝܒܐ ܚܩܪܗ. ܚܩܪܗ ܒܬ ܐܙܠ ܐܢ ܐܝܩܪܐ ܕܐܠܗܬܐ ܕܝܢ ܡܨܠܘܝܐ ܝܘܢ ܐܢ. ܟܕ ܫܡܥ ܠܗܘܢ ܐܢܝ ܦܝܫ ܠܗܘܢ ܡܠܝܐ ܚܡܬܐ، ܘܡܘܩܘܚ ܠܗܘܢ ܐܡܝܪܗܘܢ: ܓܘܪܬܐ ܝܠܗ ܐܪܛܡܝܣ ܕܐܦܣܝ̈ܐ. ܓܘܪܬܐ ܝܠܗ ܐܪܛܡܝܣ ܕܐܦܣܝ̈ܐ. ܐܗܐ ܡܢܕܝ ܐܝܬ ܗܘܐ ܓܘ ܟܠ ܗܢܐ ܐܡܪܝ ܗܡܫܐ. ܓܘܪܬܐ ܝܠܗ، ܠܝܬܢ الله أكبر، ܓܘܪܬܐ ܝܠܗ ܐܪܛܡܝܣ ܕܐܦܣܝ̈ܐ. ܫܓܫ ܠܗ ܟܠ ܡܕܝܢܬܐ، ܘܪܚܛ ܠܗܘܢ ܟܠ ܠܕܘܟܐ ܕܓܡܥܬܐ ܘܓܢܒ ܠܗܘܢ ܠܓܝܘܣ ܘܠܐܪܣܛܪܟܘܣ ܐܢܫ̈ܐ ܡܩܕܘܢܝ̈ܐ ܕܝܗܘܘ ܚܒܪ̈ܘܬܐ ܕܦܘܠܘܣ ܒܐܘܪܚܐ. ܦܘܠܘܣ ܒܥܐ ܠܗ ܕܥܒܪ ܠܟܣ ܟܢܫܐ، ܐܝܢܐ ܩܡ ܡܟܠܝ ܠܗ ܬܠܡܝ̈ܕܐ. ܐܢܝ ܩܡ ܠܗܘܢ ܚܫ ܠܗܘܢ ܠܕܐܢܝ، ܚܙܐ ܠܗܘܢ ܡܢܝ ܟܐ ܝܢܐ، ܟܐ ܝܢܐ، ܡܢܝ ܝܢܐ ܐܢܝ، ܚܙܐ ܠܗܘܢ ܗܐ، ܐܢܝ ܬܪܝ ܚܒܪ̈ܘܬܐ ܕܗܘ ܝܢܐ، ܩܡ ܕܒܩܝ ܠܗ ܡܣܟܢܐ ܩܐ ܕܐܢܝ ܬܪܝ. ܘܦܘܠܘܣ ܐܝܡܢ ܫܡܥ ܠܗ ܒܥܐ ܐܙܠ ܗܘܐ ܡܚܝܐ ܨܕܪܐ، ܐܚܪܢܐ ܒܬ ܬܠܚ ܟܠܝ، ܐܢܫ̈ܐ، ܐܢܐ ܪܒܐ ܗܝܓܗ، هيجان ܝܠܗ ܓܘܗ، ܩܡ ܡܟܠܝ ܠܗ. ܐܝܢܐ ܩܡ ܡܟܠܝ ܠܗ ܬܠܡܝ̈ܕܐ. ܐܘܦ ܙܐ ܚܕܟܡܐ ܡܢ ܓܘܪ̈ܢܐ ܕܐܣܝܐ، ܚܒܪ̈ܘܬܐ ܕܦܘܠܘܣ، ܫܘܕܪ ܠܗܘܢ ܟܣܠܗ ܦܪܦܘܠܐ ܒܝܗ ܕܠܐ ܥܒܪ ܠܕܘܟܐ ܕܓܡܥܬܐ. ܚܕܟܡܐ ܡܢ ܓܘܪ̈ܢܐ ܬܡܐ ܙܐ، ܕܝܗܘܐ ܐܢܫܐ ܝܘܢܢ ܘܐܢܫܐ ܒܠܟܐ ܗܘܡܢܝ ܗܘܐ، ܝܕܝܥܐ ܗܘܐ ܩܕ ܦܘܠܘܣ ܕܘܙ ܝܠܗ ܒܐܡܪܐ، ܐܚܟܝ ܐܢܐ ܐܚܪܢܐ ܝܠܗ ܐܢܐ ܐܡܝܪܗܘܢ ܩܐ ܦܘܠܘܣ ܠܐ ܐܙܠܬ ܐܕܝܐ، ܕܝܢܐ ܓܡܝܥܐ ܐܢܫ̈ܐ ܗܝܓܢܝ ܝܠܗ ܦܪܦܛܝ ܠܘܟ ܒܠܟܐ. ܦܠܐ ܐܙܠܬ. ܟܢܫܐ ܫܓܝܫܐ ܝܗܘܐ، ܚܕܟܡܐ ܡܩܘܘܚܐ ܝܗܘܘ ܚܕ ܡܢܕܝ، ܘܐܢ ܐܚܪܢܐ ܚܕ ܡܢܕܝ ܐܚܪܢܐ. ܘܪܒܐ ܡܢܝܗܝ ܠܐ ܝܗܘܘ ܒܝܕܥܝܐ ܩܡܘܕܝ ܓܡܝܥܐ ܝܗܘܘ ܬܡܐ. ܐܚܪܢܐ ܗܘܐ ܠܗ ܗܘܣܐ ܗܕܟܐ ܝܠܗ ܚܙܝ. ܐܝܐ ܝܐܡܪܝ ܠܗ mass psychology. ܝܥܢܝ ܗܢܐ نفسية ܕܗܢܐ، ܕܟܢܫܐ، ܕكتلة. ܐܢܫ̈ܐ ܪܒܐ ܓܗ̈ܐ، ܗܢܐ ܩܝ ܦܠܛܝ ܚܕ ܡܢܝܗܝ، ܪܒܐ ܡܢܝܗܝ ܠܐ ܝܕܥܝ ܡܘܕܝ ܝܠܗ ܡܣܠܐ. ܕܝܗܘܐ ܝܗܘܐ ܟܣܠܢ ܝܗܘܐ مظاهرات، ܒܚܝܠܐ ܕܒܩܝ، يلا، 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 ܦܘܠܝܣ ܟܠ، زود، انزل، انزل، يلا، مظاهرة، مظاهرة. ܒܪܚܫܐ ܚܕ ܝܘܡܐ ܩܡ ܗܩܝ ܠܢ ܚܕ ܫܡܫܐ ܕܝ ܩܫܐ ܝܠܗ ܓܘ ܢܝܘܙܝܠܢܕܐ، ܕܐܚܘܢܘ̈ܬܢ ܫܒܥܝ̈ܐ، ܪܒܐ ܣܘܕܢܐ ܡܟܚܟܢܐ. ܐܝܬ ܗܘܐ ܠܝ ܛܪܝ ܗܘܐ ܐܢܐ ܓܠܒܐ، ܬܘܚܢ ܚܕ ܓܠܒܐ ܝܕ ܝܐܡܪܝ ܠܗ، ܚܙܚ ܫܡܐ ܝܐܡܪܝ ܠܗ ܐܢ ܐܚܘܢܘ̈ܬܢ ܓܘ ܣܘܪܝܐ. ܐܝܬ ܫܩܠܐ، ܚܠܘܪܝ ܫܩܠܐ ܐܝܢܐ ܓܠܒܐ ܗܕܟܐ ܚܝܙܐ، ܠܐ ܐܚܪܬܐ. ܚܕ ܡܢܕܝ ܝܐܡܪܝ ܠܗ، ܚܕ ܫܡܐ. المهم، ܐܝܬ ܗܘܐ ܡܕܐܝܢ، ܝܙܠ ܗܘܐ ܠܒܠ ܗܘܐ ܚܝܙܐ ܩܐ ܐܢܫ̈ܐ ܡܢ ܟܣ، ܐܝܬ ܗܘܐ معامل ܕܚܝܙܐ، ܠܒܠ ܗܘܐ ܩܐ ܕܐܢ ܐܢܫ̈ܐ ܒܢܝܐ ܡܢܕܝ. ܐܡܪܐ ܚܕ ܝܘܡܐ ܥܒܪܝ، ܬܝܒܚ ܓܘ ܕܝܘܢ ܚܢܐ ܕܥܘܡܪܐ ܓܘ ܕܝ ܗܡܙܘܡܐ ܗܕܟܐ. ܐܡܪܐ ܚܫ ܠܝ ܡܘܨܠ ܨܠܐ ܠܝ، ܐܚܢܢ ܓܘ ܕܗܘܟ ܝܘܚ ܗܘܐ. ܠܒܘܠ ܗܘܐ ܐܡܪܐ ܚܕ ܚܝܙܐ ܡܢܕܝ، ܐܡܪܐ ܚܙܚ ܓܘ ܥܒܪܬܐ ܕܡܘܨܠ ܬܢ ܚܕ ܓܫܪܐ ܕܚܙܪ ܝܛܝܠ ܓܡܐ، ܐܡܪܐ ܩܡ ܡܟܝ، ܐܡܪܐ ܟܠܝܐ ܗܘܐ ܟܠܗ ܐܘܛܘܡܘܒܝܠ. انزل، انزل، انزل. ܓܘ ܕܗܘ ܥܪܒܐ ܠܐ ܝܛܝ ܡܣܟܢ ܨܦܝܝ. انزل، انزل، يلا، انزل، ܐܡܪܐ انزل، يلا، مظاهرة، مظاهرة، ܡܐ ܓܘ ܕܗܘ شارع عام ܟܠܗ مظاهرة، ܐܢܐ ܒܨܪܚܐ ܡܢܕܝܢ̈ܐ، ܐܡܪܐ ܐܢܐ ܦܪܫ ܠܝ مجبور. ܥܒܪܝ ܐܡܪܐ ܒܐܙܠܐ ܓܕ ܣܘܕܢܬܐ ܗܡܙܡ ܗܘܐ ܠܗܘܢ، ܠܐ ܡܨܢ ܡܚܕܝ ܐܢܐ ܐܡܪܢ. ܐܡܪܐ ܒܪܚܫܐ ܓܘ ܕܗܢܐ ܘܐܢܐ ܐܡܪܐ ܚܕ ܡܢܕܝ. ܟܡܐ ܕܝܢ ܐܡܪܐ ܡܬܘܝ ܒܠܐ، ܐܢܐ ܡܘܕܝ ܝܢܐ ܐܡܪܐ. شعارات ܠܝܬ ܐܡܪܝ. ܐܡܪܐ ܚܕ ܡܢܝ ܐܬܐ ܠܗ ܡܢ ܕܐܢܝ ܕܝܗܘܐ مسؤول ܡܢ ܕܐ مظاهرة، ܐܡܪܐ قول، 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 ܝܥܢܝ ܡܘܪ. ܐܡܪܐ ܐܢ ܕܐ، ܐܡܪܝ ܐܡܪܐ، ܐܡܪܝ ܚܕ ܡܢܕܝ، ܠܐ ܐܡܪܝ ܚܙܚ ܠܐ ܝܠܗ ܣܦܬܘ ܠܐ ܝܢܐ ܐܢܐ ܗܕܐ ܠܐ ܝܠܗ ܐܡܪܐ. ܐܡܪܐ ܐܢ ܕܐ ܐܡܪܝ صدام هسه الزم بريك، صدام هسه الزم بريك، ܐܡܪܐ ܗܕܟܐ ܫܡܥ ܠܝ ܩܕ ܗܕܟܐ ܝܢܐ تقريبا ܐܡܪܐ، ܐܡܪܝ ܐܡܪܢ ܐܘܦ ܐܢܐ ܚܕ ܡܢܕܝ، ܠܐ ܐܡܪܝ صدام هسه الزم بريك، صدام هسه، ܐܡܪܐ ܒܪܚܫܐ ܐܢ ܕܐ ܕܟܢ ܐܡܪܐ ܐܚܪܢܐ. ܐܡܪܐ ܚܪܬܐ ܐܬܐ ܠܗ ܚܕ ܡܢ ܕܐ ܣܘܪܝܐ ܕܝܗ ܡܛܐ ܠܗ ܐܠܢ ܐܡܪܐ، ܐܡܪܗ ܩܘܪܐ ܡܬ ܐܡܪܐ، ܡܘܕܝ ܐܡܪܐ؟ ܐܡܪܗ ܠܐ ܐܡܪܐ ܗܕܟܐ. ܐܡܪܗ ܠܐ، ܐܡܪܗ ܨܦܝܝ ܠܐ ܩܡ ܫܐ ܒܥܝ، ܐܡܪܗ ܒܣ ܡܘܕܝ ܐܡܪܐ؟ ܐܡܪܗ ܐܡܪܐ صدام اسمك هز أمريكا. صدام اسمك هز أمريكا. ܐܘ صدام هسه الزم بريك، صدام، ܫܢܬ ܥܝܪܩܢܝܐ ܥܪܒܝ صدام هسه الزم بريك، ܝܥܢܝ صدام ܐܕܝܐ ܕܘܩ بريك، ܕܘܩ stop، ܡܘ ܐܡܪܝ، stop، ܗܐ. ܦܐ ܐܘ ܠܐ، ܦܐ ܥܒܪ ܡܣܟܢܐ ܡܘܪ، ܓܪ ܪܒܐ ܙܐ ܐܢ ܡܝܡܐ ܕܩܪܝܐ ܠܝ ܐܬܐ ܠܗ ܠܒܠܝ ܒܕܘܙܘܬܐ ܐܝܐ، ܗܕܟܐ، مشهد، ܚܙܘܐ ܗܕܟܐ. ܐܘܦ ܐܢ ܐܢܫ̈ܐ ܪܒܐ ܐܬܐ ܠܗܘܢ، ܐܘܦ ܐܢܝ ܐܚܪܢܐ ܗܘܐ ܠܗ ܫܓܘܫܝܐ، ܗܘܐ ܠܗ ܐܢ ܪܘܒܐ ܪܒܐ، ܕܐܟܝ ܕܐܡܪܝ، ܠܫܢܐ ܥܬܝܩܐ، ܪܘܒܐ ܪܒܐ، ܝܥܢܝ ܫܓܘܫܝܐ ܓܘܪܐ. ܠܐ ܝܗܘܐ ܒܝܕܥܝܐ ܡܘܕܝ، ܩܡܘܕܝ ܓܡܝܥܐ ܝܗܘܐ ܬܡܐ. ܝܗܘܕܝ̈ܐ ܕܐܝܬ ܗܘܐ ܬܡܐ ܡܘܝܐ ܠܗܘܢ ܠܩܕܡܐ ܚܕ ܝܗܘܕܝܐ ܫܡܗ ܐܠܟܣܢܕܪܘܣ، ܘܛܠܒ ܠܗܘܢ ܡܢܗ ܕܗܡܙܡ ܗܘܐ. ܐܗܐ ܫܘܫ ܠܗ ܐܝܕܗ ܘܒܥܐ ܠܗ ܕܓܘܒ ܗܘܐ ܒܘܬ ܓܢܗ ܩܐ ܟܢܫܐ. ܟܠܝ ܠܗܘܢ ܟܠܗ. ܡܘܝܐ ܠܗܘܢ ܚܕ ܝܗܘܕܝܐ ܝܛܝ ܬܡܐ، ܝܗܘܕܝܐ ܣܛܢܐ، ܐܡܪ ܣܘܩ ܝܕܥ ܠܫܢܐ ܕܝܗ ܕܐܢܝ ܝܘܢܝ̈ܐ ܗܡܙܡ ܡܢܗ. ܣܩ ܠܗ ܟܠܝ. ܟܕ ܝܕܥ ܠܗܘܢ ܝܗܘܕܝܐ ܝܗܘܐ، ܐܝܢܐ ܐܢ ܐܢܫ̈ܐ ܡܢ ܝܕܥ ܠܗܘܢ ܗܘ ܝܗܘܕܝܐ ܝܠܗ، ܡܘܩܘܚ ܠܗܘܢ ܟܠܗ ܒܚܕ ܩܠܐ ܩܐ ܡܬܚܐ ܕ2 ܣܥܬ ܒܐܡܪܐ: ܓܘܪܬܐ ܝܠܗ ܐܪܛܡܝܣ ܕܐܦܣܝ̈ܐ. ܕܪܩܘܒܠ ܕܝܗܘܕܝ̈ܐ ܙܐ. ܓܘܪܬܐ ܝܠܗ ܐܪܛܡܝܣ ܗܠ ܐܦܣܝ̈ܐ. الله أكبر، الله أكبر، الله أكبر. ܠܐ ܫܒܩ ܠܗܘܢ ܗܡܙܡ ܡܣܟܢ. ܐܘܦܐ. ܐܝܢܐ ܣܦܪܐ ܕܡܕܝܢܬܐ ܡܘܫܠܝ ܠܗ ܠܟܢܫܐ ܘܐܡܝܪܗ. ܣܦܪܐ ܕܡܕܝܢܬܐ، ܝܥܢܝ ܗܘ ܓܘܪܐ ܕܟܬܒ̈ܐ، مفكر ܓܘܪܐ. ܣܦܪܐ، مفكر، ܓܘܪܐ ܕܡܕܝܢܬܐ، ܡܘܫܠܝ ܠܗ ܠܟܢܫܐ ܘܐܡܝܪܗ: ܐܢܫ̈ܐ ܐܦܣܝ̈ܐ، ܟܠ ܕܘܢܝܐ ܟܐ ܝܕܥܐ ܕܡܕܝܢܬܐ ܕܐܦܣܝ̈ܐ ܝܠܗ ܢܛܪܢܬܐ ܕܗܝܟܠܐ ܕܐܪܛܡܝܣ ܓܘܪܬܐ، ܘܕܨܠܡܗ ܕܨܠܐ ܠܗ ܡܢ ܫܡܝܐ. ܨܠܐ ܠܗ ܡܢ ܫܡܝܐ، ܐܢܐ ܩܝܡܬܐ ܕܐܪܛܡܝܣ ܨܠܝܬܐ ܝܠܗ ܡܢ ܫܡܝܐ. ܟܕ ܐܢܝ ܡܢܕܝܢ̈ܐ ܠܐ ܐܬܝ ܠܣܪܒܐ، ܘܐܢܫܐ ܠܐ ܡܨܐ ܕܗܡܙܡ ܕܪܩܘܒܠܝܗܝ. ܘܠܐ ܝܠܗ ܒܘܬ ܕܐܗܐ واجب ܝܠܗ ܕܗܘܝܬܘܢ ܫܠܝܐ ܘܠܐ ܥܒܕܝܬܘܢ ܡܢܕܝ ܒܡܠܝܙܬܐ. ܐܝܐ ܟܠ ܝܕܥܐ، ܐܢ ܚܘܫ ܐܡܪܝ ܟܘܡ ܕܐܡܪܝ ܐܪܛܡܝܣ ܝܠܗ ܐܠܗܬܐ ܡܨܠܝܬܐ ܡܢ ܫܡܝܐ، ܨܠܡܗ ܨܠܝܐ ܝܠܗ ܡܢ ܫܡܝܐ. ܘܐܢܝ ܟܠ ܝܕܥܝ، ܦܠܐ ܥܒܕܘܢ، ܠܐ ܓܢܘܟܘܢ ܠܐ ܡܟܫܚܝܡܢ. ܡܘܝܐ ܠܘܟܘܢ ܐܢܝ ܐܢܫ̈ܐ ܠܐܟܐ، ܩܐ ܕܐܢ ܬܪܝ ܡܘܝܐ ܫܡܝܢ، ܕܦܘܠܘܣ، ܐܚܪ̈ܘܬܐ ܕܦܘܠܘܣ، ܕܝܗܘܐ ܫܡܗ ܐܓܝܘܣ ܘܐܪܣܛܪܟܘܣ. ܡܘܝܐ ܠܘܟܘܢ ܐܢܝ ܐܢܫ̈ܐ ܠܐܟܐ، ܟܕ ܠܐ ܝܢܐ ܫܘܠܚܐ ܗܝܟܠܐ ܘܠܐ ܙܐ ܓܕܝܦܐ ܥܠ ܐܠܗܬܢ. ܐܢܝ ܡܘܕܝ ܝܢܐ ܥܒܝܕܐ؟ ܦܠܛ ܠܗܘܢ ܐܢܐ ܚܕܟܡܐ. ܐܡܝܪܗ ܐܢܝ ܠܐ ܝܢܐ ܠܐ ܫܘܠܚܐ ܘܠܐ ܓܢܝܒܐ ܗܝܟܠܐ، ܗܝ ܡܛܝ ܙܪܪ ܩܐ ܐܪܬܡܝܣ، ܘܠܐ ܙܐ ܓܕܝܦܐ ܥܠ ܐܠܗܬܢ. ܫܡܝܥܬܘܢ ܚܕ ܡܢܘܟܘܢ ܩܕ ܨܘܪܝ ܝܢܐ ܩܐ ܐܠܗܬܐ ܕܝܢ؟ ܐܢ ܐܗܐ ܕܡܝܛܪܝܘܣ ܘܚܒܪ̈ܘܬܗ ܒܐܘܡܢܘܬܐ ܐܝܬ ܠܗܘܢ ܩܒܠܬܐ ܥܠ ܚܕ ܐܢܫܐ، ܗܘ ܕܡܝܛܪܝܘܣ ܗܘ ܗܢܐ ܛܪܨܢܐ ܕܣܐܡܐ. ܐܢ ܐܗܐ ܕܡܝܛܪܝܘܣ ܘܚܒܪ̈ܘܬܗ ܒܐܘܡܢܘܬܐ، ܒفن ܕܝܗ، ܒܕܐܗܢ ܕܝܗ، وظيفة ܘفن ܕܝܗ، ܐܝܬ ܠܗܘܢ ܩܒܠܬܐ ܥܠ ܚܕ ܐܢܫܐ، الديوان ܘالديانة. ܐܢܫܐ ܗܘܢܢܐ، ܗܐ؟ ܝܥܢܝ مفكر، ܕܘܙܘܬܐ مفكر. ܐܢ ܐܢܝ ܐܝܬ ܠܗܘܢ ܡܘܕܝ ܢܦܝܠܐ ܒܬܪܗ ܩܡ ܡܚܝܡܝ ܠܘܟܘܢ ܟܠܗ ܗܢܐ ܘܕܐ ܠܘܟܘܢ ܕܐܢܝ. ܡܘܕܝ ܝܢܐ ܥܒܝܕܐ ܐܢܫ̈ܐ؟ ܨܘܪܝ ܝܢܐ ܩܐ ܐܠܗܬܢ، ܚܝܫܐ ܝܢܐ ܓܢܝܒܐ ܝܢܐ ܗܝܟܠܐ ܕܐܠܗܬܢ؟ ܠܐ، ܐܝܢܐ ܐܘܐ ܕܡܝܛܪܝܘܣ ܕܥܒܝܕܐ ܠܗ ܟܠ ܐܗܐ ܓܪܐ، ܐܢ ܗܘ ܘܐܢܝ ܚܒܪ̈ܘܬܗ ܐܝܬ ܠܗܘܢ ܚܕ ܩܒܠܬܐ، ܐܝܬ ܠܗܘܢ ܚܕ شكوى، من ناحية أنه فن ܕܝܗ وأنه ܡܚܝ ܠܗܘܢ مصلحة ܕܝܗ، ܐܝܬܢ ديانة، ܐܝܬܢ حاكم، ܐܙܠܝ ܫܟܝ. ܗܘ ܐܢܫܐ ܕܝܠܗ ܡܚܝܐ ܕܪܩܘܒܠ مصلحة ܕܝܗ، ܝܢ ܡܢܕܝ، ܝܢ ܥܒܝܕܐ ܕܪܩܘܒܠ ܕܝܗ، ܐܙܠܝ ܫܟܝ ܠحاكم. ܩܡܘ ܝܢܐ ܥܒܝܕܐ ܐܫ ܓܘܫܝܐ ܗܘܐ ܠܗ ܐܢܐ ܒܥܝ ܐܢܫ̈ܐ ܡܡܛܝ ܙܪܪ ܠܗ. ܫܒܘܩ ܕܡܩܪܒܝ ܥܠܬܝܗܝ ܚܕ ܠܗܘ ܐܚܪܢܐ. ܚܘܫ ܐܝ ܗܢܐ شكوى ܕܝܗ ܐܙܠܝ ܡܩܪܒܝ ܠܗ ܩܐ حاكم ܕܪܩܘܒܠ ܕܐܢܝ ܕܝܢܐ ܒܚܫܒܐ ܩܕ ܡܚܝ ܝܢܐ ܕܪܩܘܒܠ ܐܘܡܢܘܬܐ ܕܝܗ، ܕܪܩܘܒܠ وظيفة ܕܝܗ ܘܫܘܠܗ ܘمصلحة ܕܝܗ. ܘܐܢ ܐܝܬ ܡܢܕܝ ܐܚܪܢܐ ܙܘܕܐ ܕܒܛܠܒܐ ܝܬܘܢ، ܒܬ ܦܐܫ ܫܪܝܐ ܓܘ ܓܡܥܬܐ ܩܢܘܢܝܬܐ. ܬܡܐ ܓܘ ديوان، ܓܘ محكمة، ܐܘܦܢ ܐܝܬ ܠܘܟܘܢ ܡܢܕܝ، ܐܘܦ ܐܚܬܘܢ ܣܝܘܡ ܡܢ ܬܡܐ، ܦܐܫ ܫܪܝܐ. ܡܘܕܝ ܝܠܗ ܐܝܐ ܓܘ ܓܕܢܐ، صدام ܐܣܠ ܙܡܒܪܝܟ ܘܠܐ. ܐܘܟܝ. ܐܕܝܐ ܓܘ ܩܝܘܢܕܝܢܘܣ ܝܘܚ ܕܦܝܫܚ ܠܝܡܐ ܒܘܬ ܫܓܘܫܝܐ ܕܗܘܐ ܠܗ ܐܕܝܘܡ ܝܘܡܐ. ܚܪܬܐ ܒܝܠܗ ܡܪܥܫ ܠܗܘܢ ܠܕܐܗܐ ܡܢܕܝ ܓܘܪܐ ܕܝܢܐ ܥܒܕܘܗ، ܝܥܢܝ ܐܝ ܙܐ ܕܝܬܘܢ ܥܒܕܘܗ ܝܠܗ ܚܕ ܫܘܠܐ ܪܒܐ ܠܐ ܨܦܝܝ، ܠܐ ܕܘܙ. ܐܕܝܐ ܓܘ ܩܝܘܢܕܝܢܘܣ ܝܘܚ، ܡܪܝ ܩܝܘܢܕܝܢܘܣ ܝܠܗ، ܦܝܫܚ ܠܝܡܐ ܒܘܬ ܫܓܘܫܝܐ ܕܗܘܐ ܠܗ ܐܕܝܘܡ ܝܘܡܐ. ܘܠܐ ܡܨܚ ܕܓܘܒܚ ܡܢܕܝ ܥܠ ܐܗܐ. ܣܒܒ ܠܝܬ ܗܘܐ ܥܠܬܐ ܕܩܘܡ ܗܘܐ ܐܗܐ ܡܢܕܝ. ܣܒܒ ܠܝܬܢ داعي ܩܐ ܕܐܗܐ ܥܒܝܕܐ ܠܘܟܘܢ ܐܗܐ ܓܪܐ ܟܠܗ ܥܒܝܕܐ ܠܘܟܘܢ ܓܘ ܕܐܢܝ ܓܕܢ̈ܐ، ܓܘ ܕܐܗܐ ساحة. ܡܢ ܒܬܪ ܕܐܡܝܪܗ ܐܢܝ ܒܘܪܒܙ ܠܗܘܢ ܟܢܫܐ، ܟܠ ܐܢܫܐ ܚܫ ܠܗ ܠܒܝܬܗ. ܒܕܐܗܐ ܦܨܠܐ ܐܗܐ ܫܓܘܫܝܐ ܕܐܦܣܘܣ ܗܘܐ ܠܗ ܟܠܗ ܒܕܐܝܐ. ܐܝܢܐ ܦܘܠܘܣ ܦܐܝܐ ܠܐ ܫܒܩ ܠܗ ܐܙܠ ܗܘܐ ܘܠܐ ܦܐܝܐ ܐܟܝܠܗ ܡܣܟܢܐ. ܐܘܟܝ. ܐܕܝܐ ܐܙܠܚ ܨܚܚܐ ܕ20، ܐܚܪܝܐ، ܐܝܬܠܢ ܥܕܢܐ. ܡܢ ܒܬܪ ܕܫܠܝ ܠܗ ܫܓܘܫܝܐ، ܗܐ، ܨܚܚܐ ܕ20 ܝܠܗ ܐܘܦ ܐܘܢ ܗܪ ܓܘ ܕܐܘܐ ܚܙܘܩܝܐ ܕܬܪܝ، ܣܗܡܐ ܕܬܪܝ ܕܐܘܐ ܚܙܘܩܝܐ ܬܠܝܬܝܐ، ܚܙܘܩܝܐ ܕܬܠܬܐ ܕܦܘܠܘܣ ܫܠܝܚܐ. ܓܘ ܕܐܗܐ ܚܙܘܩܝܐ ܒܬ ܚܙܚ ܐܢܝ مقومات. ܦܘܠܘܣ ܒܐܙܠܐ ܩܐ ܡܩܕܘܢܝܐ، ܦܘܠܘܣ ܓܘ ܛܪܘܣ، ܦܘܠܘܣ ܓܘ ܡܝܠܝܛܘܣ، ܘܗܡܙܡܬܐ ܕܦܘܠܘܣ ܩܐ ܚܘܪܕܩܢܐ ܕܐܦܣܘܣ ܓܘ ܡܝܠܝܛܘܣ، ܘܫܒܩܬܗ ܒܫܝܢܐ ܩܐ ܓܗܐ ܐܚܪܝܬܐ. ܐܘܟܝ. ܒܐܡܪܐ ܗܕܟܐ، ܡܢ ܒܬܪ ܫܠܝ ܠܗ ܫܓܘܫܝܐ ܓܘ ܐܦܣܘܣ، ܩܪܐ ܠܗ ܦܘܠܘܣ ܠܬܠܡܝ̈ܕܐ، ܝܗܒܐ ܠܗ ܠܒܐ، ܫܒܝܩܐ ܠܗ ܘܦܠܝܛ ܠܗ ܘܙܠ ܠܗ ܠܡܩܕܘܢܝܐ. ܦܠܝܛ ܠܗ ܐܝܟܐ؟ ܠܡܩܕܘܢܝܐ. ܐܗܐ، ܠܐ ܝܗܘܐ ܠܐܟܐ ܝܗܘܐ ܦܘܠܘܣ؟ ܓܘ ܐܦܣܘܣ ܚܫ ܠܗ ܡܩܕܘܢܝܐ ܠܐܟܐ، ܦܐܘ ܡܩܕܘܢܝܐ ܕܘܠܡܐ. ܕܝܗܘܐ ܫܘܕܪܐ ܩܕܡ ܡܢܗ ܐܢ ܬܪܝ ܬܠܡܝ̈ܕܐ ܒܬ ܚܪܝܬܘܢ ܬܡܐ. ܕܥܪܢ ܐܡܪܢ ܡܢܕܪܫ ܗܡܙܡܬܐ ܕܐܡܝܪܗ ܪܒܐ ܓܗ̈ܐ، ܕܘܙܘܬܐ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܪܒܐ ܚܕ ܟܬܒܐ ܛܝܡܢܐ ܝܠܗ. ܣܒܒ ܡܚܙܘܝܐ ܝܠܗ ܩܬܢ ܕܐܟܝ ܡܫܝܚܝܘܬܐ ܦܪܣ ܠܗ، ܒܡܘܕܝ ܐܘܪܚܐ. ܘܐܝܐ ܫܘܩܢܐ ܩܕ ܥܒܕܚ ܦܘܚܡܐ، مقارنة، ܡܢ ܕܐܟܝ ܬܘܕܝܬ̈ܐ ܐܚܪ̈ܢܐ ܘܐܘܪ̈ܚܬܐ ܐܚܪ̈ܢܐ ܕܝܢܐ ܦܪܝܣܐ. ܡܫܝܚܝܘܬܐ ܕܐܟܝ ܦܪܣ ܠܗ، ܒܡܘܕܝ ܐܘܪܚܐ، ܒܐܘܪܚܐ ܕܫܠܡܐ، ܐܘܪܚܐ ܕܐܚܟܝ ܡܟܪܙܬܐ، ܐܘܪܚܐ ܕܟܝܬܐ ܕܘܙ. ܪܒܐ ܒܚܙܝܐ ܝܬܘܢ ܩܕ ܐܝܬܢ ܬܘܕܝܬ̈ܐ ܐܚܪ̈ܢܐ ܫܩܝܠ ܠܗܘܢ ܐܢܝ ܡܢܕܝܢ̈ܐ ܕܟܪܣܛܝܢ ܫܡܢ̈ܐ ܘܡܘܬܒܐ ܠܗܘܢ ܠܬܘܕܝܬܐ ܕܓܢܝܗܝ ܕܠܐ ܛܒܩܝ ܒܕܘܓܠܐ. ܐܘܦ ܐܝܐ ܝܠܗ ܚܕܐ ܐܘܪܚܐ ܕܥܠܕܝܬܐ. ܩܐ ܛܘܦܣܐ، ܐܝܐ ܟܝܬܐ ܕܐܢܫ̈ܐ ܐܢ ܗܡܢܬ، ܘܡܪܢ ܝܫܘܥ ܡܫܝܚܐ ܓܢܗ، ܐܢ ܒܥܝ، ܐܢ ܗܡܢܬ، ܐܢ ܒܥܝܬ ܦܪܩܬ ܘܬ ܗܕܟܐ. ܟܝܕܐ ܝܠܗ ܐܢܫ̈ܐ، ܬܝܡܘܢ ܗܕܟܐ، ܐܗܐ ܝܠܗ ܗܕܟܐ ܐܘܪܚܐ، ܐܝܐ ܝܠܗ ܐܘܪܚܐ. ܒܕܐܝܐ ܫܩܝܠܘܢ ܚܕܟܡܐ ܡܠܬ ܐܚܪܢܐ، دعوة، دعوة. ܡܘܕ دعوة؟ ܐܝܢܐ ܐܢܫܐ ܐܙܠ ܚܙܐ ܩܕ ܗܘ ܐܬܘܕܝܬ ܕܝܗ، ܟܘ دعوة ܠܐ ܝܗܘܐ، ܒܚܝܠܐ ܝܗܘܐ. ܒܚܝܠܐ. ܝܢ ܗܕܟܐ، ܝܢ ܙܐ ܦܝܫܬ ܩܛܝܠܐ، ܝܢ ܓܪܓ ܝܗܒܬ ܗܕܟܐ جزية، ܝܢ ܓܪܓ ܠܐܟܐ ܘܬܡܐ. دعوة ܕܘܙ ܝܗܘܐ ܐܝܐ ܕܡܪܢ ܝܫܘܥ ܡܫܝܚܐ. ܦܫܩܠܗܘܢ ܪܒܐ، ܪܒܐ ܡܢ، ܠܐ ܒܣ ܐܝܐ، ܪܒܐ ܚܒܪ̈ܢܐ ܒܬ ܚܙܚ ܕܐܟܝ ܫܩܝܠܐ ܝܢܐ ܕܝܢ ܘܛܒܩܐ ܝܢܐ ܒܚܦܨܠܗ ܕܘܓܠܐ، ܒܕܘܓܠܐ، ܒܥܠܕܝܬܐ. ܦܒܚܙܝܐ ܝܘܚ ܐܗܐ ܟܬܒܐ ܕܦܪܟܣܝܣ ܒܙ ܡܚܙܘܝܐ ܝܢܐ ܒܕܘܙܘܬܐ ܒܫܪܝܪܘܬܐ ܕܐܟܝ ܒܕܐܗܐ ܐܘܪܚܐ ܕܟܝܬܐ ܕܐܢܫ̈ܐ ܩܐ ܕܐܗܐ ܗܝܡܢܘܬܐ ܣܪܣܬ ܕܡܪܢ ܝܫܘܥ ܡܫܝܚܐ ܦܪܣ ܠܗ. ܦܘܠܘܣ ܓܘ ܡܩܕܘܢܝܐ ܚܙܚ. ܡܢ ܒܬܪ ܫܪܝ ܠܗ ܫܓܘܫܝܐ ܓܘ ܐܦܣܘܣ، ܩܪܐ ܠܗ ܦܘܠܘܣ ܬܠܡܝ̈ܕܐ، ܝܗܒܐ ܠܗ ܠܒܐ، ܫܒܝܩܐ ܠܗ ܘܦܠܝܛ ܠܗ ܘܙܠ ܠܗ ܠܡܩܕܘܢܝܐ. ܐܘܟܝ؟ ܙܠ ܠܗ ܠܡܩܕܘܢܝܐ ܠܐܟܐ. ܐܘܟܝ. ܚܕܪ ܠܗ ܒܗܘ ܐܬܪܐ ܘܝܗܒ ܠܗ ܠܒܐ ܠܐܢܫ̈ܐ ܒܗܡܙܡܢ̈ܐ ܪܒܐ ܘܐܬܐ ܠܗ ܠܐܬܪܐ ܕܝܘܢܝ̈ܐ. ܐܝܐ ܚܝܫܐ ܝܗܘܐ ܩܡ ܥܕܢܐ ܓܘ ܕܐܢܝ ܬܪܝ ܒܬܟܪܐ ܝܬܘܢ ܒܕ ܠܐܟܐ ܓܘ ܦܝܠܝܦܝ ܪܒܐ، ܦܝܠܝܦܝ ܘܓܘ ܕܐܝܐ ܕܘܟܬܐ ܦܘܠܝ ܚܪܬܐ ܬܣܠܘܢܝܩܝ ܚܪܬܐ ܚܝܫܐ ܝܗܘܐ ܠܐܬܝܢܐ، ܚܝܫܐ ܝܗܘܐ ܩܘܪܢܬܘܣ. ܐܕܝܐ ܙܐ ܐܬܐ ܠܗ ܗܪ ܡܢܕܪܫ ܚܫ ܠܗ ܠܐܟܐ ܠܩܘܪܢܬܘܣ ܡܢܕܪܫ. ܠܐܟܐܝܐ، ܝܐ منطقة ܕܐܟܐܝܐ، ܩܘܪܢܬܘܣ ܡܕܝܢܬܐ ܓܘܪܬܐ ܕܝܗ ܗܘܐ. ܐܘܟܝ. ܐܬܐ ܠܗ ܠܐܬܪܐ ܕܝܘܢܝ̈ܐ، ܐܬܐ ܠܗ ܠܐܬܪܐ ܕܝܘܢܝ̈ܐ، ܝܥܢܝ ܠܐܟܐ ܠܝܘܢܢ ܘܩܘܪܢܬܘܣ ܠܐܟܐ. ܦܝܫ ܠܗ ܬܡܐ ܬܠܬܐ ܝܪ̈ܚܐ، ܐܝܢܐ ܝܗܘܕܝ̈ܐ ܥܒܕ ܠܗܘܢ ܦܠܡܐ ܥܠܗ ܒܗܝ ܥܕܢܐ ܕܗܕܝܪܐ ܝܗܘܐ ܕܐܙܠ ܗܘܐ ܠܣܘܪܝܐ. ܐܘ ܚܪܬܐ ܐܡܝܪܗ ܡܐܟܐ ܒܬ ܐܙܠ ܠܣܘܪܝܐ، ܥܒܕ ܠܗܘܢ ܡܢܕܪܫ ܚܕ مشكلة، ܚܕ ܦܠܡܐ، ܚܕ ܛܘܠܬܐ، ܚܕ complot، ܝܗܘܕܝ̈ܐ ܬܡܐ. ܗܝܓܗ ܩܛܝܠܗ ܒܠܒܐ ܕܕܥܪ ܡܢ ܓܘ ܡܩܕܘܢܝܐ. ܩܛܝܠܗ ܠܒܐ ܠܐ ܐܙܠ ܡܐܟܐ ܠܣܘܪܝܐ، ܐܝܢܐ ܕܥܪ ܡܢܕܪܫ ܠܡܩܕܘܢܝܐ. ܦܕܥܪ ܒܚܙܝܐ ܝܬܘܢ ܠܐܟܐ ܣܡܘܩܐ ܦܠܝܛ ܠܗ ܐܬܐ ܠܗ ܗܕܟܐ، ܠܐܟܐ ܚܪܬܐ ܡܐܟܐ ܒܕܝܪܐ ܝܠܗ. ܗܪ ܐܝ ܐܘܪܚܐ ܒܕܝܪܐ ܡܢܕܪܫ ܒܪܚܫܐ ܝܠܗ ܠܐܟܐ ܠܡܩܕܘܢܝܐ. ܘܚܪܬܐ ܒܐܘܪܚܐ ܕܡܩܕܘܢܝܐ، ܘܦܠܝܛ ܠܗܘܢ ܥܡܗ ܣܝܘܦܛܪܘܣ، ܒܪܘܢܐ ܕܦܘܪܘܣ ܡܢ ܒܪܘܐ ܡܕܝܢܬܐ، ܘܐܪܣܛܪܟܘܣ ܘܣܩܘܢܕܘܣ ܡܢ ܬܣܠܘܢܝܩܝ، ܘܓܐܝܘܣ ܡܢ ܕܪܒܐ ܡܕܝܢܬܐ، ܘܛܝܡܬܐܘܣ، ܘܡܢ ܐܣܝܐ ܛܘܟܝܩܘܣ ܘܛܪܘܦܝܡܘܣ. ܟܠ ܫܡܢ̈ܐ ܕܝܘܢܝ̈ܐ ܝܢܐ ܥܬܝܩ̈ܐ ܪܒܐ ܗܢܐ، ܪܒܐ ܝܢܐ ܩܬܢ ܟܬܘܢ ܣܒܒ ܚܕ ܐܢܐ ܐܚܪܬܐ ܝܠܗ ܚܕ ܠܫܢܐ ܘculture ܐܚܪܬܐ ܝܠܗ ܪܒܐ ܦܪܝܫܬܐ ܡܢ ܕܕܝܢ. ܐܢܝ ܙܝܠ ܠܗܘܢ ܡܢ ܩܕܡ ܡܢܢ. ܐܗܐ، ܫܘܪܐ ܠܗ ܡܢܕܪܫ ܗܡܙܘܡܐ ܡܢܢ. ܠܐ ܡܢܗ، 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 ܡܢܗ. ܡܢܕܪܫ ܡܢܗ، ܡܒܝܘܢܐ ܠܘܩܐ ܬܡܐ ܝܗܘܐ ܡܢܕܪܫ. ܠܐܟܐ ܡܢܕܪܫ ܠܘܩܐ ܕܘܠܗ ܢܒܝܕܐ ܡܛܝܐ. ܙܝܠ ܠܗܘܢ ܡܢ ܩܕܡ ܡܢܢ ܘܣܦܪ ܠܗܘܢ ܥܠܢ ܓܘ ܛܪܐܘܣ. ܐܕܝܐ ܗܘ ܒܝܠܗ ܐܙܠ ܗܘܐ ܗܕܟܐ ܦܘܠܘܣ، ܫܘܕܪܗ ܐܢܝ ܚܫ ܠܗܘܢ ܩܕܡ ܡܢܗ، ܐܬܐ ܠܗܘܢ ܠܐܟܐ ܓܘ ܛܪܐܘܣ، ܐܝܐ ܛܪܐܘܣ، ܒܣܦܪܐ ܥܠܗ، ܠܐܟܐ ܓܘ ܛܪܐܘܣ، ܐܝܐ ܛܪܐܘܣ ܝܠܗ ܒܚܙܝܐ ܝܬܘܢ، ܡܒܝܘܢܐ ܝܠܗ ܛܪܐܘܣ، ܐܝܐ TROAS، ܛܪܐܘܣ. ܬܡܐ ܓܘ ܛܪܐܘܣ، ܣܦܪܐ ܝܗܘܐ ܥܠܗ، ܡܛܐ ܠܢ ܐܡܪܐ ܐܘܦ ܐܚܢܢ، ܘܣܦܪ ܠܗܘܢ ܥܠܢ ܓܘ ܛܪܐܘܣ، ܐܚܢܢ ܛܪܐ ܠܢ ܒܝܡܐ، ܐܢܝ ܚܫ ܠܗܘܢ ܒܒܪܙܐ ܗܕܟܐ، ܐܝܢܐ ܡܒܝܘܢܐ ܐܢܝ ܐܬܐ ܠܗܘܢ ܒܝܡܐ ܗܠ ܐܟܐ. ܛܪܐܘܣ. ܐܚܢܢ ܛܪܐ ܠܢ ܒܝܡܐ ܡܢ ܦܝܠܝܦܘܣ، ܡܢ ܦܝܠܝܦܝ ܠܐܟܐ، ܠܐܟܐ ܐܬܝܐ ܝܗܘܐ ܡܢ ܕܐܟܐ ܡܢܕܪܫ ܨܠܐ ܠܗܘܢ ܠܐܟܐ ܢܝܐܦܘܠܝܣ، ܐܬܐ ܠܗܘܢ ܒܝܡܐ. ܛܪܐ ܠܢ ܒܝܡܐ ܡܢ ܦܝܠܝܦܘܣ، ܡܢ ܒܬܪ ܥܐܕܐ ܕܦܛܝܪ̈ܐ. ܡܢ ܒܬܪ ܥܐܕܐ ܕܦܛܝܪ̈ܐ، ܥܐܕܐ ܕܦܨܚܐ ܕܝܗܘܕܝ̈ܐ. ܥܐܕܐ ܕܦܛܝܪ̈ܐ ܝܠܗ ܦܨܚܐ ܕܝܗܘܕܝ̈ܐ. ܝܥܢܝ ܡܘ 14 ܢܝܣܢ ܗܠ 21 ܒܢܝܣܢ. ܝܥܢܝ ܡܪܝܐ ܡܢ ܒܬܪ 21 ܒܢܝܣܢ ܝܗܘܐ. ܡܢ ܒܬܪ ܚܡܫܐ ܝܘܡܢ̈ܐ ܡܛܐ ܠܢ ܟܣܠܗ ܠܛܪܐܘܣ، ܦܝܫ ܠܢ ܬܡܐ ܫܒܥܐ ܝܘܡܢ̈ܐ. ܒܝܘܡܐ ܩܕܡܝܐ ܕܫܒܬܐ ܓܡܝܥ ܠܢ ܠܩܨܝܐ ܠܚܡܐ. ܓܡܝܥ ܓܗܐ ܩܕܡܝܬܐ، ܗܡܙܘܡܐ ܝܠܗ ܒܘܬ ܩܨܝܐ ܕܠܚܡܐ، ܝܥܢܝ ܩܘܪܒܢܐ. ܓܡܝܥ ܠܢ، ܥܒܕ ܠܢ، ܗܢ ܚܪܡܫܐ ܐܚܪܝܬܐ ܡܫܝܚܐ، ܩܨܝܐ ܠܚܡܐ، ܝܥܢܝ ܥܒܕ ܠܗ ܩܘܪܒܢܐ. ܓܡܝܥ ܠܢ، ܚܨܝܐ ܠܚܡܐ. ܘܫܘܪܐ ܠܗ ܦܘܠܘܣ ܠܗܡܙܘܡܐ، ܘܡܘܪܝܚܐ ܠܗ ܗܡܙܡܬܗ ܗܠ ܦܠܓܐ ܕܠܝܠܐ. ܣܒܒ ܒܝܘܡܐ ܐܚܪܢܐ ܗܕܝܪܐ ܝܗܘܐ ܕܐܙܠ ܗܘܐ. ܫܘܪܐ ܠܗ ܐܚܪܢܐ ܡܪܐ ܓܡܥ ܠܗܘܢ ܟܠ ܬܠܡܝ̈ܕܐ ܡܫܝܚܝ̈ܐ ܓܘ ܛܪܐܘܣ، ܘܥܒܕ ܠܗܘܢ ܩܘܪܒܢܐ، ܘܡܢܕܝ ܕܝܗܘܐ ܡܫܝܚܐ ܥܒܝܕܗ ܚܪܡ ܫܚܪܝܬܐ. ܘܫܘܪܐ ܠܗ ܦܘܠܘܣ ܗܡܙܘܡܐ، ܗܡܙܘܡܐ، ܡܘܪܝܚܐ ܠܗ ܗܡܙܡܬܗ ܗܠ ܦܠܓܐ ܕܠܝܠܐ. ܩܡܘ؟ ܡܣܒܒ ܐܚܪܢܐ ܝܘܡܐ ܬܪܝ ܒܫܒܩ ܗܘܐ ܠܗ، ܠܝܬ ܗܘܐ ܥܕܢܐ ܐܚܪܬܐ ܩܕ ܗܡܙܡ، ܗܘܡܙܡ ܠܗ ܪܒܐ. ܨܦܝܝ ܠܐ ܝܗܘܐ ܬܡܐ ܗܢܐ ܐܡܪ ܨܠܐ ܡܘܪܝܚܐ ܠܗ. ܡܘܪܝܚܐ ܠܗ ܗܡܙܡܬܗ ܪܒܐ. ܐܘܟܝ. ܐܝܬ ܗܘܐ ܠܡܦܝܕܐ ܪܒܐ ܓܘ ܥܠܝܬܐ ܕܓܡܝܥܐ ܝܘܚ ܗܘܐ ܓܘܗ. ܠܡܦܝܕܐ، ܒܠܝܠܐ ܝܗܘܐ ܐܚܪܢܐ، ܦܠܓܐ ܕܠܝܠܐ ܗܘܐ ܠܗ، ܦܐܝܬ ܗܘܐ ܫܪܝܬܐ ܪܒܐ ܡܘܬܒܐ، ܫܪܝܬܐ ܓܘ ܕܗܝ ܥܠܝܬܐ، ܝܥܢܝ ܛܒܩܐ ܬܪܝ ܬܠܬܐ ܝܗܘܐ ܓܘ ܒܝܬܐ، ܡܒܝܘܢܐ ܨܘܦܝܬܐ ܝܗܘܐ ܗܕܟܐ، ܘܐܝܬ ܗܘܐ ܟܘܬܐ ܐܝܢܐ ܦܬܝܚܬܐ. ܢܝܣܢ ܝܗܘܐ، ܗܘܐ ܒܣܝܡܐ ܝܗܘܐ، ܦܬܝܚܬܐ ܝܗܘܐ، ܝܥܢܝ ܠܐ ܝܗܘܐ ܓܘ ܐܘܬܚ ܕܒܝܪܬܐ. ܦܐ ܐܝܬ ܗܘܐ ܠܗ ܐܝܟ ܟܘܬܐ، ܐܝܬܢ ܐܚܪܢܐ ܐܢܐ ܐܩܘܣܐ ܕܚܕ ܦܢܓܪܐ، ܐܝܢܐ ܠܒܕ ܓܠܬ ܫܘܫܐ ܡܐ ܫܘܫܐ. ܦܐ ܝܬܝܒܐ ܐܢܫ̈ܐ ܠܐܪܥܐ ܠܐܢܐ، ܦܐ ܐܡܪܐ ܚܕ، ܐܝܬ ܗܘܐ ܚܕ ܬܡܐ ܚܕ ܥܠܝܡܐ، ܝܥܢܝ ܓܘܢܩܐ ܫܡܗ ܐܘܛܝܟܘܣ، ܝܬܝܒܐ ܓܘ ܟܘܐ. ܥܒܪܗ ܒܫܢܬܐ ܝܩܘܪܬܐ ܒܥܕܢܐ ܕܦܘܠܘܣ ܗܡܙܘܡܐ ܝܗܘܐ، ܐܝܟ ܕܪܒܐ ܐܝܬܢ ܐܢܫ̈ܐ ܒܟܬܬ̈ܐ ܟܐ، ܐܝܡܢ ܕܩܫܐ ܗܡܙܡ ܚܕܟܡܐ ܡܪܝܚ ܠܗ ܗܢܐ ܘܡܟܪܙܬܢ ܕܡܟܝ. ܗܡܙܘܡܐ ܝܗܘܐ ܦܘܠܘܣ ܕܡܟ ܠܗ ܗܘ ܡܣܟܢܐ. ܫܢܬܐ ܩܡ ܠܒܠܐ ܗܘ ܝܬܝܒܐ ܗܘܐ ܠܡܪܙ ܠܦܢܓܪܐ. ܒܫܢܬܐ ܝܩܘܪܬܐ ܒܥܕܢܐ ܕܦܘܠܘܣ ܗܡܙܘܡܐ ܝܗܘܐ، ܟܕ ܡܘܪܝܚܐ ܠܗ ܦܘܠܘܣ ܗܡܙܡܢ ܩܐ ܪܒܐ ܥܕܢܐ، ܗܘ ܥܠܝܡܐ ܟܕ ܝܘܩܪܢܐ ܒܫܢܬܐ ܢܦܠ ܠܗ ܠܐܪܥܐ ܡܢ ܛܒܩܐ ܬܠܬܐ. ܢܦܠ ܠܗ ܡܢ ܬܡܐ، ܡܢ ܛܒܩܐ ܬܠܬܐ ܢܦܠ ܠܗ ܡܣܟܢܐ. ܘܫܩܠ ܠܗܘܢ ܐܠܗ ܡܝܬܐ. ܫܩܠ ܠܗ ܡܝܬ ܠܗ. ܨܠܐ ܠܗ ܦܘܠܘܣ ܘܢܦܠ ܠܗ ܥܠܗ ܘܩܡ ܚܦܩ ܠܗ ܘܐܡܝܪܗ ܐܠܗ، ܠܐ ܙܕܥܝܬܘܢ، ܚܝܐ ܝܠܗ. ܐܢܝ ܝܕܥ ܠܗܘܢ ܡܝܬܐ، ܫܩܝܠ ܠܗܘܢ ܐܢܝ ܘܡܘܬܒܐ ܚܕ ܓܒܐ، ܐܘ ܐܬܐ ܠܗ ܐܡܝܪܗ ܠܐ، ܚܝܐ ܝܠܗ، ܐܡܝܪܗ ܩܐ، ܚܝܐ ܝܠܗ. ܣܩ ܠܗ ܡܢܕܪܫ، ܐܡܝܪܗ ܠܐ ܙܕܥ، ܚܝܐ ܝܠܗ، ܠܐ ܝܠܗ ܡܝܬܐ، ܘܩܡ ܫܒܩ ܠܗܘܢ ܣܩ ܠܗ ܡܢܕܪܫ ܗܘ. ܘܩܨܐ ܠܗ ܠܚܡܐ ܘܐܟܠ ܠܗ. ܘܡܢ ܒܬܪ ܕܗܘܡܙܡ ܠܗ ܗܠ ܙܪܩܐ ܕܫܡܫܐ ܙܠ ܠܗ. ܐܢܫ̈ܐ ܠܘܒܠ ܠܗܘܢ ܠܗܘ ܥܠܝܡܐ ܚܝܐ ܠܒܝܬܐ. ܕܘܙܘܬܐ ܚܪܬܐ ܨܠܐ ܠܗܘܢ ܚܙܐ ܠܗܘܢ ܕܘ ܚܝܐ. ܡܠܒܠ ܠܒܝܬܐ ܚܝܐ. ܘܪܒܐ ܚܕܝ ܠܗܘܢ. ܦܘܠܘܣ ܒܣ ܟܠܗ ܗܠ ܩܕܡܬܐ ܗܘܐ ܠܗ ܝܬܝܒܐ ܘܩܕܡܬܐ ܩܡ ܠܗ ܙܠ ܠܗ ܟܣܠܗ. ܐܝܟܐ ܙܠ ܠܗ ܚܙܚ؟ ܡܢ ܛܪܐܘܣ ܙܠ ܠܗ ܠܡܝܠܝܛܘܣ، ܠܕܝܐ ܠܐܟܐ. ܡܝܠܝܛܘܣ. ܒܓܡܝ، ܗܠܒܬ ܬܢܝ ܟܐ ܥܒܪ ܡܢ ܚܬܡ. ܐܘܟܝ. ܡܢ ܛܪܐܘܣ ܠܡܝܠܝܛܘܣ. إذن ܦܘܠܘܣ ܓܘ ܡܝܠܝܛܘܣ. ܐܚܢܢ ܙܠ ܠܢ ܩܕܡܝܬܐ ܒܓܡܝ ܘܛܪܐ ܠܢ ܠܐܣܘܣ. ܠܐܣܘܣ. ܐܚܢܢ، ܠܘܩܐ ܐܡܪܐ، ܥܡ ܕܦܘܠܘܣ ܗܠܒܬ. ܡܢ ܛܪܐܘܣ ܐܬܐ ܠܗ ܠܐܣܘܣ، ܐܣܘܣ ܕܘܠܗ ܐܝܐ ܡܕܝܢܬܐ، ܐܣܘܣ. ܚܘܬܐ، ܐܣܘܣ. ܚܪܬܐ ܫܩܠܚ ܗܘܐ ܦܘܠܘܣ ܥܡܢ ܡܢ ܬܡܐ. ܦܘܠܘܣ ܚܫܐ ܒܐܩܠܗ ܘܝܥܢܝ ܒܒܪܙܐ ܘܐܢܝ ܐܬܐ ܠܗܘܢ ܒܓܡܝ ܗܠ ܐܣܘܣ، ܩܡ ܚܙܝ ܠܗ ܬܡܐ، ܫܩܠܚ ܗܘܐ ܦܘܠܘܣ ܥܡܢ ܡܢ ܬܡܐ. ܣܒܒ ܗܕܟܐ ܡܘܪܝܙܐ ܗܘܐ ܕܗܘ ܒܬ ܐܙܠ ܗܘܐ ܠܬܡܐ ܒܒܪܙܐ. ܐܘܟܝ. ܐܝܡܢ ܬܦܩ ܠܗ ܒܝܢ ܓܘ ܐܣܘܣ، ܫܩܠ ܠܢ ܐܠܗ ܘܐܬܐ ܠܢ ܠܡܝܛܘܠܝܢܐ. ܠܡܝܛܘܠܝܢܐ، ܡܝܛܘܠܝܢܐ، ܐܘܦ ܐܗܐ ܕܘܠܗ ܡܝܠܝܬܝܢܐ ܠܐܟܐ، ܐܘܦ ܚܕ ܓܙܪܬܐ ܙܥܘܪܬܐ ܝܠܗ ܕܘܠܗ ܠܐܟܐ. ܡܝܬܝܠܝܢܐ، ܐܚܢܢ ܡܝܛܘܠܝܢܐ ܐܡܪܚ. ܒܝܘܡܐ ܐܚܪܢܐ ܛܪܐ ܠܢ ܡܢ ܬܡܐ ܘܐܬܐ ܠܢ ܠܒܠܩܘܠ ܕܓܙܪܬܐ ܕܟܝܘܣ، ܝܢ ܟܘܣ، ܕܘܠܗ ܐܝܐ ܟܘܣ. ܝܕܥܝܬܘܢ ܐܝܐ ܓܙܪܬܐ ܙܥܘܪܬܐ ܠܐܟܐ؟ ܟܘܣ. ܒܓܡܝ ܗܠܒܬ ܬܢܝ. ܘܒܝܘܡܐ ܐܚܪܢܐ ܐܬܐ ܠܢ ܠܣܡܘܣ، ܡܢ ܬܡܐ ܟܠ ܓܙܪܝܬܐ ܙܥܘܪܬܐ ܕܘܠܗ ܐܝܐ ܣܡܘܣ ܝܠܗ. ܐܝܐ منطقة ܡܠܝܬܐ ܝܠܗ ܓܙܪܝܬܐ. ܓܙܪܝܬܐ ܐܕܝܘܡ ܙܐ ܦܝܫܐ ܝܢܐ، ܣܗܡܐ ܓܘܪܐ ܕܝܗ ܬܒܥ ܝܢܐ ܠܝܘܢܢ، ܚܕܟܡܐ ܬܪܝ ܬܠܬܐ ܕܝܢܐ ܩܘܪܒܐ ܕܪܒܐ ܬܘܪܟܝܐ، ܡܣܒܒ ܐܕܝܐ ܠܐܟܐ ܐܝܐ ܬܘܪܟܝܐ ܝܠܗ ܘܐܝܐ ܝܘܢܢ ܝܠܗ، ܦܐ ܐܗܐ خليج ܕܝܠܗ ܠܐܟܐ ܒܝܢܬܝܗܝ، ܡܠܝܐ ܝܠܗ ܓܙܪ̈ܝܬܐ، ܣܗܡܐ ܓܘܪܐ ܡܢ ܕܐܢܝ ܓܙܪ̈ܝܬܐ ܫܡܢ̈ܐ ܙܐ ܩܡܬܐ ܕܟܠ ܝܘܢܝ̈ܐ ܝܗܘܘ، ܠܐܟܐ ܙܐ ܝܘܢܝ̈ܐ ܝܗܘܘ، ܐܕܝܐ ܠܐܟܐ ܬܘܪܟܝܐ ܝܢܐ ܝܘܢܝ̈ܐ، ܟܠ ܛܪܝܕܐ ܝܢܐ ܕܝܢܐ ܫܩܝܠܐ ܬܘܪܟܝܐ، ܟܠܗ ܝܗܒܝ ܫܡܐ ܬܘܪܟܝܐ ܘܕܠܐ ܝܗܘܐ ܫܡܗ ܬܘܪܟܝܐ، ܐܝܢܐ ܕܐܟ ܒܚܙܝܐ ܫܡܢ̈ܐ ܦܪ̈ܝܫܐ ܐܝܬ ܗܘܐ ܠܗ، ܒܝܬܢܝܐ ܝܗܘܐ ܘܟܦܕܘܩܝܐ ܝܗܘܐ ܘܓܠܛܝܐ ܝܗܘܐ ܘܐܣܝܐ ܝܗܘܐ، ܘܐܟܐܝܐ ܝܗܘܐ ܘܦܪ̈ܝܫܐ ܦܪ̈ܝܫܐ ܫܡܢ̈ܐ ܐܝܬ ܗܘܐ ܠܗ. ܐܘܟܝ. ܐܬܐ ܠܗܘܢ ܠܐܟܐ ܠܟܘܣ، ܚܪܬܐ ܡܢ ܬܡܐ ܠܣܡܘܣ، ܘܡܢ ܣܡܘܣ ܠܟܝܘܣ ܘܣܡܘܣ، ܚܪܬܐ ܟܘܣ، ܟܝܘܣ ܘܣܡܘܣ، ܘܒܝܘܡܐ ܕܒܬܪ ܡܢܗ ܠܡܝܠܝܛܘܣ، ܡܝܠܝܛܘܣ ܠܐܟܐ، ܕܘܠܗ ܗܘ ܙܪܩܐ ܐܬܝܐ ܒܪܝܫܗ. ܡܝܠܝܛܘܣ. ܦܘܠܘܣ ܩܛܝܥܐ ܝܗܘܐ ܒܠܒܗ ܕܛܪܝ ܗܘܐ ܡܢ ܟܣ ܐܦܣܘܣ، ܕܠܐ ܐܪܩܠ ܗܘܐ ܓܘ ܐܣܝܐ. ܣܒܒ ܡܠܝܘܙܐ ܝܗܘܐ ܕܐܢ ܡܨܝ ܗܘܐ ܩܐ ܥܐܕܐ ܕܦܢܛܩܘܣܛܐ ܗܘܝ ܗܘܐ ܓܘ ܐܘܪܫܠܡ. ܬܘ ܩܕ ܐܙܠ ܗܘܐ ܠܐܘܪܫܠܡ ܡܛܝ ܗܘܐ ܩܡ ܥܐܕܐ ܕܦܢܛܩܘܣܛܐ. ܣܒܒ ܐܚܢܢ ܐܝܡܢ ܝܗܘܐ ܓܘ ܐܡܪܢ ܒܬܪ 21 ܒܢܝܣܢ ܝܗܘܐ ܦܠܝܛ ܠܗ ܡܢ ܬܡܐ، ܘܩܕ ܐܙܠ ܗܘܐ 4 ܒܢܝܣܢ، ܥܐܕܐ ܕܩܝܡܬܐ ܙܐ، ܓܘ 4 ܒܢܝܣܢ، ܚܪܬܐ ܒܬܪ 5 ܝܘܡܢ̈ܐ ܝܗܘܐ ܥܐܕܐ ܕܦܢܛܩܘܣܛܐ. ܘܝܗܘܐ ܡܛܝ ܗܘܐ ܐܘܪܫܠܡ، ܦܢܛܩܘܣܛܐ ܗܘܐ ܓܘ ܐܘܪܫܠܡ. ܐܘܟܝ. ܐܬܐ ܠܗ ܠܡܝܠܝܛܘܣ، ܠܐ ܚܫ ܠܗ ܐܦܣܘܣ. ܓܘ ܡܝܠܝܛܘܣ ܚܙܚ ܡܘ ܥܒܕ ܠܗ. ܦܘܠܘܣ ܐܕܝܐ ܒܚܙܚ ܡܕܥܪܚ ܠܕܐܗܐ ܗܢܐ، ܦܘܠܘܣ ܓܘ ܡܝܠܝܛܘܣ. ܗܡܙܡܬܐ ܕܦܘܠܘܣ ܩܐ ܚܘܪܕܩܢܐ ܕܐܦܣܘܣ ܓܘ ܡܝܠܝܛܘܣ. ܠܐ ܚܫ ܠܗ ܦܘܠܘܣ ܠܐܦܣܘܣ، ܐܝܢܐ ܓܘ ܡܝܠܝܛܘܣ ܕܝܠܗ ܩܘܪܒܐ، ܐܝܟ ܕܚܙܐ ܠܢ ܕܘܠܗ ܠܐܟܐ، ܐܦܣܘܣ ܕܘܠܗ ܥܠܠ ܡܢܗ، ܢܘܩܛܐ ܟܘܡܬܐ، ܘܐܝܐ ܢܘܩܛܐ ܟܘܡܬܐ ܚܘܬܗ ܝܠܗ ܕܡܝܠܝܛܘܣ. ܡܢ ܡܝܠܝܛܘܣ ܫܘܕܪܗ ܠܐܦܣܘܣ ܘܩܪܐ ܠܗ ܠܚܘܪܕܩܢܐ ܕܥܕܬܐ. ܓܘ ܡܝܠܝܛܘܣ ܟܠܐ ܠܗ ܦܘܠܘܣ، ܫܘܕܪܗ ܐܢܫܐ ܐܡܝܪܗ ܣܝܡܘܢ ܡܘܪܘܢ ܩܐ ܚܘܪܕܩܢܐ. ܚܘܪܕܩܢܐ ܐܢ ܐܢܫ̈ܐ ܓܘܪ̈ܐ، ܐܕܝܐ ܐܡܪܚ ܠܗ ܟܗܢ̈ܐ، ܐܦܣܩܘܦ̈ܐ، ܟܠ ܡܢ ܕܝܗܘܐ ܓܘ ܡܝܠܝܛܘܣ. ܟܪܣܛܝܢ̈ܐ، ܠܐ ܟܠ ܬܠܡܝ̈ܕܐ ܟܪܣܛܝܢ̈ܐ ܝܢܐ، ܐܝܢܐ ܐܢ ܕܝܗܘܐ مسؤولين ܕܝܗ. ܚܘܪܕܩܢܐ ܕܝܗ، ܐܢܫ̈ܐ ܓܘܪ̈ܐ. ܚܘܪܕܩܢܐ ܐܡܝܪܗ ܣܝܡܘܢ ܚܘܫ ܐܬܝ ܠܐܟܐ. ܐܝܬ ܠܝ ܫܘܠܐ ܗܡܙܡܢ ܡܢܗ، ܠܐ ܚܫ ܠܗ ܓܢܗ ܠܐܦܣܘܣ. ܐܝܡܢ ܐܬܐ ܠܗܘܢ ܟܣܠܗ ܐܡܝܪܗ ܐܠܗ، ܫܘܪܐ ܠܗ ܗܡܙܘܡܐ، ܐܝܐ ܗܡܙܡܬܗ ܪܒܐ ܣܘܕܢܬܐ ܝܠܗ ܩܐ ܕܐܢܝ. ܐܚܬܘܢ ܟܐ ܝܕܥܝܬܘܢ ܕܗܐ ܡܢ ܝܘܡܐ ܩܕܡܝܐ ܕܥܒܝܪܝ ܠܐܣܝܐ، ܕܐܟܝ ܗܘܐ ܠܝ ܠܟܣܠܘܟܘܢ ܟܠ ܥܕܢܐ، ܒܦܠܚܐ ܠܡܪܝܐ ܒܟܠ ܡܟܝܟܘܬܐ ܘܒܕܡܥ̈ܐ، ܘܒܓܘܪܒܐ ܕܬܦܩ ܠܗܘܢ ܒܝܝ ܡܢ ܦܠܡܐ ܕܝܗܘܕܝ̈ܐ. ܪܒܐ ܣܩܝܕܐ ܡܢ ܝܗܘܕܝ̈ܐ ܦܘܠܘܣ. ܪܒܐ ܐܡܪܝ. ܘܠܐ ܚܣܚ ܠܝ ܡܢܕܝ ܕܗܘܐ ܦܝܕܐ ܐܠܘܟܘܢ. ܡܘܟܪܙ ܠܝ ܐܠܘܟܘܢ ܘܡܘܠܦ ܠܝ ܐܠܘܟܘܢ ܓܠܝܐܝܬ ܒܐܫܟܪܐ ܘܡܢ ܒܝܬܐ ܠܒܝܬܐ. ܘܝܗܒܢ ܗܘܐ ܣܗܕܘܬܐ ܠܝܗܘܕܝ̈ܐ ܘܠܝܘܢܝ̈ܐ ܕܕܥܪܝ ܠܟܣ ܐܠܗܐ ܒܬܝܒܘܬܐ ܘܗܡܢܝ ܒܡܪܢ ܝܫܘܥ ܡܫܝܚܐ. ܘܐܕܝܐ ܟܕ ܦܝܫܐ ܝܘܢ ܐܣܝܪܐ ܒܪܘܚܐ، ܒܐܙܠܐ ܝܘܢ ܠܐܘܪܫܠܡ. ܐܕܝܐ ܡܒܝܘܢܐ ܠܨܪܘܚܐ ܐܚܪܢܐ ܠܐ ܝܠܗ ܝܗܒܐ ܕܣܬܘܪ ܩܕ ܐܙܠ ܡܢܕܪܫ. ܐܝܢܐ ܓܪܓ ܐܙܠ ܠܐܘܪܫܠܡ. ܐܝܢܐ ܐܕܝܐ ܟܕ ܝܘܢ ܐܣܝܪܐ ܒܪܘܚܐ، ܒܐܙܠܐ ܝܘܢ ܠܐܘܪܫܠܡ. ܠܐ ܝܘܢ ܒܝܕܥܝܐ ܡܘܕܝ ܒܬ ܩܘܡ ܐܠܝ ܬܡܐ. ܠܐ ܝܘܢ ܒܝܕܥܝܐ. ܦܘܠܘܣ ܡܒܝܘܢܐ ܫܟܘܟܐ ܝܗܘܐ، ܒܣܦܪܗ ܠܚܕ ܡܢܕܝ ܪܒܐ ܚܪܒܐ ܓܘ ܐܘܪܫܠܡ، ܓܘܪܐ. ܠܐ ܝܘܢ ܒܝܕܥܝܐ ܡܘܕܝ ܒܬ ܩܘܡ ܐܠܝ. ܒܐܙܠܐ ܝܘܢ ܠܐܘܪܫܠܡ ܣܒܒ ܪܘܚܐ ܗܕܟܐ ܒܥܝܐ ܡܢܝ ܩܕ ܐܙܠܢ ܠܐܘܪܫܠܡ. ܪܘܚܐ ܕܩܘܕܫܐ ܐܚܟܝ ܟܐ ܡܕܥ ܠܝ ܕܒܟܠ ܡܕܝܢܬܐ ܒܝܬ ܐܣܝܪ̈ܐ ܘܐܘܠܨܢ̈ܐ ܒܬ ܬܦܩܝ ܒܝܝ. ܪܘܚܐ ܟܐ ܡܕܥ ܠܝ ܡܘܕ ܥܝܩܘܝܬ̈ܐ ܘܡܘܕ سجون ܘܡܐ سجن ܒܬ ܬܦܩܝ ܒܝܝ. ܐܝܢܐ ܐܢܐ ܠܐ ܝܘܢ ܒܚܫܒܐ ܓܢܝ ܛܝܡܢܬܐ ܠܟܣܠܝ. ܐܝܢܐ ܩܕ ܬܡܡܢ ܪܗܛܝ ܘܦܘܠܚܢܐ ܕܝܗܒܠ ܐܠܝ ܡܪܢ ܝܫܘܥ، ܡܟܪܘܙܐ ܝܘܢ ܐܘܢܓܠܝܘܢ ܕܫܦܩܬ ܕܐܠܗܐ. ܡܟܪܘܙܐ ܝܘܢ ܐܘܢܓܠܝܘܢ ܕܛܝܒܘܬܐ ܕܐܠܗܐ. ܐܢܐ ܓܢܝ ܠܐ ܒܚܫܒܐ، ܒܝܕܥܝܐ ܝܘܢ ܐܦܢ ܡܕܘܥܐ ܩܕ ܒܬ ܬܦܩܝ ܒܝܝ ܓܘܢܓܪ ܘܠܐ ܚܘܬܡܐ، ܘܐܢܐ ܓܢܝ ܠܐ ܝܘܢ ܒܚܫܒܐ ܛܝܡܢܬܐ ܒܘܫ ܡܢ ܕܐܗܐ ܫܘܠܝ ܕܝܠܗ ܩܕ ܡܟܪܙܢ ܗܡܙܡܢ ܕܝܫܘܥ ܡܫܝܚܐ ܩܐ ܟܠ ܐܢܫܐ. ܝܥܢܝ ܐܢܐ ܗܙܪ ܝܘܢ ܩܕ ܐܘܦ ܙܐ ܡܝܬܢ ܙܐ ܩܐ ܒܘܬ ܚܛܪ ܕܐܝܐ ܘܠܐ ܕܪܢ ܡܢ ܕܐܝܐ ܣܒܒ ܐܗܐ ܫܘܠܝ ܝܠܗ ܒܬ ܡܟܡܠܢ. ܘܐܕܝܐ ܒܝܕܥܝܐ ܝܘܢ ܐܚܬܘܢ ܕܚܕܪܝ ܓܘܘܟܘܢ ܘܡܘܟܪܙ ܠܝ ܡܠܟܘܬܐ، ܠܐ ܚܙܝܬܘܢ ܠܝ ܓܗܐ ܐܚܪܬܐ. ܐܝ ܩܡ ܡܦܫܡ ܠܗܘܢ ܪܒܐ، ܐܡܝܪܗ ܒܝܕܥܝܐ ܝܘܢ ܐܚܪܢܐ ܠܐ ܚܙܝܬܘܢ ܠܝ. ܐܝ ܓܗܐ ܐܚܪܝܬܐ. ܒܘܬ ܐܗܐ ܒܐܡܪܐ ܝܘܢ ܐܠܘܟܘܢ ܐܕܝܘܡ، ܕܟܝܐ ܝܘܢ ܡܢ ܕܡܐ ܕܟܠ ܐܢܫܐ. ܡܥܢܐ ܩܬܘܟܘܢ ܐܢܐ ܬܪܐ ܐܙܕ ܝܘܢ ܡܢ ܕܡܐ ܕܗܝܟ ܚܕ. ܐܢܐ ܩܐ ܗܝܟ ܚܕ ܠܐ ܝܘܢ ܥܒܝܕܐ ܙܪܪ. ܐܢܐ ܠܐ ܝܗܘܐ ܢܝܫܝ ܩܕ ܐܙܠܢ ܫܓܘܫܝܐ ܕܪܢ ܓܘ ܐܦܣܘܣ، ܣܒܒ ܕܚܝܪ ܡܨ ܫܓܘܫܝܐ ܗܘܐ ܠܗ. ܠܐ ܝܗܘܐ ܢܝܫܝ، ܐܢܐ ܢܝܫܝ ܝܠܗ ܡܟܪܙܢ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ. ܐܢܐ ܐܙܕ ܝܘܢ ܡܢ ܕܐܢܝ ܬܗܡ̈ܐ ܕܕܪܝܐ ܠܗ ܒܪܝܫܝ. ܣܒܒ ܠܐ ܫܠܝ ܠܝ ܡܢ ܡܕܘܥܘܟܘܢ ܟܠ ܨܒܝܢܐ ܕܐܠܗܐ. ܐܢܐ ܪܙܝܐ ܕܐܠܗܐ ܡܘܕܥܝ ܩܬܘܟܘܢ. ܢܛܘܪܘܢ ܠܓܢܘܟܘܢ ܘܠܟܠܗ ܡܪܥܝܬܐ، ܐܝ ܕܩܡ ܥܒܕ ܠܘܟܘܢ ܪܘܚܐ ܕܩܘܕܫܐ ܐܦܣܩܘܦܐ ܥܠܗ، ܕܡܪܥܝܬܘܢ ܠܥܕܬܐ ܕܡܫܝܚܐ ܐܝ ܕܙܒܝܢܐ ܠܗ ܒܕܡܗ. ܐܢܝ ܚܒܪ̈ܢܐ ܕܐܦܣܩܘܦܐ ܘܟܗܢܐ ܘܚܘܪܕܩܢܐ ܘܠܐ ܚܬܡ، ܐܢܝ ܟܠ ܚܪܬܐ ܝܢܐ ܐܬܝܐ. ܗܠܒܬ ܠܐܟܐ ܠܝܬ تفاوت ܒܝܠ ܚܘܪܕܩܢܐ، ܐܦܣܩܘܦܐ، ܟܗܢܐ، ܠܐ ܡܕܥ ܡܘܕܝ، ܫܡܫܐ، ܠܐ ܚܬܡ. ܐܢܝ ܚܪܬܐ ܥܕܬܐ ܐܝܡܢ ܕܡܘܪܝܙ ܠܗ، ܐܢܝ ܡܢܕܝܢ̈ܐ ܐܬܐ ܠܗܘܢ ܫܩܠ ܠܗܘܢ ܐܗܐ ܡܥܢܝܐ ܕܐܕܝܘܡ ܕܐܝܬܠܗܘܢ، ܘܐܗܐ ܕܡܢܚܘܢ، ܝܢ ܐܗܐ ܐܘܦܩܐ ܕܐܝܬܠܗܘܢ ܐܕܝܘܡ ܝܘܡܐ ܐܢܝ ܗܡܙܡܢ̈ܐ. ܐܢܐ ܒܝܕܥܝܐ ܝܘܢ ܡܢ ܒܬܪ ܕܐܙܠܢ ܒܬ ܥܒܪܝ ܓܘܘܟܘܢ ܕܝܒ̈ܐ ܚܛܘܦ̈ܐ، ܘܠܐ ܥܒܕܝ ܪ̈ܚܡܐ ܥܠ ܡܪܥܝܬܐ. ܐܘܦ ܡܢ ܓܘܘܟܘܢ ܒܬ ܩܝܡܝ ܐܢܫ̈ܐ ܘܗܡܙܡܝ ܡܢܕܝܢ̈ܐ ܦܫܝܠܐ، ܘܓܪܫܝ ܬܠܡܝ̈ܕܐ ܒܬܪܝܗܝ. ܕܡܕܘܥܐ ܝܠܗ ܩܕ ܒܝܕܥܝܐ ܝܠܗ ܦܘܠܘܣ ܩܕ ܐܘܦ ܓܘ ܕܐܗܐ ܐܢܫ̈ܐ ܕܡܫܝܚܝܘܬܐ ܒܬ ܩܝܡܝ ܚܕܟܡܐ ܘܒܬ ܦܠܝ، ܒܬ ܫܠܦܝ ܘܒܬ ܓܪܫܝ ܒܬܪܝܗܝ ܐܢܫ̈ܐ. ܒܘܬ ܐܗܐ ܗܘܝܡܘܢ ܪ̈ܥܝܫܐ، ܕܟܘܪܘܢ ܩܕ ܬܠܬ ܫܢ̈ܐ ܠܐ ܫܠܝ ܠܝ ܒܠܝܠܐ ܘܒܝܘܡܐ ܒܕܡܥ̈ܐ ܕܡܗܕܢ ܗܘܐ ܠܟܠ ܚܕ ܡܢܘܟܘܢ. ܘܐܕܝܐ ܣܦܘܝܘܟܘܢ ܝܘܢ ܒܐܠܗܐ ܘܒܗܡܙܡܢ ܕܛܝܒܘܬܗ ܘܫܦܩܬܗ، ܐܝ ܕܟܐ ܡܨܝܐ ܒܢܝܐ ܠܘܟܘܢ ܝܗܒܐ ܠܘܟܘܢ ܝܪܬܘܬܐ ܥܡ ܟܠ ܩܕܝܫ̈ܐ. ܠܐ ܝܘܢ ܫܘܒܬܐ ܠܣܐܡܐ ܝܢ ܠܕܗܒܐ ܝܢ ܠܓܘܠܐ ܕܐܘܦ ܚܕ ܐܢܫܐ. ܐܚܬܘܢ ܟܐ ܝܕܥܝܬܘܢ ܕܐܢܝ ܐܝܕܬ̈ܝ، ܡܚܙܘܝܐ ܩܬܗ، ܐܢܝ ܐܝܕܬ̈ܝ ܡܠܝ ܠܗܘܢ ܣܢܝܩܘܬܝ ܘܠܣܢܝܩܘܬܐ ܕܐܢܝ ܕܝܗܘܘ ܥܡܝ. ܐܢܐ ܦܠܚ ܠܝ ܙܐ ܐܝܡܢ ܕܝܢ ܗܘܐ ܣܢܝܩܐ، ܦܠܚ ܠܝ ܒܐܝܕܬ̈ܝ ܩܕ ܓܢܝ ܡܬܪܣܢ ܗܘܐ ܠܗ. ܘܠܐ ܝܘܢ ܥܝܢܝ ܠܐ ܝܠܗ ܗܘܝܬܐ ܒܬܪ ܠܐ ܓܘܠܐ ܠܐ ܕܗܒܐ ܠܐ ܣܐܡܐ ܕܗܝܟ ܚܕ ܡܢܘܟܘܢ. ܩܡ ܡܕܥܢܘܟܘܢ ܟܠ ܡܢܕܝ ܕܥܒܝܕ ܠܝ، ܕܐܟܝ ܒܦܘܠܚܢܐ ܩܫܝܐ ܘܠܐ ܝܠܗ ܕܗܝܪܚ ܠܐܢܝ ܕܝܢܐ ܙܒܘܢ̈ܐ. ܩܡ ܡܕܥܢܘܟܘܢ ܕܐܟܝ ܒܦܘܠܚܢܐ ܩܫܝܐ ܠܙܡ ܗܝܪܚ ܠܐܢܝ ܕܝܢܐ ܙܒܘܢ̈ܐ. ܬܟܪܚ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܕܐܡܝܪܗ: ܒܘܪܟܐ ܝܠܗ ܗܘ ܕܝܗܒܠ ܒܘܫ ܙܘܕܐ ܡܢ ܕܗܘ ܕܫܩܠ. ܝܗܒܠ ܒܘܫ ܙܘܕܐ ܡܢ ܕܗܘ ܕܫܩܠ، ܗܘ ܒܘܪܟܐ ܝܠܗ. ܐܚܢܢ ܠܐ ܝܘܚ، ܣܒܒ ممكن ܚܕܟܡܐ ܬܗܡܝ ܗܘܘ ܠܗ ܩܕ ܐܝܐ ܒܥܝܐ ܒܬ ܙܘܙ̈ܐ ܝܠܗ ܡܚܕܘܕܝ ܗܘܘ ܚܪܫܐ ܒܫܡܐ ܕܐܠܗܐ ܘܒܫܡܐ ܕܝܫܘܥ ܩܕ ܓܡܥܝ ܗܘܘ ܙܘܙ̈ܐ ܩܐ ܓܢܝܗܝ. Okay. مع الأسف ܐܝܬܢ ܚܕܟܡܐ ܠܩܫܐ ܕܐܬܚ ܗܢܐ. ܓܘ ܝܘܪܘܦ ܐܝܬ ܗܘܐ، ܐܝܬ ܚܕ نكتة ܝܐܡܪܝ ܒܘܬ ܩܫܐ، ܣܒܒ ܪܒܐ ܗܘܝܢ ܐܝܬ ܚܕ ܩܫܐ ܓܘ ܕܐܢܝ ܥܕܬ̈ܐ ܛܟܣܢܝ̈ܐ ܡܨܐ ܚܘܬܡܐ ܕܝܠܗ ܗܘܝܬܐ ܟܗܢܘܬܐ ܙܐ ܗܘܝܬܐ ܝܠܗ ܚܕ وظيفة مع الأسف ܝܥܢܝ. ܠܝܬ ܗܝ ܗܢܐ، ܗܝ ܪܘܚܐ، ܗܝ كاريزما، ܗܝ ܗܢܐ، ܗܝ ܕܒܚܬܐ ܕܓܢܐ. ܗܘܝܬܐ ܝܠܗ كوظيفة مع الأسف. ܐܝܬ ܗܘܐ طبعا ܩܫܐ ܘܐܝܓܗ راتب ܠܝܬ ܗܘܐ ܡܢܕܝ، ܫܩܠܝ ܗܘܘ ܙܘܙ̈ܐ ܡܢ ܐܢܫ̈ܐ. ܐܝܓܗ ܦܠܝܦܝ ܗܘܐ ܒܣ ܫܩܠܝ. ܐܡܪܐ ܚܕ ܓܗܐ ܚܕ ܩܫܐ ܒܪܚܫܐ ܝܗܘܐ ܓܘ ܚܕ ܡܬܘ̈ܬܐ ܠܐܟܐ ܝܘܪܘܦ، ܒܪܚܫܐ ܝܗܘܐ ܡܢ ܢܗܪܐ، ܐܝܬ ܗܘܐ ܚܕ ܢܗܪܐ ܓܘ ܕܐܢܝ ܡܬܘ̈ܬܐ، ܒܪܚܫܐ ܝܗܘܐ ܡܢ ܢܗܪܐ، ܚܙܐ ܠܗ ܚܕ ܐܢܫܐ ܢܦܝܠܐ ܓܘ ܡܝܐ ܘܝܠܗ ܒܚܢܩܐ، ܗܝ ܗܠ ܐܝܕܘܟ، ܗܠ ܐܝܕܘܟ ܩܫܐ، ܠܐ ܡܢܕܝ. ܚܪܬܐ ܝܕܥ ܠܗ ܩܫܐ، ܐܡܪܗ: ܪܒܝ ܩܫܐ، ܫܩܘܠ ܐܝܕܝ، ܫܩܘܠ ܐܝܕܝ. ܐܡܪܗ: ܡܐ، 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 ܡܐ ܝܠܗ؟ ܫܩܘܠ ܗܐ. ܐܝܢܐ ܗܠ ܐܝܡܢ ܐܡܪܗ ܗܠ ܐܝܕܘܟ ܠܐ ܩܡ ܝܗܒܠ ܠܗ. ܐܝܡܢ ܐܡܪܗ ܩܬܗ ܫܩܘܠ ܐܝܕܝ، ܝܕܥ ܠܗ ܐܡܪܗ ܐܢܐ ܩܫܐ ܠܐ ܝܗܒܝ، ܒܣ ܫܩܠܝ. ܗܐ، ܫܩܘܠ ܐܝܕܝ، ܐܡܪܗ ܩܫܐ ܓܠܕܐ ܐܝܕܗ ܛܒܝܩܐ ܠܗ ܩܡ ܦܠܛ ܠܗ ܡܢ ܓܘ ܡܝܐ. مع الأسف ܐܝܬܢ ܗܕܟܐ نكتة ܕܗܠ ܩܫܐ ܓܘ ܝܘܪܘܦ، طبعا ܕܝܢܐ ܗܘܝܐ ܡܫܝܚܝ̈ܐ، ܪܒܐ ܫܢ̈ܐ ܕܝܢܐ ܗܘܝܐ ܟܠ ܡܫܝܚܝ̈ܐ ܛܟܣܢܝ̈ܐ، ܝܥܢܝ ܡܫܝܚܝ̈ܐ، ܡܘ ܝܐܡܪܚ ܠܗ، ܫܘܬܐܣܝ̈ܐ، ܝܥܢܝ ܒܫܘܬܐܣܐ ܗܘܝܢܐ ܡܫܝܚܝ̈ܐ. ܠܝܬܢ ܫܘܬܐܣܐ ܝܠܗ، ܓܪܓ ܥܒܕܬ ܗܕܟܐ، ܓܪܓ ܥܒܕܬ ܗܕܟܐ، ܐܢܬ منتمي ܠܕܐܘܐ ܓܪܓ ܗܕܟܐ ܥܒܕܬ، منتمي ܠܕܐܝܐ ܥܕܬܐ، منتمي ܠܕܐܝܐ ܥܕܬܐ، ܕܝܘ، ܕܝܘ، ܕفلان، ܗܕܟܐ، ܝܥܢܝ. Okay. ܘܐܕܝܐ ܒܘܪܟܐ ܝܠܗ ܗܘ ܕܝܗܒܠ ܒܘܫ ܙܘܕܐ ܡܢ ܫܩܠ. ܡܢ ܒܬܪ ܕܗܘܡܙܡ ܠܗ ܐܢܝ ܗܡܙܡܢ̈ܐ، ܒܪܟ ܠܗ ܥܠ ܒܪ̈ܟܟܘܗܝ ܥܡ ܟܠܝܗܝ ܐܚܪ̈ܢܐ ܘܨܘܠܐ ܠܗ. ܒܟܐ ܠܗܘܢ ܟܠܝܗܝ، ܚܦܩ ܠܗܘܢ ܠܦܘܠܘܣ ܘܢܫܩ ܠܗܘܢ ܐܠܗ. ܐܝܢܐ ܒܘܫ ܙܘܕܐ ܦܫܡ ܠܗܘܢ ܒܝܕ ܗܡܙܡܢ ܕܐܡܝܪܗ: ܕܐܚܪܢܐ ܠܐ ܚܙܝܬܘܢ ܠܝ، ܠܐ ܚܙܝܬܘܢ ܠܗ ܦܬܝ. ܗܝܓܗ ܡܘܦܫܛ ܠܗܘܢ ܐܠܗ ܗܠ ܓܡܝ. ܩܡ ܡܦܫܛܝ ܠܗ ܠܓܡܝ ܩܕ ܐܙܠ ܠܣܘܪܝܐ، ܕܥܪ ܬܡܐ. ܘܐܗܐ ܒܬ ܚܙܚ ܠܗ ܓܘ ܩܦܠܐܘܢ 21، ܒܚܝܠܐ ܕܡܪܝܐ ܐܠܗܐ ܓܘ ܕܪܫܐ ܕܒܐܬܝܐ ܝܠܗ، ܓܘ ܡܐܡܪܐ ܕܒܐܬܝܐ ܝܠܗ، ܒܬ ܚܙܚ ܩܦܠܐܘܢ 21، 22، 23. ܐܢ ܡܪܝܐ ܒܣܡܐ ܠܗ، ܕܚܙܚ ܕܐܟܝ ܐܗܐ ܚܙܘܩܝܐ ܕܬܠܬܐ ܙܐ ܕܦܘܠܘܣ ܫܠܝܚܐ ܒܚܬܡܐ ܝܠܗ ܘܚܪܬܐ ܡܘܕܝ ܝܠܗ ܒܪܝܐ ܒܪܫ ܦܘܠܘܣ ܫܠܝܚܐ. ܗܘܝܬܘܢ ܪܒܐ ܒܣܝܡ̈ܐ.